རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་དང་ད་རིས་ཏེ་ཁྲུས་རྒྱལ་པོའི་ཉིནམ་ལུ་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུཝ་ད་གཅིག་ཁར་ལུ་ཏེ་དང་པ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སློབ་གྲྭ་ཚུ་ནང་ལས་ཕར་བཞེས་སྒོ་ཚུ་གཙང་ཏོག་ཏོ་དང་བཅུད་ཡོདཔ་སྦེ་བཟོ་ནི་གི་དོན་ལུ་འཕྲལ་ཁམས་ཅིག་ཁར་ཆུ་ཁ་ལུ་ཡོད་པའི་སློབ་གྲྭ་དང་ཏེ་མཐོ་རིམ་སློབ་གྲྭ་ཚུ་ནང་ལས་བཞེས་སྒོ་འབད་མི་ཐབ་ཚངཔ་ཚུ་གིས་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་ཏེ་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་འདི་གིས་ཁོང་ཐབ་ཚངཔ་ཚུ་ལུ་བཞེས་སྒོ་འབད་ཐངས་རྐྱངམ་ཅིག་གིས་མ་དོ་བར་བཟའ་འཐུང་ཉེན་སྲུང་དང་ཏེ་ཟས་བཅུད་ཀྱི་སྐོར་ལས་གོ་བརྡ་སྤེལ་ཡོདཔ་ཨིན་མས། སྦྱོང་བརྡར་དེ་ཡང་བཞེས་སྒོ་བཅུད་ཡོདཔ་སྦེ་བཟོ་ཐངས་དང་སློབ་གྲྭའི་བཟའ་འཐུང་གི་འཆར་གཞི་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་སོ་ནམ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་སློབ་གྲྭ་དང་སྤེལ་ཁང་ཚུ་ནང་བཟའ་འཐུང་ཉེན་སྲུང་དང་ཡུན་བརྟན་དེ་ལས་ཟས་བཅུད་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་སློབ་གྲྭ་དང་སྤེལ་ཁང་གི་ཐབ་ཚངཔ་ཚུ་ལུ་བཞེས་སྒོ་བཅུད་ཡོདཔ་སྦེ་བཟོ་ཐངས་ཀྱི་སྦྱོང་བརྡར་ཚུ་ཡང་བྱིན་ནུག། བཞེས་སྒོ་གི་རིགས་འདི་ཚུ་མཁོ་སྒྲུབ་འབད་བའི་སྐབས་སུ་ལུ་ཟས་བཅུད་ཀྱི་རིགས་འདི་ག་དེ་སྦེ་མཁོ་སྒྲུབ་འབད་ནི་ན། ཟས་བཅུད་ཀྱི་རིགས་འདི་ང་བཅས་སློབ་གྲྭ་ཚུ་དང་དེ་ལས་ག་ཏེ་ར་འབད་དེ་འབད་རུང་ཁྱིམ་ནང་འབད་དེ་འབད་རུང་ཟས་བཅུད་ཀྱི་རིགས་འདི་བཟའ་ནི་གི་དེ་ལས་ང་བཅས་ར་ལས་རིམ་ག་དེ་སྦེ་བརྩམ་དགོཔ་ཨིན་ན། ཏེ་གཟུགས་ཁར་ལུ་ག་ཅི་གི་ཟས་བཅུད་ག་ཅི་གིས་འདི་ཕན་ཐོགས་ག། ཟས་བཅུད་འདི་འདི་བསྟེན་ཅང་ང་བཅས་ར་གིས་ཅིག་བཟའ་ནི་ན་ཟས་བཅུད་ཧམ་པ་སྦེ་བཟའ་གཟུགས་ཁར་ཕན་པའི་གི་ཟས་བཅུད་བཟའ་ནི་ན་དེ་གི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། Bhutanese dish is delicious, but I would འབྲུག་པའི་བཞེས་སྒོ་ཚུ་ཞིམ་ཏོག་ཏོ་ཡོད་རུང་ཚོད་བསྲེ་མང་སུ་སྦེ་བླུག་ཚུགས་པ་ཅིན་ལེགས་ཤོམ་འོང་ནི་མས། དེ་བཟུམ་སྦེ་འབྲུགཔ་ཚུ་གིས་ཨོམ་བཟུམ་གྱི་ཟས་བཅུད་དང་བཞེས་སྒོ་མ་འདྲཝ་དེ་བཟུམ་སྦེ་ཚོད་བསྲེ་ཚུ་མངམ་སྦེ་བཟའ་དགོཔ་ཁག་ཆེ། Thali. So please take more variety of food. མ་བཟུམ་ཅིག་གི་དབང་དུ་བཏང་སྦེ་འབད་བ་ཅིན་ཏེ་ཧེ་མ་ང་བཅས་ཟས་བཅུད་ཅན་ཟེར་མི་འདི་ག་བཟུམ་ཅིག་སྦེ་བཟོ་དགོཔ་ཨིན་ན། ག་དེ་སྦེ་བཟོ་དགོཔ་ཨིན་ན། ཏེ་ལམ་ལུགས་ག་དེ་སྦེ་ཡོད་ན། ཟས་བཅུད་ཅན་ཟེར་མི་འདི་ག་བཟུམ་ཅིག་སྦེ་དགོཔ་ཨིན་ན། ག་ནི་ཡང་མ་ཤེས་པར་ནང་དུ་ནང་ལུ་མི་དེ་ཏེ་ཏེ་ཅིག་ཨིན་ཟེར་ལགས། ད་རུང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་ས་གནས་ཀྱི་ཚོད་བསྲེ་དང་ཤ་ཚུ་ལག་ལེན་འཐབ་སྟེ་བཞེས་སྒོ་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ནུག། ཏེ་སྦྱོང་བརྡར་དེ་ཡང་ཇ་པཱན་གྱི་སློབ་ཕྲུག་འབྲེལ་ཚོགས་པ་གིས་གསོ་བའི་ལྷན་ཁག་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དེ་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་པས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་ལམ་སྒོ་ཁ་ཐུག་འགྱོ་ས་གི་ཀི་ལོ་མི་ཊར་4་འབད་མི་གི་གཞུང་ལམ་འདི་ད་ཏེ་འཕྲལ་འཕྲལ་ར་སྣུམ་འཁོར་ཚུ་ཐུག་རྐྱེན་བྱུང་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་དབང་འཛིན་ཚུ་ལུ་ཏེ་ཉེན་སྲུང་གི་མཐུན་རྐྱེན་ཚུ་བཙུགས་དགོ་པའི་ཞུ་བ་འབདཝ་ཨིན་པས། ཏེ་མི་དང་ནོར་སེམས་ཅན་ཚུ་ཉེན་སྲུང་ཡོདཔ་བཟོ་ནི་གི་དོན་ལས་གཞུང་ལམ་འདི་ད་ཏེ་གློག་མེ་དང་སྣུམ་འཁོར་ཤུགས་ཚད་ཕབ་ནི་ཏེ་དེ་ལས་མི་ཚུ་ལམ་བཀལ་ཏེ་འགྱོ་ས་གི་མཐུན་རྐྱེན་ཚུ་ཏེ་མགྱོགས་སུ་ཅིག་སྦེ་བཙུགས་དགོཔ་འདུག་ཟེར་བཤད་ཅི། སྤ་རོ་ཁྲོམ་ཁ་ལས་འབྲུག་རྒྱལ་ལུ་འགྱོ་སའི་གཞུང་ལམ་འདི་ཡིག་ཚང་ནང་འགྱོ་མི་དང་སློབ་ཕྲུག་དེ་ལས་གླ་འཁོར་བཏང་མི་དང་ལྟ་བཤལཔ་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཧེ་མའི་ལོ་ལྔ་གི་རིང་ལམ་འདི་ཁར་སྣུམ་འཁོར་གྱིས་མི་ཐུག་བཀོ་མི་དང་ནོར་སེམས་ཅན་གུ་བརྡུང་མི་དེ་ལས་སྣུམ་འཁོར་འབོབ་རིལ་མི་དང་གཅིག་གིས་གཅིག་ལུ་བརྡུང་མི་ཚུ་བརྩིས་ཏེ་བསྡོམས་ཀྱིས་སྣུམ་འཁོར་ཐུག་རྐྱེན་62ཐོ་བཀོད་འབད་ནུག། ད་རེས་གཞུང་ལམ་གྱི་མཐའམ་བདའ་སྟེ་མི་འགྱོ་སའི་ལམ་མེད་པའི་གུ་ནོར་སེམས་ཅན་ཚུ་ཡང་ག་དགའཝ་སྦེ་འཁྱམས་སྡོད་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ལུ་དཀའ་ངལ་བྱུང་སྟེ་སྣུམ་འཁོར་བརྡུང་ནི་གི་ཉེན་ཁ་ཡོདཔ་ཨིན་མས། དེ་དང་གཅིག་ཁར་གློག་མེའི་མཐུན་རྐྱེན་ཚུ་མེདཔ་ལས་གནམ་སྲོ་བའི་སྒང་ལས་ལེགས་ཤོམ་སྦེ་མི་མཐོང་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་གནམ་ཕྱི་རུ་རྒྱུན་འགྲུལ་འཐབ་པའི་སྐབས་སྣུམ་འཁོར་གྱིས་མི་སྦོམ་སྦེ་བཏེག་མི་ཆོགཔ་ལས་སྟབས་མ་བདེཝ་འདུག་ཟེར་ཨིནམ་ད་གལ་སྲིད་མི་སྦོམ་སྦེ་བཏེག་པ་ཅིན་ཕར་ལས་འོང་མི་སྣུམ་འཁོར་བཏང་མི་དེ་གིས་ལམ་མི་མཐོང་ཟེར་བཤད་ཅི། དེ་འབདཝ་ལས་དེད་གཡོགཔ་དང་ས་གནས་དེ་ཁར་སྡོད་མི་ག་ར་གིས་དབང་འཛིན་ལུ་ཁག་ཆེ་བའི་མཐུན་རྐྱེན་ཚུ་འཕྲལ་མགྱོགས་ར་བཙུགས་དགོ་པའི་ཞུ་བ་འབདཝ་ཨིན་མས། ད་མང་ཆེ་ཤོས་ཅིག་ད་ཕྱི་རུ་གནམ་མེད་ས་མེད་གཟབ་གཟབ་འབད་དགོ་པའི་ཁར་ལུ་ཏེ་ང་བཅས་ཉིན་མ་ཡང་ལཱ་ཁག་འདུག་ལགས། ད་ཨ་ནི་འབདཝ་ད་ལུ་ད་ཉིན་མ་བཟུམ་ཅིག་འབད་བ་ཅིན་ཏེ་ད་བམ་པར་ཅིག་ཡོད་པ་ཅིན་དེ་གིས་ཨ་ཙི་ཅིག་ག་ར་གི་ཤུགས་ཚད་ལས་འབད་བ་ཅིན་མར་ཕབ་ཚུགས་ནི་མས། དེ་ལས་ཕྱི་རུ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་མེ་གི་ཏེ་སི་ཊི་རིཊ་ལའིཊ་ཟེར་ཞུཝ་མས་སྨོ། ད་ཨ་ནི་མི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་མས་ལགས། མར་ལས་མར་ག་རི་ཅིག་འོང་འབདཝ་ད་ལུ་ང་བཅས་ནཱ་ལས་འགྱོ་འབདཝ་ད་ལུ་དེ་ལས་ཏེ་ལམ་བདའ་སྟེ་ཏེ་ནོར་འདི་ཚུ་དང་རྟ་འདི་ཚུ་ཨ་ནེ་སྦེ་ལམ་བདའ་སྟེ་ཏེ་སྡོད་འོང་ནི་མས་ལགས། ཏེ་ང་བཅས་ཨ་ནེ་འབདཝ་ད་ལུ་མར་ལས་ག་རི་ཅིག་འོང་ཞིནམ་ལས་ཏེ་ང་བཅས་ནཱ་མཐོང་ར་མི་མཐོང་མས་ལགས། ཏེ་མ་མཐོང་ཞིནམ་ལས་ཏེ་ཉེན་ཁ་ཚ་དྲགས་གནམ་མེད་ས་མེད་འདུག་ཟེར་ཞུ་དོ་ལགས། དེ་འབད་རུང་ཏེ་འདི་དང་འདྲཝ་སྦེ་ཏེ་ད་ལམ་བདའ་སྟེ་སི་ཊིརིཊ་ལའིཊ་ཟེར་ད་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་རྟ་འདུག་ཟེར་ང་བཅས་མཐོང་ནི་མས་པ་ལགས། ཏེ་ཨ་ནི་མེད་ཞིནམ་ལས་ཏེ་གནམ་མེད་ས་མེད་ཏེ་ང་བཅས་མཐོང་ཡང་མི་མཐོང་མས་ལགས། ཏེ་ཉེན་ཁ་ཡང་འདུག་ལགས་ཨ་ནི། སྟབས་མ་བདེཝ་གཉིས་བྱུངམ་མས་ལགས་འདི་ནང་ལུ་ལགས། ཏེ་དང་པ་སེམས་ཅན་འདི་ཚེ་འདས་ཡར་སོང་སྟེ་འདི་ལུ་ལས་ཅིག་བྱུངམ་མས་སྨོ་ལགས། ཏེ་གཉིས་པར་དུ་དེ་ལས་ཁྱིམ་གྱི་ཏེ་ནོར་སེམས་ཅན་གྱི་སྦྱིན་བདག་འདི་གིས་ཏེ་དེ་ལས་ག་རི་འདི་བདའ་ཟེར་འབད་བའི་སྒང་ལས་ཏེ་ག་རི་འདི་ལུ་ཏེ་ཉེན་ཁ་ཅིག་བཀལ། ཏེ་ག་རི་ཌའི་ཝར་འདི་གིས་ཏེ་དེ་ལས་གནམ་མེད་ས་མེད་ཏེ་ནཱ་ལུ་ག་ཅི་སྨོ་ཟེར་བ་ཅིན་དང་པ་ནོར་སེམས་ཅན་ཏེ་བསད་དོ་ནི་ཟེར་འདི་གིས་ཏེ་ཉེན་ཁ་འདི་གིས་འབག་དགོ་པས་སྨོ་ཤིག་ལགས། ཏེ་འདི་ཏི་རུ་ཅིག་བཏབ་དགོ་པས། ཏེ་གཉིས་པར་དུ་ཁོ་རའི་ག་རི་འདི་མེདཔ་བཏངམ་མས། ཁོ་རའི་ག་རི་འདི་ཁོ་ར་གིས་བཟོ་དགོ་པས་ལགས། ཏེ་ཨ་ནི་འབདཝ་ད་དཀའ་ངལ་འདི་ཨ་ནི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། འགག་སྡེ་དང་འཁྲིལཝ་ད་ལམ་འདི་ཁར་དུས་རྒྱུན་གྱི་ཞིབ་དཔྱད་ཚུ་འབད་དོ་ཟེར་ཨིནམ་ད་ཧེ་མའི་ལོ་གཉིས་ཀྱི་རིང་ཐུགས་འགན་ཡང་མར་ཕབ་འགྱོ་ཡི་ཟེར་བཤད་ཅི། ཨིན་རུང་ས་གནས་འདི་ཁར་སྡོད་མི་ཚུ་གིས་སླབ་མི་ནང་ཐུགས་འགན་འབྱུང་ནིའི་ཉེན་ཁ་འདི་ཧེ་མ་བཟུམ་སྦེ་ར་ཡོད་ཟེར་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལམ་འདི་དང་མཐུན་རྐྱེན་ཚུ་རྐྱབ་ནིའི་དོན་ལུ་གཞུང་འབྲེལ་གྱི་གྲོས་བསྟུན་ག་ནི་ཡང་མ་འབད་ཟེར་ཨིན་མས། ཏེ་འགག་སྡེ་གིས་སླབ་མི་ནང་ཐུགས་འགན་འབྱུང་མི་གི་རྒྱུ་མཚན་མང་ཤོས་ཅིག་ཤུགས་ཚད་ལས་བརྒལ་བཏང་མི་དང་ཆང་འཐུང་སྟེ་བཏང་མི་དེ་ལས་ཆོག་ཐམ་མེད་པར་བཏང་མི་ཚུ་ཨིན་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། དར་དཀར་ན་ལ་རྒྱ་རྒེད་འོག་ལས་དབང་འདུས་ཕོ་བྲང་དང་ཏེ་རྩི་རང་གི་གཞུང་ལམ་ཁ་ལུ་ཐོན་སའི་འཕྲང་ལམ་ཅིག་བསལ་ནི་སྦེ་ཡོདཔ་ལས་དེ་གིས་ཏེ་ས་གནས་ཀྱི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། ཏེ་ད་རེས་རྒེད་འོག་ལས་གཞུང་ལམ་ཁ་ལུ་ལྷོད་ལྷོད་དུས་ཡུན་ཆུ་ཚོད་5་ལྷགཔ་ཅིག་འགོར་དོ་ཡོད་རུང་ཏེ་འཕྲང་ལམ་འདི་བསལ་ཚར་བའི་སྒང་ལས་མགྱོགས་སུ་ཅིག་སྦེ་ལྷོད་ཚུགས་ནི་མ་ཚད་ཏེ་ལམ་གྱི་གནས་སྟངས་ཡང་ལེགས་ཤོམ་འོང་ནི་མས་ཟེར་བཤད་ཅི། འཕྲང་ལམ་འདི་བསལ་ཚར་བའི་ཤུལ་ལུ་ལ་རྒྱ་དང་གཙང་ཁ་རྒེད་འོག་གི་གཡུས་ཚན་21་ག་ར་ཕན་ཐོགས་ནི་ཨིན་མས། ལམ་འདི་ལས་བརྟེན་སོ་ནམ་གྱི་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་ཁྲོམ་ཁར་བསྐྱལ་ཚུགས་ནི་དང་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་ནི་ལུ་ཕན་ཐོགས་ནི་ཨིནམ་སྦེ་བཤད་ཅི། हामीलाई दुःख चाहिँ के को छ हाम्रो गेवकमा भने चाहिँ སྟབས་མ་བདེཝ་འདི་ར་ཚོད་བསྲེ་ཚུ་སྐྱེལ་འདྲེན་འབད་ནི་ནང་ཐོནམ་མས། དེ་ལས་ནཝ་ཚཝ་ཕོག་པའི་སྐབས་ལུ་ཡང་རྒྱུན་འགྲུལ་འཐབ་ནི་ལཱ་ཁག་འདུག། लागि भयो, बिमारीहरू यहाँनिर कोही दुख बिमार हुँदाखेरि ཏེ་ད་རིས་འབད་ནི་མངམ་དཀའ་ངལ་འདི་ཉིམ་ཟཝ་ད་ལུ་ཚོད་བསྲེ་འདི་ཚུ་ནཱ་ལས་ཡར་ལྷོདཔ་ད་ལུ་ག་ར་མེདཔ་འགྱོཝ་མས་པ་ལགས། ཏེ་ཨ་ནི་འབད་ནི་འདི་གིས་བཙོང་མ་ཚུགས་གོང་མ་ཐོབ། ཨ་ནི་སྦེ་ཏེ་ལོསི་འབདཝ་ད་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཉིམ་གྱི་ཐད་ཁར་ཡོདཔ་ད་ཉིམ་ལུ་འདི་ང་བཅས་ལམ་ཁ་ལས་འགྱོཝ་ད་ར་སྐམ་འགྱོཝ་མས་པ་ལགས་ཚོད་བསྲེ་འདི་ཚུ་འདི། ད་ང་བཅས་ར་ན་ཚ་ཅིག་གི་སྐོར་ལས་འབད་དེ་འབད་ཟེར་ཅི་རུང་ཏེ་འདི་མ་ཚད་ཅིག་དོ་རུང་ཨ་ནི་ང་བཅས་ར་གི་ཚོང་འབྲེལ་ལགས། ཏེ་ད་ལྟོ་ཚུན་ཚོད་ར་འབད་དེ་འབད་ཟེར་ཅི་རུང་ང་བཅས་ཀྱི་ད་ཚོད་བསྲེ་གི་རིན་ནམ་ལས་ང་བཅས་ར་གི་ནཱ་གཡུས་སྒོ་ཏེ་ང་བཅས་རྒེད་འོག་ནང་ལས་ཏེ་ཐིམ་ཕུག་ཁ་ཐུག་ལུ་ག་རི་བཞི་ལྔ་དེ་ཅིག་ཨ་ནི་སྦེ་ར་འགྱོ་སྟེ་ཡོད་ལགས། བདུན་ཕྲག་བཞིན་དུ་ར། ཏེ་ཨ་ནི་ཚུ་ལུ་ཡང་གནམ་མེད་ས་མེད་ཕན་པ་ལགས། ཏེ་དང་པ་ལུ་འདི་ཚུ་ལུ་ཕན་པ་འདུག། གཉིས་པ་ཟེརཝ་ད་ལུ་ང་བཅས་ར་གཡུས་སྒོ་གི་མི་སེར་ཚུ་ལུ་ཡང་ཏེ་འོང་འབབ་འབོར་ཆེ་ཏོག་ཏོ་འོང་ནི་གི་གོ་སྐབས་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལམ་བསལ་ནིའི་དོན་ལུ་སྔོན་འགོའི་ལྟ་ཞིབ་འབད་ཚར་ཏེ་ཡོདཔ་མ་ཚད་དངུལ་ཀྲམ་ས་ཡ་30་དེ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གི་བརྟག་ཞིབ་ཡོངས་རྫོགས་འདི་ཤུལ་མའི་ཟླཝ་ནང་འབད་ནི་ཨིནམ་ད་ལམ་བསལ་ནིའི་ལཱ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ལུ་འགོ་བཙུགས་ཚུགས་པའི་རེ་བ་འདུག། ད་ལྟོ་གི་ལམ་འདི་ང་བཅས་ནཱ་རྒེད་འོག་ལས་སྦེ་གཙང་ཁ་ཅིག་སུན་ཀོཤ་ལས་སྦེ་སྐོར་ར་རྐྱབ་ཡར་ཐིམ་ཕུག་འགྱོཝ་ད་ལུ་ཡོདཔ་ཅིག་ཀི་ལོ་མི་ཊར་85་དེ་ཅིག་ཀི་ལོ་མི་ཊར་ཨིན་ཟེར་ཞུ་ནི་ཨིན། ཏེ་ད་ལྟོ་ནཱ་ལས་ཐད་ཀར་དུ་ནཱ་འབའ་ལུང་ལས་ཕར་བལྟཝ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་29་ཙམ་ཅིག་མས་ལགས། ཨ་ནི་འབདཝ་ད་ལུ་ཡོདཔ་ཅིག་ཀི་ལོ་མི་ཊར་56་དེ་ཅིག་གིས་ཐོན་ནི་མས་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་རྒེད་འོག་དེ་ནང་བྱིན་ཅན་གྱི་གནས་དག་པ་ཅིག་ཡོདཔ་ལས་ལོ་རིམ་ཁྱོད་ར་གནས་མཇལ་བར་མི་100་ལས་བཅད་དེ་འོང་ནི་ཡོད་ཟེར་ཨིན་མས། དེ་འབདཝ་ལས་ལམ་འདི་བསལ་ཚར་བའི་ཤུལ་མ་རྒེད་འོག་གི་མི་སེར་ཚུ་གིས་མ་དོ་བར་གནས་མཇལ་བར་འོང་མི་ཚུ་ལུ་ཡང་ཕན་ཐོགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཤྲི་ལངྐ་ལུ་འགོ་འདྲེན་འཐབ་མི་སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱི་རྩེད་འགྲན་མཇུག་འདི་ཁ་ཙ་མཱལ་དིབསི་ལས་རྒྱལ་ཡོདཔ་ཨིན་པས། དེ་ཡང་འབྲུག་པའི་སྡེ་ཚན་གྱིས་བར་མཚམས་མ་ལོན་པའི་ཧེ་མ་གོལ་གཅིག་བཙུགས་ཏེ་ཡོད་རུང་མཱལ་དིབསི་གིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ཏེ་སྡེ་ཚན་ཁག་པའི་ནང་ལུ་འབྲུག་དང་རྒྱ་གར་དེ་ལས་པ་ཀི་སི་ཐན་དང་མཱལ་དིབསི་སྡེ་ཚན་བཞི་གི་བར་ན་ལུ་རྩེད་འགྲན་འབད་བའི་ཤུལ་མ་རྒྱ་གར་དང་པ་ཀི་སི་ཐན་གྱི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་རྩེད་ནིའི་གོ་སྐབས་ཐོབ་ནུག། ཏེ་གཟའ་པ་སངས་ཀྱི་ཚེ་མཐའ་དཔྱད་འོག་མའི་གི་རྩེད་འགྲན་འདི་ཏེ་བང་ལ་དེཤ་དང་པ་ཀི་སི་ཐན་དང་དེ་ལས་རྒྱ་གར་དང་བལ་པོ་གི་བར་ན་ལུ་རྩེད་འགྲན་འབད་ནི་ཨིན་པས། དེ་ལས་མཐའ་དཔྱད་འགྲན་བསྡུར་འདི་གཟའ་ཟླཝ་གི་ཚེ་རྩེད་ནི་ཨིན་པས། ཏེ་ད་རེས་ཀྱི་འགྲན་བསྡུར་འདི་ནང་ལུ་རྒྱལ་ཁབ་བདུན་གྱིས་དོ་འགྲན་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་དགེ་སློང་ནང་འཛུལ་ནི་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། གཞན་ཨ་ལུ་ས་ཁེབས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་4ལྷག་པའི་ཧེ་མམ་སྟེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་ཏེ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ལམ་སྲོལ་གྱིས་ཕྱུག་པའི་འབྲུག་རྒྱལ་ཁབ་ནང་མི་དང་སེམས་ཅན་དེ་ལས་རང་བཞིན་གནས་སྟངས་ཀྱི་བར་ན་མཐུན་སྒྲིལ་ལེགས་ཤོམ་ཡོདཔ་ལས་བརྟེན་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་དང་མི་སྡེ་གོང་འཕེལ་གཏང་ཐབས་ལུ་རྫོང་ཁག་མང་རབས་ཅིག་ནང་ལྟ་སྐོར་གནས་ཁྱིམ་གྱི་ཐོག་ལས་ཞབས་ཏོག་ལེ་ཤ་བྱིན་མིའི་གྲས་ལས་སྤུ་ན་ཁ་རྫོང་ཁག་འདི་སྐྱེ་ལྡན་རིམ་སྣ་དང་ལམ་སྲོལ་གྱིས་ཕྱུག་པའི་རྫོང་ཁག་ཅིག་ཨིན། རང་གི་བྱ་ཐབས་བདེ་ཧིང་དང་འཁྲིལ་འདི་ཁར་བྱོན་པ་ཅིན་ཉམས་དགའ་བ་དང་སེམས་བག་ཆགས་པའི་ལྟ་སྐོར་གནས་ཁྱིམ་ཡང་སྤུས་ཚད་དང་ལྡན་པའི་ཡོདཔ་ལས་བརྟེན་འདི་ཁར་བྱོན་ཏེ་མྱོང་མི་དགའ་བ་འདི་རང་གི་མི་ཚེ་ནང་ལུ་དགའ་ཤོས་ཅིག་ལུ་འགྱུར་ཚུགས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་རྒྱབ་སྐྱོར་ཐོག་ལས་ལྟ་སྐོར་གནས་ཁྱིམ་བཙུགས་ཡོད་མི་འདི་གིས་ཁོང་ར་དང་ཁོང་རའི་མི་སྡེ་ནང་ལུ་ཕན་ཐོགས་བྱུང་ཡོད་མི་དང་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་ནང་ག་ཅི་ར་འབད་ཡོད་ག་གི་སྐོར་ལས་ཤེས་ནི་གི་དོན་ལུ་ལྟ་སྐོར་ལུ་འགྱོ་གེ། ཁུ་རུ་ཐང་ལས་ཀི་ལོ་མི་ཊར་25དེ་ཅིག་གི་ས་ཁར་འཛོམས་གླིང་ཐང་གི་ཉེ་འདབས་ལུ་ཡོད་པའི་ཨམ་ཀུ་ལེ་གི་ལྟ་སྐོར་གནས་ཁྱིམ་ནང་ལུ་འབྲུག་མི་གིས་ཡང་མ་དོ་བར་ཕྱི་རྒྱལ་གྱི་མགྱོནམ་ཚུ་ཡང་འོང་དོ་ཡོདཔ་ལས་འབྲུག་པའི་རང་ལུགས་ཀྱི་བཞེས་སྒོ་ཚུ་ཟ་ནིའི་གོ་སྐབས་ཐོབ་སྟེ་འདུག། ཨར་ཨེསི་བི་ཨེན་གྱིས་ང་བཅས་ནཱ་དམ་རྫོང་གི་སྦོ་ལོགས་མས་ནི་ཟེརཝ་ད་དེ་ལས་ནཱ་ལུ་ཧོམ་སི་ཊེ་མིན་འདུག། དེ་ལས་ཆུ་བྱ་ཕོཝ་དཀརཔོ་འདི་འཁྱམས་ས་གི་ས་གོ་ཅིག་ཨིན་པས། ཏེ་མགྱོནམ་མངམ་འོང་ནི་གི་ཨ་ནི་འདུག་ཟེར་སླབ་སྦེ་སྦེ་འགོ་བཙུགས་ཡི་ལགས། ད་རེས་བཟོ་ཚརཝ་ད་འབད་ཟེར་གནམ་མེད་ས་མེད་དགའ་ཡི། ཏེ་དེ་ལས་ཁེ་ཕན་ནི་འདུག་ཟེར་ཞུ་དོ་ལགས། ས་གོ་འདི་ལས་བྱང་ཁ་ཐུག་མགར་ས་འགྱོ་བའི་ལམ་བདའ་སྟེ་འགྱོ་བའི་སྐབས་མཛེས་ཆ་དང་ལྡན་པའི་ཁར་རང་བཞིན་གནས་སྟངས་ཀྱིས་ཕྱུག་པའི་ས་ཆ་འདི་དཀར་སྦིས་ས་ཨིན། ཨཔ་དཀོན་མཆོག་དང་ཨམ་བདེ་ཆེན་དབང་མོའི་བདེ་ཆེན་དབང་མོ་ལྟ་སྐོར་གནས་ཁྱིམ་འདི་ནང་ཁོང་གཉིས་མཉམ་གཅིག་བཟོ་བའི་བཞེས་སྒོ་འདི་བྲོ་བ་ཞིམ་པའི་ལོ་རྒྱུས་ཡོད་པའི་ཁར་དེ་ཁར་བྱོན་མི་མགྱོནམ་ཚུ་ཡང་དགའ་བ་དང་བཅས་པའི་སྒོ་ལས་བསུ་ལེན་འབད་དེ་དོན་ཉམས་སྤྲོ་བའི་ཚོར་བ་བྱིན་མི་མས། གཡུས་ཁར་སྡོད་པའི་ས་རུ་ཏེ་ལཱ་ཅིག་མེན་ཏེ་ག་ནི་ཐོབ་ཁུངས་མིན་ནུག། ད་ཨ་ནི་གི་ནི་འདི་ཧོམ་སི་ཊེ་ཅིག་བཙུགས་པ་ཅིན་ཏེ་ང་བཅས་ར་ཐོབ་ཁུངས་ཅིག་ཨ་ཙི་ཅིག་ཏེ་དྲག་པས་ཟེར་མནོ། བཞེས་སྒོ་བཟོ་ནི་ཚུ་དེ་ལས་ནཱ་ང་བཅས་ར་གི་ཕཱརམ་ཧའུསི་ནང་ལུ་གེམ་མལ་ཆ་བཟོ་ནི་ཚུ་དེ་ལས་ག་དེ་སྦེ་བཟོ་དགོཔ་ཨིན་ན་ག་དེ་སྦེ་ལྟོ་འདི་ཚུ་ག་དེ་སྦེ་དྲང་དགོཔ་ཨིན་ན་ང་ཚུ་ག་ར་ཁོང་གིས་རུང་སྟོན་བྱིན་མས་ལགས། ཨ་ནི་འབད་ནི་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ཅིག་ལགས་མས། ཞིམ་པའི་བཞེས་སྒོ་ཚུ་བྲོ་བ་ཐེབས་སྟོན་ནི་གི་དོན་ལུ་ཁོང་རའི་སྔོ་ཤེལ་ཤེལ་ཁྱིམ་ནང་ལུ་རང་བཞིན་གྱི་ཚོད་བསྲེ་དང་ཤིང་འབྲས་ཚུ་ཡང་བཅུད་དང་ལྡན་པའི་བཙུགས་ཏེ་ཡོད། ཨར་ཨེསི་བི་ཨེན་གྱིས་རྒྱབ་སྐྱོར་འབད་ཚརཝ་ཅིག་མགྱོནམ་འདི་ཨོསི་ཊྲེ་ལི་ཡ་ལས་ཨམ་ཇུ་ལི་ཟེར་མི་ཅིག་འོང་ཡི་ལགས། ན་ཧིང་ཨོག་ཊོ་བར་ནང་། དེ་ལུ་ནཱ་ཞག་གཉིས་བཞུགས་ཅི་སྨོ། དོ་རུང་ཡང་ཁ་ཙ་ཁ་ཉིནམ་ཨེ་པི་རིལ་ནང་བྱོན་ཡི་ལགས། ཨ་ནཱ་འབདཝ་ལས་མོ་མགྱོནམ་དོ་རུང་མོ་ར་གི་ཆ་རོགས་ཨམ་ཅིག་འཁྱིད་སྦེ་ཨ་ནཱ་འབད་བ་ཅིན་ཞག་གསུམ་བཞུགས་ཅི་ཟེར་ཞུ་ཡི་ལགས། དོ་རུང་སང་ཕོད་མོ་འོང་ནི་གི་འཆར་གཞི་ད་ལྟོ་ལས་བུ་ཀིང་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཆུ་བྱ་ཕོཝ་དཀརཔོ་ལགས། ཆུ་བྱ་ཕོཝ་དཀརཔོ་འདི་ལུ་ཉམས་སྲུང་འབད་ནི་ནང་ལུ་ཏེ་ཨར་ཨེསི་བི་ཨེན་གྱི་རྒྱབ་སྐྱོར་གྱི་གྲངས་སུ་འཛུལ་ཡི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་བྱིནམ་རིང་གིས་ར་ང་བཅས་ཀྱིས་ནཱ་ལུ་ལག་ལེན་འཐབ། ང་བཅས་ལག་ལེན་འཐབ་ད་ར་ཁྱིམ་ཚང་ཚུ་གིས་ལག་ལེན་འཐབ་སྦེ་འབདཝ་ད་ནཱ་ལས་ཕར་ད་འབད་རུང་གཙང་སྦྲ་འདི་ག་དེ་དྲག་དྲག་ཏེ་གཙང་སྦྲ་སྟོན་སྦེ་གཡུས་ཁ་མི་སྡེ་ནང་ལུ་ཧིང་སངས་ས་སྦེ་སྡོད་ནི་གི་ཁྱིམ་ཚང་ཚུ་གིས་སྐྱེདཔ་མས། ང་ར་གིས་དད་པ་ར་ཡོད་ཟེར་ཞུ་དོ་ལགས། དེ་མ་ཚད་རང་བཞིན་གནས་སྟངས་ལུ་དགའ་མི་རེ་ཡོད་པ་ཅིན་མི་ཊར་2139ཆགས་ཡོད་པའི་དཀར་སྦྱིས་ཧོ་ཀ་མཚོ་འདི་མཇལ་བར་འགྱོ་རུང་བཏུབ། མཚོ་འདི་ཕྱི་ལྟ་བའི་མིག་ཁར་མཛེསཔ་དང་ནང་ལུ་བྱིན་རླབས་ཅན་ཅིག་ཨིནམ་སྦེ་ཡང་བཤད་སྲོལ་ཡོདཔ་མ་ཚད་འབྲུག་པའི་སྲོལ་རྒྱུན་ནང་ལུ་ཡང་ཁག་ཆེ་ཤོས་ཅིག་ཨིན། ལ་ལུ་གིས་སྤོབས་པ་འདི་ཚུ་ནང་སྤོ་བཞག་འདུག། ལ་ལུ་གིས་ཡོད་པ་ཅིག་འདུག། ཡོདཔ་ད་ལུ་ང་བཅས་ར་ཨར་ཨེསི་བི་ཨེན་གྱི་ཁ་ཐུག་ལས་ང་བཅས་ར་རྒྱབ་སྐྱོར་གནང་སྟེ་འདུག་པས། ཏེ་ཨ་ནཱ་ལས་ལམ་འདི་ཉམས་བཅོས་འབད། དེ་ལས་ཀེ་ནོ་པི་འདི་ཚུ་བཟོ། དེ་ལས་ཏེ་དེ་དང་འདྲཝ་སྦེ་ཏེ་ཉལ་ཚུགས་ས་གི་ས་གོ་རེསི་ཊིང་པི་ལེསི་ཟེར་སླབ་མས། ཨ་ནི་འདི་ཚུ་བཟོ། དེ་ལས་ཨ་མ་ལུ་ཆུ་རྒྱལ་པོ་ས་ལུ་ཟམ་འདི་ཚུ་བཟོ། ད་རུང་འདི་གིས་མ་དོ་བར་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་སྦས་གནས་དགོན་ཚལ་ཕུག་གི་གནས་འདི་ཡང་ཕྱོགས་འདིའི་བྱང་ཁ་ཐུག་ལུ་འགྲོ་འགྲུལ་འབད་དེ་འགྱོ་བའི་སྐབས་བྱིན་རླབས་ཆེ་ཏོག་ཏོ་སྦེ་ཆགས་ཏེ་ཡོད་མི་ལས་བརྟེན་གནས་སྐོར་རྐྱབ་སྟེ་བྱིན་རླབས་ཞུ་ནིའི་རེ་བ་ཡོད་མི་ཚུ་བྱ་ཐབས་བདེ་ཏོག་ཏོ་ཅིག་ལུ་འགྱུར་ཡོད་མི་འདི་ཡང་དགོན་ཤར་རི་ལུ་ཡོད་པའི་རྡོ་རྗེ་ཨོམ་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོདཔ་ལས་བརྟེན་ཨིན། ཏེ་ག་ཅི་ར་འབད་རུང་ཨ་ནི་ཚུ་འདི་ཐོན་ཁུངས་ག་ར་ང་བཅས་གཡུས་ཁ་ལས་ར་ཨིན་ཟེར་ལགས། ཏེ་ནོར་ལས་བཏོན་ཏེ་བཏོན་མི་གི་དར་ཚི་ཅིག་དང་མར་ཅིག་འབད་རུང་ང་བཅས་རའི་ནཱ་གཡུས་ཁ་གི་གཡུས་ནོར་ར་ཨིན་ཟེར་ཞུ་དོ་ལགས། དེ་ལས་སབ་ཇི་འབད་རུང་ང་བཅས་ར་ཁྲོམ་ཁ་ལས་ཀྱི་མེན་པར་ང་བཅས་རའི་གཡུས་ཁ་གི་ལོ་འཁོར་ར་ང་བཅས་ར་བཏབ་བཏབ་ཀྱི་ར་ཨིན་ཟེར་ཞུ་དོ་ལགས། སྤུ་ན་ཁ་མོ་ཆུ་ཁ་ཐུག་རྐྱངམ་ཅིག་མེན་པར་ཕོ་ཆུ་ཁ་ཐུག་ཡང་ས་ཆ་ཚུ་དགའ་ཏོག་ཏོ་སྦེ་ཡོད་པའི་ཁར་ཞབས་ཏོག་ཚུ་ཡང་སེམས་ཁར་བབ་ཏོག་ཏོ་སྦེ་ཡོད་པའི་གྲས་ལས་དང་པ་ར་ཨཔ་བློ་གྲོས་ངོ་སྤྲོད་འབད་གེ། ལོ་ངོ་བཅུ་ཕྲག་གཉིས་ལས་ལྷག་སྟེ་ལྟ་བཤལ་ལམ་སྟོན་པ་སྦེ་སྡོད་པའི་ཤུལ་ལྟ་སྐོར་གནས་ཁྱིམ་གྱི་ལཱ་འདི་གདམ་ཁ་རྐྱབ་སྟེ་བློ་གྲོས་ལྟ་སྐོར་གནས་ཁྱིམ་ཟེར་འགོ་བཙུགས་ཏེ་ཡོད། ཨཔ་བློ་གྲོས་ཁོ་ར་དགོད་བྲོ་ཆེ་བའི་ཁར་དགའ་ཡི་ར་སྡོད་དོ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ལས་བརྟེན་མགྱོནམ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཡོདཔ་མ་ཚད་ཁོ་ར་གིས་གདམ་ཁ་རྐྱབ་ཡོད་པའི་ལས་འགན་གསརཔ་འདི་ལུ་བསམ་པ་རྫོགས་ཏེ་འདུག། དེ་ལས་ཨ་ཙི་བྱང་ཁ་ཐུག་ལུ་འགྱོ་བའི་སྐབས་ཨ་རི་གི་མཐའ་འཁོར་བའི་སྦུག་ལུ་གཡུས་སྤུངས་ཆུ་རུག་རུག་སྦེ་ཆགས་ཏེ་ཡོད་ས་ཀུན་དགའ་གཞི་གླིང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོད། མགྱོནམ་གྱི་དོན་ལས་འབད་བ་ཅིན་བཞེས་སྒོ་འབད་བྱིན་ནི་ལས་སྤྲོ་འདུག་ལགས། དེ་ལས་ཕར་དང་ཚུར་ཁོང་བྱིན་ནི་ཟེར་སླབ་ད་ལགས། ཨ་ནི་འདི་ཚུ་ང་གིས་འདི་ཕྱག་ཞུ་སྟེ་ར་ཡོད་ལགས། དེ་ལས་ཞབས་ཁྲ་རྐྱབ་མི་བཙུགས་གནང་ཟེར་སླབ་རུང་ཞབས་ཁྲ་རྐྱབ་མི་བཙུགས་བྱིན་ལགས། སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་དེ་རང་བཞིན་གནས་སྟངས་དང་མཐུན་ཏོག་ཏོ་སྦེ་སྡོད་ནི་འདི་ང་བཅས་རའི་འབྲུག་པའི་ཁྱད་ཆོས་ཅིག་ཨིནམ་མ་ཚད་ལྟ་བཤལ་པའི་ས་གནས་དགའ་ཤོས་ཅིག་ལུ་འགྱུར་ཏེ་ཡོད། སེའུ་ལ་ལྟ་སྐོར་གནས་ཁྱིམ་འདི་ཕོ་ཆུའི་སྟོད་ལུ་མཐོང་ཚད་ཆེ་བའི་རི་གུ་ཆགས་ཏེ་ཡོད་མི་འདི་སེའུ་ལ་དགོན་པའི་ཉེ་འདབས་ལུ་ལྟ་སྐོར་གྱི་གནས་ཁྱིམ་འདི་རྐྱངམ་ཅིག་ཨིནམ་ལས་ཞབས་ཏོག་བྱིན་མི་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། ལྟ་སྐོར་གནས་ཁྱིམ་འདི་ནང་ཉལ་ཁང་བདེ་ཏོག་ཏོ་ཡོདཔ་ད་བཞེས་སྒོ་ཞིམ་ཏོག་ཏོ་ཡོདཔ་མ་ཚད་རྡོ་ཚོ་འབག་ནི་ཡང་ཡོདཔ་ལས་ཉམས་མྱོང་ཅན་གྱི་གནས་སྟངས་ཅིག་ལུ་འགྱུར་འོང་། ཕན་པ་འདུག་ལགས། ཏེ་ཨ་ནི་ན་གཞོན་ཚུ་ལུ་ཡང་ཕན་ནི་གོ་སྐབས་འདུག། རྒྱབ་སྐྱོར་འདི་གནང་ཡི་ལགས་རོགས། ཏི་རུ་ཡང་གནང་དེས་ལགས། ཏེ་ཨ་ནི་ཕར་དང་ཚུར་ཨ་ནི་སྦེ་ཁས་ལེན་གནང་ག་ཅི་གནང་ཨ་ནི་སྦེ་འགྱོ་ཡི་ལགས་ང་བཅས། ཨ་ནི་སྦེ་འགྱོ་རུང་ག་ར་མ་ཤེསཔ་ག་ར་སྟོན་བྱིན། ཏེ་རང་ནཱ་ཁྱིམ་ནང་འདི་སྦེ་མ་ཤེས་རུང་སྐོར་རྐྱབ་སྟེ་འབད་རུང་ག་ར་སྟོན་བྱིན་འདུག་ལགས། སེམས་བྱུང་ཨེ་མ་ཕན་ཚུན་ཚེ་སྲོག་འདི་ཚུ་འདི་ང་བཅས་རའི་ལྡུམ་ར་ནང་ལས་བཏོག་ཨ་ནི་སྦེ་ར་འབད་ཡི་ལགས། སྤུ་ན་ཁ་འདི་ལམ་སྲོལ་གྱིས་ཕྱུག་སྟེ་མཛེས་ཆ་དང་ལྡནམ་སྦེ་ཡོད་དོ་བཟུམ་སྦེ་དབང་འདུས་ཕོ་བྲང་ཡང་དབྱེ་བ་མེད་པར་སྤུ་ན་གཙང་ཆུ་བདའ་སྟེ་ཆུ་བྱ་ཕོཝ་དཀརཔོ་འཁྱམ་སའི་ས་གོ་ཁག་ཆེ་ཏོག་ཏོ་ཅིག་ཨིནམ་ལས་རབས་ཆད་ནིའི་ཉེན་ཁ་ཡོད་པའི་བྱ་འདི་ཉམས་སྲུང་འབད་ནིའི་དོན་ལུ་ཐབས་ལམ་སྣ་ཚོགས་བཏོན་ཡོད་པའི་གྲས་ལས་ལྟ་སྐོར་གནས་ཁྱིམ་གྱི་ཞབས་ཏོག་འདི་གཙོ་བོ་ཅིག་ཨིན། དབང་འདུས་ཕོ་བྲང་ཉ་ཆེན་གྱལ་ཁ་ལུ་ཡོད་པའི་པ་ས་ཨོ་མི་ལྟ་སྐོར་གནས་ཁྱིམ་འདི་དབང་འདུས་ཕོ་བྲང་རྫོང་གི་མཐོང་སྣང་མཛེས་ཏོག་ཏོ་སྦེ་མཐོང་ཚུགསཔ་མ་ཚད་ལྟ་སྐོར་གནས་ཁྱིམ་གཙང་ཏོག་ཏོ་ཡོདཔ་ལས་ག་ར་གིས་དགའ་ཤོས་ཅིག་ཨིན། ཕྱི་རྒྱལ་ཁབ་ཀྱི་མི་མ་འདྲཝ་མ་འདྲཝ་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་ནི་ཐོབ་པས་ལགས། ཏེ་རང་གི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་བཟུམ་ཅིག་ཨིན་མས་པ་ལགས། ཏེ་བཞེས་སྒོ་འདི་ཚུ་འབད་རུང་ཏེ་རུང་རང་གི་འབྲུག་པའི་བཞེས་སྒོ་འདི་ཚུ་བཟོ་བྱིན་ཨ་ནི་འབདཝ་ད་ཏེ་མགྱོནམ་གནམ་མེད་ས་མེད་ཐུགས་དགྱེས་མས་ལགས། ཏེ་ཨ་ནི་སྦེ་འབདཝ་ད་ཏེ་ང་ར་གནམ་མེད་ས་མེད་སྤྲོ་བ་ཅིག་སྐྱེས་སྦེ་ཏེ་རུང་བཞེས་སྒོ་འབད་རུང་མ་འདྲཝ་མ་འདྲཝ་སྦེ་བཟོ་ཨ་ནི་སྦེ་དྲངས་འབདཝ་ད་ལུ་ཏེ་མགྱོནམ་ཐུགས་དགྱེས་ཏེ་དེ་ལས་མགྱོནམ་མང་ཤོས་ཅིག་ར་ཏེ་རུང་ཕྱི་ཁ་གི་དེ་མ་ཚད་ཏེ་ང་བཅས་ར་ནང་འཁོད་ཀྱི་འབྲུག་པའི་གི་མགྱོནམ་བྱོན་ནི་ཡོད་ལགས། ཏེ་རུང་ཁོང་འདི་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ང་ར་སེམས་དགའཝ་མས་ཟེར་ཞུ་དོ་ལགས། རྣོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་ཀོཊ་པ་ཀི་ནི་ཟུག་བྱ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་སྨོ་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཆོད་པ་ཡེ། ང་ལུ་ཅང་ཙི་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་གུ་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སར་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟེན་པས། ཨ་ཐི། ཤིག། ད་ཙི་ཙི། མ་འབད་མས། མ་འབད་ཤིག། མ་འབད་ཤིག། ད་ཙི་ཙི། ཨའུ། མ་འབད། མ་འབད། ད་ཙི། མ་འབད། ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་དེ་གི། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟེར་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གི། ཀརྨ། ག་ཅི་སྦེ། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་ད་ཀྱེ། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་ལུ་དཀྲོག། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན་ནི་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ་ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་གཟབ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནཱ་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་ཀྱིས་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་ཁོག་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་དོ་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱིས་འབད་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན། ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུང་ཅི་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཅི། སྐུ་མཁྱེན་གསུང་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་བྱིན་གེ་ཤེས་ཅི་མཐོང་ཅི་ར་འདི་ང་བཅས་ར་མངོན་ཤེས་མེད་པ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད། ཝ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། དེ་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུག་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེདཔ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞིས་ཁོངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMAགི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTPབརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་11པའི་ནང་ཐིམ་ཕུག་ལུ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གནང་ནི་གི་དོན་ལུ་ཏེ་ད་ལྟོ་ཚུན་ཚོད་ཆོས་སྡེའི་དབུ་ཁྲིད་60ལྷགཔ་ཅིག་བྱོན་ནི་སྦེ་ཞལ་གྱིས་བཞེས་ནུག། སྤ་རོ་རྫོང་ཁག་ཁྲིམས་ཁང་ཡོད་ས་ལས་ཏེ་ལམ་སྒོ་ཁ་ཐུག་འགྱོ་ས་གི་གཞུང་ལམ་བདའ་སྟེ་འཕྲལ་འཕྲལ་ར་སྣུམ་འཁོར་ཚུ་ཐུག་རྐྱེན་བྱུང་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་ཉེན་སྲུང་གི་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། སྤྱི་ཟླ་11པའི་ནང་ལུ་འགོ་བཙུགས་ནི་ཨིན་མི་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་ཏེ་བཅའ་སྒྲིག་ཚུ་རྐྱབ་པའི་སྒང་དུ་ཏེ་སྨོན་ལམ་ཆེན་མོའི་ལས་རིམ་གཙོ་བོ་ཅིག་ཏེ་འཛམ་གླིང་ནང་ལུ་ཞི་བདེ་འབྱུང་ནི་གི་དོན་ལུ་ཐིམ་ཕུག་ལུ་སྦེ་གནང་ནི་ཨིན་མི་གསང་སྔགས་རྡོ་རྗེ་ཐེག་པའི་སྨོན་ལམ་ཆེན་མོ་དང་གཅིག་ཁར་དཔལ་དུས་ཀྱི་འཁོར་ལོའི་ཏེ་དབང་འདི་ཨིན་མས། ཏེ་སྨོན་ལམ་ཆེན་མོ་འདི་ནང་ལུ་ད་ལྟོ་ཚུན་ཚོད་ཆོས་སྡེའི་དབུ་ཁྲིདཔ་60ལྷགཔ་ཅིག་གིས་ཏེ་དབུ་བཞུགས་གནང་ནི་སྦེ་ཞལ་གྱིས་བཞེས་ཡོདཔ་ཨིན་མས། གསང་སྔགས་རྡོ་རྗེ་ཐེག་པའི་སྨོན་ལམ་ཆེན་མོ་འདི་ལྕང་གླིང་མའི་ཐང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་10ཚུན་གནང་ནི་ཨིན་མས། ཆོས་ལུགས་གཞན་མི་གི་ཏེ་ང་བཅས་ར་ཐེག་དམན་གྱི་ཏེ་ཁ་ཐུག་ལས་འབད་དེ་འབད་ཞུ་ཏེ་དེ་ཚུ་གི་ནང་པའི་གི་ཆོས་ལྡན་གྱི་ཏེ་ང་བཅས་ར་ཁག་མ་འདྲཝ་མ་འདྲཝ་གི་བླ་ཆེན་ག་ར་ནཱ་བྱོན་ཞིནམ་ལས་ཏེ་སྨོན་ལམ་འདི་དེ་སྦེ་བཏབ་གནང་ནི་ཨིན་མས། ཏེ་བཏབ་པའི་ནམ་དུས་ལུ་ཏེ་ང་བཅས་ར་རང་རང་སོ་སོ་གི་ཏེ་ལུགས་སྲོལ་གྱི་ཐོག་ལུ་སྦེ་ཏེ་ལྕང་གླིང་མའི་ཐང་ལུ་སྦེ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་དེ་སྦེ་ཚོགས་གནང་ནི་ཨིན་མས་ལགས། ད་ཨ་ནི་འབད་ནི་འདི་གིས་དེ་བཟུམ་མའི་གི་དུས་སྐབས་འདི་ཏེ་ང་བཅས་ར་འཛམ་བུ་གླིང་ནང་ལུ་ཏེ་ཧེ་མ་ཚར་གཅིག་ར་བྱུང་མ་མྱོང་མི་གི་དུས་སྐབས་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་རྩ་ཆེ་ཏོག་ཏོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ག་ཏེ་ཚོགས་མ་མྱོང་མི་གི་ཏེ་སྨོན་ལམ་ཆེན་པོ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དུས་ཅི་ཚོགས་ནི་ཨིན་ཟེར། ཆོས་བཤད་ཀྱི་ལས་རིམ་འདི་སྤྱི་ཟླ་11པའི་སྤྱི་ཚེས་4ལུ་ཀུན་གསལ་ཕོ་བྲང་ལུ་སྦེ་སྐྱབས་རྗེ་མདོ་ཆོག་གི་སྐུ་རིམ་གནང་སྟེ་འགོ་བཙུགས་ནི་ཨིན་མས། དེ་དང་གཅིག་ཁར་ལྕང་གླིང་མའི་ཐང་ལུ་སྦེ་གསང་སྔགས་རྡོ་རྗེ་ཐེག་པའི་ཁ་ཐུན་དགེ་སྦྱོར་ཚུ་ཡང་གནང་ནི་ཨིན་མས། འཛམ་གླིང་ཞི་བདེ་གི་ཏེ་སྨོན་ལམ་འདི་ང་བཅས་ར་ཆ་ཁྱབ་ཀྱིས་ད་གནས་སྐབས་ལུ་བཟུམ་ཅིག་འབད་ས་ཅིག་རུང་ཏེ་ང་བཅས་ར་རྒྱལ་སྤྱི་ནང་ལུ་དགའ་སྐྱིད་དང་ཞི་བདེ་བྱུང་ནི། མཐར་ཐུག་ལུ་བཟུམ་ཅིག་འབད་ས་ཅིག་རུང་ཏེ་ད་མཐར་ཐུག་དག་པའི་གི་ཞིང་སངས་རྒྱས་ཀྱི་གོ་འཕང་དེ་ཚུ་ཐོབ་སྟེ་འབད་ཞིནམ་ལས་ཏེ་སེམས་ཅན་གྱི་འགྲོ་དོན་རྒྱ་ཆེ་དྲགས་སྦེ་འབྱུང་ནི་གི་ཏེ་བསྔོ་བ་དང་སྨོན་ལམ་མཚམས་སྦྱར་དགོ། གནམ་མེད་ས་མེད་ཁག་ཆེ་དྲགས་ཨིན། ཁ་ཙ་སྨོན་ལམ་ཆེན་མོ་གི་སྐོར་ལས་གསལ་བཤད་ཀྱི་ལས་རིམ་ཅིག་འགོ་འདྲེན་འཐབ་ས་ལུ་སྐྱབས་རྗེ་མདོ་ཆོག་གི་སྐུ་རིམ་གནང་དགོ་པའི་ལོ་རྒྱུས་ཚུ་བཤད་ཡོདཔ་ཨིན། དེ་ཡང་སངས་རྒྱས་བཅོམ་ལྡན་འདས་ཀྱིས་རྐྱེན་བར་ཆད་སེལ་ནི་དང་ཞི་བདེ་འབྱུང་ནི་གི་དོན་ལུ་སྐྱབས་རྗེ་མདོ་ཆོག་གི་སྐུ་རིམ་གནང་དགོ་པའི་གསུངས་ཡོད་མི་དང་བསྟུན་ད་ལྟོ་ཡང་སྐུ་རིམ་འདི་གནང་སྲོལ་ཡོདཔ་ཨིན་མས། ཏེ་ད་ང་བཅས་ར་འཛམ་བུ་གླིང་ནང་ལུ་ར་ཏེ་ནད་ཡམས་མུ་གེ་འཁྲུག་རྩོད་འདི་ཚུ་ག་ར་ཞི་སྟེ་གིས་སྦེ་ཏེ་དགའ་སྐྱིད་ཀྱི་ངང་ལུ་ཏེ་སྡོད་ཚུགས་པའི་གི་དོན་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཁོངས་ལས་སྦེ་ཏེ་འཛམ་བུ་གླིང་གི་ཏེ་ང་བཅས་ར་མཉམ་རུབ་རྒྱལ་ཁབ་ཏེ་འཛམ་བུ་གླིང་གི་འགྲོ་བ་མི་ག་ར་ལུ་ཏེ་འབྲུག་རྒྱལ་ཁབ་ཀྱི་ཁ་ཐུག་ལས་ཏེ་ཞབས་ཏོག་བཟུམ་ཅིག་ཆོསམ་བཟུམ་ཅིག་ང་བཅས་ཁ་ཐུག་ལས་ད་བཟུམ་ཅིག་སྦེ་ཏེ་གནངམ་ཨིན་པས་ཟེར་ཞུ་ནི་ཨིན། ཏེ་སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ཉིནམ་གསུམ་གྱི་རིང་དཔལ་དུས་ཀྱི་འཁོར་ལོ་དབུ་བཞུགས་མཛད་གནང་ནི་ཨིན་མས། ཏེ་དུས་འཁོར་གྱི་བྱིན་རླབས་ལས་བརྟེན་ཏེ་གིས་སྦེ་བྱང་ཤམ་བྷ་ལའི་རྒྱལ་ཁབ་འདི་ཏེ་ང་བཅས་ར་ད་རེས་ནངས་པ་ཡང་གནམ་མེད་ས་མེད་ཞི་བདེ་གི་ངང་ལུ་སྦེ་ཏེ་དེ་སྦེ་གནས་ཏེ་གིས་སྦེ་ཏེ་ཕུན་སུམ་ཚོགས་ཏོག་ཏོ་སྦེ་ཏེ་གནས་ཚུགས་པའི་གི་ཏེ་ཕན་པ་འདི་ཚུ་ཏེ་དེ་སྦེ་ཡོདཔ་སྦེ་ཏེ་དུས་འཁོར་གྱི་རྒྱུད་ནང་ལས་དེ་སྦེ་བཤདཔ་ཨིན་པས་ལགས། དེ་སྦེ་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་དུས་ཅི་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་གི་གྲངས་སུ་དུས་འཁོར་གྱི་ཏེ་ད་དབང་ཆེན་འདི་བཙུགས་ཏེ་གིས་སྦེ་ཏེ་དེ་གི་བྱིན་རླབས་ཀྱི་ཚན་ཁ་ལས་བརྟེན་ཏེ་གིས་སྦེ་ང་བཅས་ར་འཛམ་བུ་གླིང་ནང་ལུ་ཏེ་ཞི་བདེ་འབྱུང་ནི་གི་དོན་ལུ་ཏེ་དམིགས་ཡུལ་གཙོ་བོ་ཅིག་དེ་ཨིན་ཟེར་ཞུ་ནི་ཨིན། དེ་ལས་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་བསྟུན་ལྕང་གླིང་མའི་ཐང་ནང་བཛྲ་གུ་རུ་བསགས་གནང་ནི་ཨིན་མས། དེ་དང་གཅིག་ཁར་ཀུན་གསལ་ཕོ་བྲང་ལུ་བརྒྱ་བཞིའི་བདེ་མཆོག་གི་དོན་ལུ་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་ལས་རིམ་མཇུག་ར་སྤྱི་ཚེས་15ལས་19ཚུན་སྐྱབས་རྗེ་མཆོག་གིས་ཐིམ་ཕུག་ཚ་ལུ་མ་ཕེབས་ལུ་སྦེ་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་སྟེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སློབ་གྲྭ་ཚུ་ནང་ལས་ཕར་བཞེས་སྒོ་ཚུ་གཙང་ཏོག་ཏོ་དང་བཅུད་ཡོདཔ་སྦེ་བཟོ་ནི་གི་དོན་ལུ་འཕྲལ་ཁམས་ཅིག་ཁར་ཆུ་ཁ་ལུ་ཡོད་པའི་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་བཞེས་སྒོ་འབད་མི་ཐབ་ཚང་ཚུ་གིས་ཏེ་ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭའི་ནང་ལུ་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་འདི་གི་ཁོངས་ཐབ་ཚང་ཚུ་ལུ་བཞེས་སྒོ་འབད་ཐངས་རྐྱངམ་ཅིག་མ་དོ་བར་བཟའ་འཐུང་ཉེན་སྲུང་དང་ཏེ་ཟས་བཅུད་ཀྱི་སྐོར་ལས་ཡང་གོ་བརྡ་ཚུ་སྤེལ་ཡོདཔ་ཨིན་མས། སྦྱོང་བརྡར་དེ་ཡང་བཞེས་སྒོ་བཅུད་ཡོདཔ་སྦེ་བཟོ་ཐངས་དང་སློབ་གྲྭའི་བཟའ་འཐུང་གི་འཆར་གཞི་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་སོ་ནམ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མིའི་ནང་སློབ་གྲྭ་དང་སྤེལ་ཁང་ཚུ་ནང་བཟའ་འཐུང་ཉེན་སྲུང་དང་ཡུན་བརྟན་དེ་ལས་ཟས་བཅུད་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་སློབ་གྲྭ་དང་སྤེལ་ཁང་གི་ཐབ་ཚང་ཚུ་ལུ་བཞེས་སྒོ་བཅུད་ཡོདཔ་སྦེ་བཟོ་ཐངས་ཀྱི་སྦྱོང་བརྡར་ཚུ་ཡང་བྱིན་ནུག། བཞེས་སྒོ་གི་རིགས་འདི་ཚུ་མཁོ་སྒྲུབ་འབད་བའི་སྐབས་སུ་ལུ་ཟས་བཅུད་ཀྱི་རིགས་འདི་ག་དེ་སྦེ་མཁོ་སྒྲུབ་འབད་ནི་ཨིན་ན། ཟས་བཅུད་ཀྱི་རིགས་འདི་ང་བཅས་སློབ་གྲྭ་ཚུ་དང་དེ་ལས་ག་ཏེ་ར་འབད་དེ་འབད་རུང་ཁྱིམ་ནང་འབད་དེ་འབད་རུང་ཟས་བཅུད་ཀྱི་རིགས་འདི་བཟའ་ནི་གི་དོན་ལས་ང་བཅས་ར་ལས་རིམ་ག་དེ་སྦེ་བརྩམ་དགོཔ་ཨིན་ན། ཏེ་གཟུགས་ཁར་ལུ་ག་ཅི་གི་ཟས་བཅུད་ག་ཅི་གིས་འདི་ཕན་ཐོགས་ག། ཟས་བཅུད་འདི་འདི་བསྟེན་ཅང་ང་བཅས་ར་གིས་ཅིག་བཟའ་ནི་ཨིན་ན་ཟས་བཅུད་ཧམ་པ་སྦེ་བཟའ་གཟུགས་ཁར་ཕན་པའི་གི་ཟས་བཅུད་བཟའ་ནི་ཨིན་ན། དེ་གི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། Bhutanese dish is delicious, but I would འབྲུག་པའི་བཞེས་སྒོ་ཚུ་ཞིམ་ཏོག་ཏོ་ཡོད་རུང་ཚོད་བསྲེ་མང་སུ་སྦེ་བླུག་ཚུགས་པ་ཅིན་ལེགས་ཤོམ་འོང་ནི་མས། དེ་བཟུམ་སྦེ་འབྲུགཔ་ཚུ་གིས་ཨོམ་བཟུམ་གྱི་ཟས་བཅུད་དང་བཞེས་སྒོ་མ་འདྲཝ་དེ་བཟུམ་སྦེ་ཚོད་བསྲེ་ཚུ་མངམ་སྦེ་བཟའ་དགོཔ་ཁག་ཆེ། So please take more variety of food. མ་བཟུམ་ཅིག་གི་དབང་དུ་བཏང་ལོ་ལོ་ཅིག་ཏེ་ཧེ་མ་ང་བཅས་ཟས་བཅུད་ཅན་ཟེར་མི་འདི་ག་བཟུམ་ཅིག་སྦེ་བཟོ་དགོཔ་ཨིན་ན། ག་དེ་སྦེ་བཟོ་དགོཔ་ཨིན་ན། ཏེ་ལམ་ལུགས་ག་དེ་སྦེ་ཡོད་ན། ཟས་བཅུད་ཅན་ཟེར་མི་འདི་ག་བཟུམ་ཅིག་སྦེ་དགོཔ་ཨིན་ན། ག་ནི་ཡང་མ་ཤེས་པར་ནང་དུ་ནང་ལུ་མི་སྡེ་གིས་ཏེ་ཅིག་ཨིན་ཟེར་ལགས། ད་རུང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་ས་གནས་ཀྱི་ཚོད་བསྲེ་དང་ཤ་ཚུ་ལག་ལེན་འཐབ་སྟེ་བཞེས་སྒོ་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ནུག། ཏེ་སྦྱོང་བརྡར་དེ་ཇ་པཱན་གྱི་སློབ་ཕྲུག་སྒྲིག་ཚོགས་པ་གིས་གསོ་བའི་ལྷན་ཁག་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དེ་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་པས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་རྫོང་ཁག་ཁྲིམས་ཁང་ཡོད་ས་ལས་ཏེ་ལམ་སྒོ་ཁ་ཐུག་འགྱོ་ས་གི་གཞུང་ལམ་བདའ་སྟེ་འཕྲལ་འཕྲལ་ར་སྣུམ་འཁོར་ཚུ་ཐུག་རྐྱེན་བྱུང་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་དབང་འཛིན་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། ཏེ་མི་དང་ནོར་སེམས་ཅན་ཚུ་ལུ་ཉེན་སྲུང་ཡོདཔ་བཟོ་ནི་གི་དོན་ལས་གཞུང་ལམ་འདི་བདའ་སྟེ་ཏེ་གློག་མེ་དང་སྣུམ་འཁོར་ཤུགས་ཚད་ཕབ་ནི་ཏེ་དེ་ལས་མི་ཚུ་ལམ་བཀལ་ཏེ་འགྱོ་ས་གི་མཐུན་རྐྱེན་ཚུ་མགྱོགས་སུ་ཅིག་སྦེ་བཙུགས་དགོཔ་འདུག་ཟེར་བཤད་ཅི། སྤ་རོ་ཁྲོམ་ཁ་ལས་འབྲུག་རྒྱལ་ལུ་འགྱོ་སའི་གཞུང་ལམ་འདི་ཡིག་ཚང་ནང་འགྱོ་མི་དང་སློབ་ཕྲུག་དེ་ལས་གླ་འཁོར་བཏང་མི་དང་ལྟ་བཤལཔ་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཧེ་མའི་ལོ་ལྔ་གི་རིང་ལམ་འདི་ཁར་སྣུམ་འཁོར་གྱིས་མི་ཐུག་བཀོ་མི་དང་ནོར་སེམས་ཅན་གུ་བརྡུང་མི་དེ་ལས་སྣུམ་འཁོར་འབོབ་རིལ་མི་དང་གཅིག་གིས་གཅིག་ལུ་བརྡུང་མི་ཚུ་བརྩིས་ཏེ་བསྡོམས་ཀྱིས་སྣུམ་འཁོར་ཐུག་རྐྱེན་62ཐོ་བཀོད་འབད་ནུག། ད་རེས་གཞུང་ལམ་གྱི་མཐའམ་བདའ་སྟེ་མི་འགྱོ་སའི་ལམ་མེད་པའི་གུ་ནོར་སེམས་ཅན་ཚུ་ཡང་ག་དགའཝ་སྦེ་འཁྱམས་སྡོད་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ལུ་དཀའ་ངལ་བྱུང་སྟེ་སྣུམ་འཁོར་བརྡུང་ནི་གི་ཉེན་ཁ་ཡོདཔ་ཨིན་མས། དེ་དང་གཅིག་ཁར་གློག་མེའི་མཐུན་རྐྱེན་ཚུ་མེདཔ་ལས་གནམ་སྲོ་བའི་སྒང་ལས་ལེགས་ཤོམ་སྦེ་མི་མཐོང་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་གནམ་ཕྱི་རུ་རྒྱུན་འགྲུལ་འཐབ་པའི་སྐབས་སྣུམ་འཁོར་གྱིས་མི་སྦོམ་སྦེ་བཏེག་མི་ཆོགཔ་ལས་སྟབས་མ་བདེཝ་འདུག་ཟེར་ཨིནམ་ད་གལ་སྲིད་མི་སྦོམ་སྦེ་བཏེག་པ་ཅིན་ཕར་ལས་འོང་མི་སྣུམ་འཁོར་བཏང་མི་དེ་གིས་ལམ་མི་མཐོང་ཟེར་བཤད་ཅི། དེ་འབདཝ་ལས་དེད་གཡོགཔ་དང་ས་གནས་དེ་ཁར་སྡོད་མི་ག་ར་གིས་དབང་འཛིན་ལུ་ཁག་ཆེ་བའི་མཐུན་རྐྱེན་ཚུ་འཕྲལ་མགྱོགས་ར་བཙུགས་དགོ་པའི་ཞུ་བ་འབདཝ་ཨིན་མས། ད་མང་ཆེ་ཤོས་ཅིག་ད་ཕྱི་རུ་གནམ་མེད་ས་མེད་གཟབ་གཟབ་འབད་དགོ་པའི་ཁར་ལུ་ཏེ་ང་བཅས་ཉིན་མ་ཡང་ལཱ་ཁག་འདུག་ལགས། ད་ཨ་ནི་འབདཝ་ད་ལུ་ད་ཉིན་མ་བཟུམ་ཅིག་འབད་བ་ཅིན་ཏེ་ད་བམ་པར་ཅིག་ཡོད་པ་ཅིན་དེ་གིས་ཨ་ཙི་ཅིག་ག་རི་གི་ཤུགས་ཚད་ལས་འབད་བ་ཅིན་མར་ཕབ་ཚུགས་ནི་མས། དེ་ལས་ཕྱི་རུ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་མེ་གི་ཏེ་སི་ཊི་རིཊ་ལའིཊ་ཟེར་ཞུཝ་མས་སྨོ། ད་ཨ་ནི་མེ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་མས་ལགས། མར་ལས་མར་ག་རི་ཅིག་འོང་འབདཝ་ད་ལུ་ང་བཅས་ནཱ་ལས་འགྱོ་འབདཝ་ད་ལུ་དེ་ལས་ཏེ་ལམ་བདའ་སྟེ་ཏེ་ནོར་འདི་ཚུ་དང་རྟ་འདི་ཚུ་ཨ་ནེ་སྦེ་ལམ་བདའ་སྟེ་ཏེ་འདི་འོང་ནི་མས་ལགས། ཏེ་ང་བཅས་ཨ་ནེ་འབདཝ་ད་ལུ་མར་ལས་ག་རི་ཅིག་འོང་ཞིནམ་ལས་འདི་ཏེ་ང་བཅས་ནཱ་མཐོང་ར་མི་མཐོང་མས་ལགས། ཏེ་མ་མཐོང་ཞིནམ་ལས་འདི་ཏེ་ཉེན་ཁ་ཚ་དྲགས་གནམ་མེད་ས་མེད་འདུག་ཟེར་ཞུ་དོ་ལགས། དེ་འབད་རུང་ཏེ་འདི་དང་འདྲཝ་སྦེ་ཏེ་ད་ལམ་བདའ་སྟེ་སི་ཊི་རིཊ་ལའིཊ་ཟེར་ད་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་རྟ་འདུག་ཟེར་ང་བཅས་མཐོང་ནི་མས་པ་ལགས། ཏེ་ཨ་ནི་མེད་ཞིནམ་ལས་འདི་ཏེ་གནམ་མེད་ས་མེད་ ཏེ་ང་བཅས་མཐོང་ཡང་མི་མཐོང་མས་ལགས། ཏེ་ཉེན་ཁ་ཡང་འདུག་ལགས་ཨ་ནི། སྟབས་མ་བདེཝ་གཉིས་བྱུངམ་མས་ལགས་འདི་ནང་ལུ་ལགས། ཏེ་དང་པ་སེམས་ཅན་འདི་ཚེ་འདས་ཡར་སོང་སྟེ་དེ་ལུ་ལས་ཅིག་བྱུངམ་མས་སྨོ་ལགས། ཏེ་གཉིས་པ་འདི་དེ་ལས་ཁྱིམ་གྱི་ཏེ་ནོར་སེམས་ཅན་གྱི་སྦྱིན་བདག་འདི་གིས་ཏེ་དེ་ལས་ག་རི་འདི་བདའ་ཟེར་འབད་བའི་སྒང་ལས་ཏེ་ག་རི་འདི་ལུ་ཏེ་ཉེན་ཁ་ཅིག་བཀལ། ཏེ་ག་རི་ཌའི་ཝར་འདི་གིས་ཏེ་དེ་ལས་གནམ་མེད་ས་མེད་ཏེ་ནཱ་ལུ་ག་ཅི་སྨོ་ཟེར་བ་ཅིན་དང་པ་ནོར་སེམས་ཅན་ཏེ་བསད་དོ་ནི་ཟེར་འདི་གིས་ཏེ་ཉེན་ཁ་འདི་གིས་འབག་དགོ་པས་སྨོ་ཤིག་ལགས། ཏེ་འདི་ཏི་རུ་ཅིག་བཏབ་དགོ་པས། ཏེ་གཉིས་པ་འདི་ཁོ་རའི་ག་རི་འདི་མེདཔ་བཏངམ་མས། ཁོ་རའི་ག་རི་འདི་ཁོ་ར་གིས་བཟོ་དགོ་པས་ལགས། ཏེ་ཨ་ནི་འབདཝ་ད་དཀའ་ངལ་འདི་ཨ་ནི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། འགག་སྡེ་དང་འཁྲིལཝ་ད་ལམ་འདི་ཁར་དུས་རྒྱུན་གྱི་ཞིབ་དཔྱད་ཚུ་འབད་དོ་ཟེར་ཨིནམ་ད་ཧེ་མའི་ལོ་གཉིས་ཀྱི་རིང་ཐུགས་རྐྱེན་ཡང་མར་ཕབ་འགྱོ་ཡི་ཟེར་བཤད་ཅི། ཨིན་རུང་ས་གནས་འདི་ཁར་སྡོད་མི་ཚུ་གིས་སླབ་མི་ནང་ཐུགས་རྐྱེན་འབྱུང་ནིའི་ཉེན་ཁ་འདི་ཧེ་མ་བཟུམ་སྦེ་ར་ཡོད་ཟེར་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལམ་འདི་དང་མཐུན་རྐྱེན་ཚུ་རྐྱབ་ནིའི་དོན་ལུ་གཞུང་འབྲེལ་གྱི་གྲོས་བསྟུན་ག་ནི་ཡང་མ་འབད་ཟེར་ཨིན་མས། ཏེ་འགག་སྡེ་གིས་སླབ་མི་ནང་ཐུགས་རྐྱེན་འབྱུང་མི་གི་རྒྱུ་མཚན་མང་ཤོས་ཅིག་ཤུགས་ཚད་ལས་བརྒལ་བཏང་མི་དང་ཆང་འཐུང་སྟེ་བཏང་མི་དེ་ལས་ཆོག་ཐམ་མེད་པར་བཏང་མི་ཚུ་ཨིན་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། དར་དཀར་ན་ལ་ཇ་རྒེད་འོག་ལས་ཏེ་དབང་འདུས་ཕོ་བྲང་དང་རྩི་རང་གི་གཞུང་ལམ་ཁ་ལུ་ཐོན་སའི་འཕྲང་ལམ་ཅིག་བསལ་ནི་སྦེ་ཡོདཔ་ལས་དེ་གིས་ས་གནས་ཀྱི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། ད་རེས་རྒེད་འོག་ལས་ཏེ་གཞུང་ལམ་ཁ་ལུ་ལྷོད་དུས་ཡུན་ཆུ་ཚོད་5་ལྷགཔ་ཅིག་འགོར་དོ་ཡོད་རུང་ཏེ་འཕྲང་ལམ་འདི་བསལ་ཚར་བའི་སྒང་ལས་མགྱོགས་སུ་ཅིག་སྦེ་ལྷོད་ཚུགས་ནི་མ་ཚད་ཏེ་ལམ་གྱི་གནས་སྟངས་ཡང་ལེགས་ཤོམ་འོང་ནི་མས་ཟེར་བཤད་ཅི། འཕྲང་ལམ་འདི་བསལ་ཚར་བའི་ཤུལ་ལུ་ལ་ཇ་དང་གཙང་ཁ་རྒེད་འོག་གི་གཡུས་ཚན་21་ག་ར་ཕན་ཐོགས་ནི་ཨིན་མས། ལམ་འདི་ལས་བརྟེན་སོ་ནམ་གྱི་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་ཁྲོམ་ཁར་བསྐྱལ་ཚུགས་ནི་དང་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་ནི་ལུ་ཕན་ཐོགས་ནི་ཨིནམ་སྦེ་བཤད་ཅི། हामीलाई दुःख चाहिँ के को छ हाम्रो गेवकमा भने चाहिँ སྟབས་མ་བདེཝ་འདི་ར་ཚོད་བསྲེ་ཚུ་སྐྱེལ་འདྲེན་འབད་ནི་ནང་ཐོནམ་མས། དེ་ལས་ནཝ་ཚཝ་ཕོག་པའི་སྐབས་ལུ་ཡང་རྒྱུན་འགྲུལ་འཐབ་ནི་ལཱ་ཁག་འདུག། लागि भयो, बिमारीहरू यहाँनिर कोही दुख बिमार हुँदाखेरि ཏེ་ད་རེས་འབད་ནི་མངམ་དཀའ་ངལ་འདི་ཉིམ་ཟཝ་ད་ལུ་ཚོད་བསྲེ་འདི་ཚུ་ནཱ་ལས་ཡར་ལྷོདཔ་ད་ལུ་ག་ར་མེདཔ་འགྱོཝ་མས་པ་ལགས། ཏེ་ཨ་ནི་འབད་ནི་འདི་གིས་བཙོང་མ་ཚུགས་དགོ་མ་ཐོབ། ཨ་ནི་སྦེ་ཏེ་ལོས་འབདཝ་ད་འདི་གནམ་མེད་ས་མེད་ཨ་ནི་དཀའ་ངལ་འདུག་ཟེར་ཞུ་ནི་ལགས། ག་ཅི་འབད་བ་ཅིན་ཉིམ་གྱི་ཐད་ཁར་ཡོདཔ་ད་ཉིམ་ལུ་འདི་ང་བཅས་ལམ་ཁ་ལས་འགྱོཝ་ད་ར་སྐམ་འགྱོཝ་མས་པ་ལགས་ཚོད་བསྲེ་འདི་ཚུ་འདི། ད་ང་བཅས་ར་ན་ཚ་ཅིག་གི་སྐོར་ལས་འབད་དེ་འབད་ཟེར་ཞུ་རུང་ཏེ་འདི་མ་ཚད་ཅིག་དོ་རུང་ཨ་ནི་ང་བཅས་ར་གི་ཚོང་འབྲེལ་ལགས། ཏེ་ད་ལྟོ་ཚུན་ཚོད་ར་འབད་དེ་འབད་ཟེར་ཞུ་རུང་ང་བཅས་ཀྱི་ད་ཚོད་བསྲེ་གི་རིན་རྣམས་ལས་ང་བཅས་ར་གི་ནཱ་གཡུས་སྒོ་ཏེ་ང་བཅས་རྒེད་འོག་ནང་ལས་ཏེ་ཐིམ་ཕུག་ཁ་ཐུག་ལུ་ག་རི་བཞི་ལྔ་དེ་ཅིག་ཨ་ནི་སྦེ་ར་འགྱོ་དོ་ཡོད་ལགས། བདུན་ཕྲག་བཞིན་དུ་ར། ཏེ་ཨ་ནི་ཚུ་ལུ་ཡང་གནམ་མེད་ས་མེད་ཕན་པ་ལགས། ཏེ་དང་པ་ལུ་འདི་ཚུ་ལུ་ཕན་པ་འདུག། གཉིས་པ་ཟེརཝ་ད་ལུ་ང་བཅས་ར་གཡུས་སྒོ་གི་མི་སེར་ཚུ་ལུ་ཡང་ཏེ་འོང་འབབ་འབོར་ཆེ་ཏོག་ཏོ་འོང་ནི་གི་གོ་སྐབས་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལམ་བསལ་ནིའི་དོན་ལུ་སྔོན་འགོའི་ལྟ་ཞིབ་འབད་ཚར་ཏེ་ཡོདཔ་མ་ཚད་དངུལ་ཀྲམ་ས་ཡ་30་དེ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གི་བརྟག་ཞིབ་ཡོངས་རྫོགས་འདི་ཤུལ་མའི་ཟླཝ་ནང་འབད་ནི་ཨིནམ་ད་ལམ་བསལ་ནིའི་ལཱ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ལུ་འགོ་བཙུགས་ཚུགས་པའི་རེ་བ་འདུག། ད་ལྟོ་གི་ལམ་འདི་ང་བཅས་ར་ནཱ་རྒེད་འོག་ལས་སྦེ་གཙང་ཁ་ཅིག་སུན་ཀོཤ་ལས་སྦེ་སྐོར་ར་རྐྱབ་ཡར་ཐིམ་ཕུག་འགྱོཝ་ད་ལུ་ཡོདཔ་ཅིག་ཀི་ལོ་མི་ཊར་85་དེ་ཅིག་ཀི་ལོ་མི་ཊར་ཡོད་ཟེར་ཞུ་ནི་ཨིན། ཏེ་ད་ལྟོ་ནཱ་ལས་ཐད་ཀར་དུ་ནཱ་འབའ་ལུང་ལས་ཕར་བལྟཝ་ད་ཅིག་འབད་བ་ཅིན་ཀི་ལོ་མི་ཊར་29་ཙམ་ཅིག་མས་ལགས། ཨ་ནི་འབདཝ་ད་ལུ་ཡོདཔ་ཅིག་ཀི་ལོ་མི་ཊར་56་དེ་ཅིག་གིས་ཐོན་ནི་མས་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་རྒེད་འོག་འདི་ནང་བྱིན་ཅན་གྱི་གནས་དག་པ་ཅིག་ཡོདཔ་ལས་ལོ་རིམ་ཁྱོད་ར་གནས་མཇལ་བར་མི་100་ལས་བཅད་དེ་འོང་ནི་ཡོད་ཟེར་ཨིན་མས། དེ་འབདཝ་ལས་ལམ་འདི་བསལ་ཚར་བའི་ཤུལ་མ་རྒེད་འོག་གི་མི་སེར་ཚུ་གིས་མ་དོ་བར་གནས་མཇལ་བར་འོང་མི་ཚུ་ལུ་ཡང་ཕན་ཐོགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཤྲི་ལངྐ་ལུ་འགོ་འདྲེན་འཐབ་མི་སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱི་རྩེད་འགྲན་མཇུག་འདི་ཁ་ཙ་མཱལ་དིབས་ལས་རྒྱལ་ཡོདཔ་ཨིན་མས། དེ་ཡང་འབྲུག་པའི་སྡེ་ཚན་གྱིས་བར་མཚམས་མ་ལེན་པའི་ཧེ་མ་གོལ་གཅིག་བཙུགས་ཏེ་ཡོད་རུང་མཱལ་དིབས་ཀྱིས་གོལ་གཅིག་བཙུགས་མ་ཚུགསཔ་ཨིན་མས། དེ་སྡེ་ཚན་ཁ་པའི་ནང་ལུ་འབྲུག་དང་རྒྱ་གར་དེ་ལས་པ་ཀི་སི་ཐན་དང་མཱལ་དིབས་སྡེ་ཚན་བཞི་གི་བར་ན་ལུ་རྩེད་འགྲན་འབད་བའི་ཤུལ་མ་རྒྱ་གར་དང་པ་ཀི་སི་ཐན་གྱི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་རྩེད་ནིའི་གོ་སྐབས་ཐོབ་ནུག། དེ་གཟའ་པ་སངས་ཀྱི་ཚེ་མཐའ་དཔྱད་འོག་མའི་གི་རྩེད་འགྲན་འདི་བལ་པོ་དང་དགོངས་མ་ཁྲེལ་བང་ལ་དེཤ་དང་པ་ཀི་སི་ཐན་དང་དེ་ལས་རྒྱ་གར་དང་བལ་པོ་སྡེ་ཚན་གྱི་བར་ན་ལུ་རྩེད་ནི་ཨིན་མས། དེ་མཐའ་དཔྱད་འགྲན་བསྡུར་འདི་གཟའ་ཟླཝ་ལུ་རྩེད་ནི་ཨིན་མས། དེ་ད་རེས་ཀྱི་འགྲན་བསྡུར་འདི་ནང་ལུ་རྒྱལ་ཁབ་བདུན་གྱིས་དོ་འགྲན་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་ཚར་ཅིག་ཞུ་གེ། དུས་ཅི་སྤྱི་ཟླ་11་པའི་ནང་ལུ་ཏེ་ཐིམ་ཕུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་ད་ལྟོ་ཚུན་ཚོད་ཆོས་སྡེའི་དབུ་ཁྲིདཔ་60་ལྷགཔ་ཅིག་གིས་བྱོན་ནི་སྦེ་ཏེ་ཞལ་གྱིས་བཞེས་ནུག། སྤ་རོ་རྫོང་ཁག་ཁྲིམས་ཁང་ཡོད་ས་ལས་ལམ་སྒོ་ཁ་ཐུག་འགྱོ་ས་གི་གཞུང་ལམ་བདའ་སྟེ་འཕྲལ་འཕྲལ་ར་སྣུམ་འཁོར་ཚུ་ཐུག་རྐྱེན་བྱུང་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་ཏེ་ཉེན་སྲུང་གི་ཐབས་ལམ་ཚུ་བཏོན་དགོ་པའི་ཞུ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་དགེ་སློང་ནང་འཛུལ་ནི་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། གཞན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་4ལྷག་པའི་ཧེ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་RICB རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རང་ཟླ་8པའི་སྔར་སྲོལ་བུམ་གཏེར་ཚེས་བཅུ་གནང་སྲོལ་ཡོད་མི་འདི་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་དགེ་བཅུ་གི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་སངས་རྒྱས་ཀྱི་བསྟན་པ་ཡུན་རིང་གནས་ཐབས་དང་འཛམ་གླིང་གི་དམག་འཁྲུག་ཞི་ཐབས་སྒོས་སུ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་དང་ལྷག་པར་དུ་སྤུ་ན་ཁ་ཆ་འོག་གི་མི་སེར་ཡོངས་ཀྱི་རྐྱེན་ངན་བར་ཆད་ཚུ་བཟློག་ཐབས་ལུ་དམིགས་ཏེ་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཐོག་ཡར་ཞུ་དམངས་དང་ཕོ་ཆུ་ལྡུམ་རའི་སློབ་གྲྭ་ནང་ལས་ཞལ་གྲངས་100ཙམ་གྱིས་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་6ལུ་བུམ་བཀྲ་ཤིས་བསྐྱེད་ནི་དང་ཚེས་7དང་8་9ཉིནམ་གསུམ་གྱི་རིང་ཀུན་ར་ཆེན་མོའི་ནང་ལུ་ཚེས་བཅུའི་གསུང་ཆོག་ཚུ་གནང་ནི། རང་ཟླ་8པའི་ཚེས་10སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་2ལུ་རྒྱབ་སྐྱོར་ཞབས་དྲུང་དག་སྣང་མའི་གསུང་ཆོག་དང་ཉི་མ་ཆུ་ཚོད་11ལུ་མི་མང་ལུ་སྔར་བཞིན་ཞབས་དྲུང་དག་སྣང་མའི་ཚེ་དབང་དང་ནང་རྟེན་མཇལ་ཁ་ཚུ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་དབང་ཞུ་བར་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10དང་སྐར་མ་30ལུ་རྫོང་གི་རྡོ་གཅལ་ནང་འཛོམས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1735དང་776དང་7760135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སའི་ཁུངས་སེལ་གྱི་ལས་རིམ་ནང་ཨིན་པ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཟེརཝ་འབད་ནི་མིན་འདུག། གཙུག་སྡེ་ཟེརཝ་འབད་ནི་མིན་འདུག། ལྷག་པར་དུ་མི་རྗེ་ཁྲི་འཛིན་སྐབས་ཅིག་ག་ཅི་མཛད་དོ་ག་ཟེར་དྲི་ལན་གྱི་རིམ་པ་ཅིག་སྒྲིག་སྟེ་གི་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ཡང་ནཱ་མི་རྗེ་ཁྲི་འཛིན་བྱོན་གནང་ཡི་ཟེར། མི་རྗེ་གིས་ད་རེས་དུས་ཚོད་བཏོན་རྒྱང་མཐོང་གི་ལས་རིམ་ནང་ལུ་ཨ་ནི་སྦེ་གྲལ་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་སྤྱིར་བཏང་ཅིག་སྦེ་སྐབས་ཅིག་མི་རྗེ་ག་ཅི་ར་མཛད་དོ་ག་ཟེར། ལགས་ལགས། ད་དང་པ་ར་ནཱ་གི་ཐད་ཀར་ནཱ་གི་དྲི་བ་གི་ལན་མ་ཞུ་བའི་སྔོན་མ་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེད་པར་ཏེ་བཞུགས་མི་གི་འབྲུག་མི་བསོད་ནམས་ཅན་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་གི་དམངས་གཙོ་གི་རིང་ལུགས་འདི་སྒྲིང་སྒྲིང་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དེ་བཟུམ་སྦེ་ར་ཏེ་འགན་ཁུར་བསྣམས་ཏེ་གི་སྦེ་ཏེ་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་ཁག་ཆེ་བས། ཏེ་ད་ལྟོ་ཚུན་ཚོད་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་དུས་དང་དུས་སུ་ཏེ་ང་བཅས་ར་སྤྱི་ཚོགས་ཀྱི་གནས་ཚུལ་དང་སྤྱི་ཚོགས་ཀྱི་གནས་སྟངས་དེ་བཟུམ་སྦེ་གདོང་ལེན་ག་ཅི་ར་ཡོད་དེ་འབད་རུང་ཏེ་ནཱ་བུ་གིས་ཏེ་གསལ་ཞུ་འདི་ཚུ་ཞུ། ནཱ་བུ་གིས་གོ་སྐབས་འདི་ཚུ་ལེན་བཅུག་སྦེ་འབདཝ་ད་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འགྱོ་ཚུགས་པའི་གི་ད་ཁེ་ཕན་སྦོམ་སྦེ་ར་བྱུང་སྟེ་ར་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ད་རེས་དམིགས་བསལ་ཏེ་ང་ར་ལུ་ཡང་གོ་སྐབས་གནང་མི་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་ཏེ་ནཱ་གི་དྲི་བ་ཐད་ཀར་གྱི་ལན་ཞུཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་དང་ཞག་ཚོགས་ཐེངས་35པ་འདི་མཇུག་བསྡུ། ཏེ་ནངས་པ་གནངས་ཚེ་ཚོགས་ཐེངས་36པ་གི་བཅའ་སྒྲིག་འདི་ཚུ་གནང་སྦེ་ག་ར་ཡོད་ཟེར་ཞུ་ནི། ཏེ་ཚོགས་ཐེངས་35པ་འདི་མཇུག་བསྡུ་ཚརཝ་ཅིག་ཏེ་ང་བཅས་ར་ནཱ་ལས་ཕར་འཆར་གཞི་གི་ཏེ་ལས་སྣ་འདི་ཚུ་ཏེ་བགོ་བཀྲམ་འབད་ནི་དང་ཏེ་སྔོན་མ་ལས་བརྩམས་ཏེ་ཡོད་པའི་གི་འཆར་གཞི་འདི་ཚུ་གཙོ་རིམ་སྒྲིག་ནི་གི་ཏེ་ང་བཅས་ཞལ་འཛོམས་ཉིནམ་གསུམ་ཏེ་གནང་བའི་གི་རྗེས་སུ་ལུ་ཏེ་འཐུས་མི་ལ་ལུ་ཅིག་ད་རེས་ནངས་པ་འདེམས་ཁོངས་ལྟ་སྐོར་ནང་ལས་ཕར་ཡོད། དེ་བཟུམ་སྦེ་ར་ཚོགས་ཆུང་དག་པ་ཅིག་ཏེ་ད་འདེམས་ཁོངས་ལྟ་སྐོར་ཟེར་མེན་པར་ཞིན་ད་ཁོང་ར་ཚོགས་ཆུང་གི་ཕྱག་འགན་འདི་ཚུ་བསྣམས་ཏེ་གི་སྦེ་ཏེ་ས་གནས་ཐམས་ཅད་ཁ་ལས་ཕར་བྱོན་པའི་གི་ཤུལ་ལུ་ཏེ་མང་ཤོས་ར་ཏེ་ནཱ་ལོག་སྟེ་གི་སྦེ་རྒྱལ་ས་ལྟེ་བར་ལྷོད་ཅི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཏེ་ད་ཚོགས་ཆུང་གི་ཕྱག་ལཱ་འདི་ཚུ་ཏེ་ས་གནས་ཐམས་ཅད་ཁ་ལས་ཕར་ལུ་བསྐྱར་ཞིབ་ཀྱི་ཕྱག་འགན་ཏེ་ཞལ་འཛོམས་འདི་ཚུ་གནང་འགྱོ། དེ་བཟུམ་སྦེ་འཐུས་མི་འདི་ཚུ་ཡང་འདེམས་ཁོངས་ལྟ་སྐོར་ནང་ལས་ཕར་བྱོན་སྦེ་འབདཝ་ད་ལུ་ཏེ་ང་ར་འདི་ཏེ་ཁོང་ཆ་ཁྱབ་ཀྱི་ཤུལ་ལས་རྒྱབ་ཁ་ལས་སྦེ་ཏེ་ཁོང་ཆ་ཁྱབ་ཕྱག་ལཱ་གནངམ་ད་ལུ་བྱ་སྟབས་བདེཝ་མ་བདེཝ་གི་ཏེ་གནས་སྟངས་འདི་ཚུ་བཅོ་ཁ་རྐྱབ། དེ་བཟུམ་སྦེ་ཏེ་ཡིག་ཚང་ནང་ལུ་བདག་སྐྱོང་དང་འཛིན་སྐྱོང་གི་ཕྱག་ལཱ་འདི་ཚུ་དུས་རྒྱུན་དུ་ཐོན་མི་འདི་ཚུ་ཏེ་རིམ་པ་བཞིན་དུ་གནང་སྟེ་ར་ཡོད་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ང་བཅས་ར་གཙུག་སྡེ་ཅིག་འབད་བའི་སྒང་ལས་ཏེ་མ་གཞི་གིས་རང་ཏེ་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་ཨིན། ཨིན་ཏེ་ར་འབད་ཟེར་ཅི་རུང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་གཏད་པ་གིས་མ་ཚད་ཏེ་ཚོགས་དམངས་ཀྱི་ཁ་ཐུག་ལས་རང་ཁྲི་འཛིན་ཅིག་སྦེ་བསྐོས་ཚར་བའི་སྒང་ལས་ཏེ་ང་བཅས་ར་ཏེ་སྐབས་སུ་བབས་པའི་གི་ཏེ་གནས་སྟངས་སྐབས་སུ་བབས་པའི་གི་ཡིག་ཚང་གི་འགན་ཁུར་ཕོག་པ་ལས་བརྟེན་ཏེ་གི་སྦེ་ཏེ་གཙུག་སྡེ་གཞན་མི་དང་གཅིག་ཁར་ལུ་ཞལ་འཛོམས་ཕྱི་རྒྱལ་ཁབ་ཀྱི་མི་ངོམ་འདི་ཚུ་དང་གཅིག་ཁར་ལུ་འབྲེལ་གཏོགས་འབད་ནི་འདི་ཚུ་གཙུག་སྡེ་གི་ངོ་ཚབ་སྦེ་ར་ཏེ་ད་ལྟོ་ཨ་ནི་བཟུམ་སྦེ་ར་ཕྱག་ཞུ་ཡོད་ཟེར་ཞུ་ནི་ལགས། ལགས་སོ། ད་ནཱ་ལུ་མི་རྗེ་གིས་ངོ་སྤྲོད་ནང་ལུ་གསུངས་དོ་བཟུམ་སྦེ་ཨིན་པས་ཟེར་ང་བཅས་ར་གིས་མཇལ་ཏེ་གི་སྦེ་འབད་རུང་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་ལྟེ་བ་སྦེ་བཞུགས་ས་འདི་མི་མཇལ་ཟེར། འདེམས་ཁོངས་ལྟ་སྐོར་བྱོན། ལ་ལུ་ཅིག་རང་རང་སོ་སོ་གི་ཚོགས་ཆུང་གི་ཕྱག་འགན་བཞེས་ཏེ་གི་སྦེ་ས་གོ་ཐམས་ཅད་ཁ་ལས་ཕར་གྲོས་བསྟུན་དང་ཞིབ་འཚོལ་ཞལ་འཛོམས་ཚུ་གནང་ས་མཇལཝ་ཨིན་པས་ཟེར། ཨིན་རུང་ད་ལྟོ་གི་བར་ན་ཡང་ང་བཅས་མི་སྡེ་ནང་ལུ་གོ་བ་ཅིག་ག་ཅི་འདུག་ཟེར་བ་ཅིན་རྒྱལ་ཡོངས་ཚོགས་འདུ་ཟེརཝ་འབད་ནི་མིན་འདུག། རྒྱལ་ཡོངས་ཚོགས་སྡེ་ཟེརཝ་འབད་ནི་མིན་འདུག། ཚོགས་འཛོམས་ར་མཇུག་བསྡུ་ད་འདི་འདི་ཚུ་ཕྱག་ལཱ་ཅིག་ཆེམ་ཆེམ་མེདཔ་བཟུམ་སྦེ་མི་གི་ཚོར་སྣང་དེ་སྦེ་ར་འདུག་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་དོགས་པ་ཆགས་ནི་ཏེ་ཨ་ནི་བཟུམ་མའི་གི་རྣམ་རྟོག་ཟ་མི་ཚུ་མེདཔ་སྦེ་བཟོ་དགོ་པ་ཅིན་མི་རྗེ་གིས་ག་ཅི་མཁྱེན་དགོཔ་བཟུམ་སྦེ་གཟིགསཔ་མས་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་ལུ་ད་འདེམས་ཁོངས་ཀྱི་མཉམ་རོགས་འདི་ཚུ་གིས་འཕྲལ་འཕྲལ་བརྒྱུད་འཕྲིན་འོང་སྦེ་འབདཝ་ད་ད་གནམ་བྱཱར་དང་དགུན་གྱི་ཚོགས་ཐེངས་འདི་རྫོགས་སོ་ཡི། ཏེ་ད་རེས་ནངས་པ་དེཝ་ཨིན་སྨོ་ཟེར་བའི་གི་ད་མར་ལས་ཏེ་བརྒྱུད་འཕྲིན་ཚུ་འོང་སྦེ་འབདཝ་ད་ཏེ་ད་ལྟོ་ཐད་ཀར་ནཱ་གིས་དོགས་སེལ་འབད་མི་གི་དྲི་བ་འདི་གནམ་མེད་ས་མེད་ཁག་ཆེ་བས་ཟེར་མནོཝ་མས་ལགས། ཏེ་མ་གཞི་གིས་ང་བཅས་ར་དམངས་གཙོ་གི་རིང་ལུགས་ཏེ་འགོ་འདི་བཙུགས་ཏེ་གིས་སྦེ་2008ཨིན་ཟེར་ང་གིས་ངོས་མི་ལེན་ཟེར་ཞུ་ནི། ང་བཅས་ར་དམངས་གཙོ་གི་རིང་ལུགས་འདི་རྒྱལ་ཡོངས་ཚོགས་འདུ་འགོ་བཙུགས་པའི་གི་ལོ་གྲངས་ལས་སྤྱི་ལོ་1953ལས་ར་ཞིང་གཤེགས་དམ་པ་ཏེ་འབྲུག་རྒྱལ་གསུམ་པ་གི་ངོ་ཐོག་ལས་ར་ཏེ་ང་བཅས་ར་མི་སེར་ལུ་ཁེ་དབང་ཕུལ། མི་སེར་གྱི་དཀའ་སྡུག་དང་དཀའ་ངལ་འདི་ཚུ་ཏེ་ནཱ་གཞུང་ལྟེ་བ་ལུ་ཕུལ་ནི་གི་དོན་ལུ་སྔོན་མ་ལས་ར་མར་ལས་འཐུས་མི་འདི་ཚུ་བདམས་ཐོན་རྐྱབ་པའི་གི་ཏེ་ལུགས་སྲོལ་དང་སྲོལ་འདི་ཚུ་བཟངམ་ཏེ་མ་བཏུབ་བཏུབ་སྦེ་བཙུགས་ཏེ་ར་འདུག་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ཏེ་ང་བཅས་ར་རྩ་ཁྲིམས་ཆེན་པོའི་གི་དམངས་གཙོ་གི་རིང་ལུགས་འདི་ཐད་ཀར་སྦེ་ར་ཏེ་ང་བཅས་ར་ད་ལྟོ་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་རྒྱལཔོ་ཡབ་སྲས་གཉིས་ཀྱིས་ཏེ་གསོལ་རས་སྦེ་གནང་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་རྩིཝ་འདྲཝ་ཅིག་འབད་བ་ཅིན་སྤྱི་ལོ་2008ལས་ཡན་ཆད་ང་བཅས་ར་རྩ་ཁྲིམས་ཆེན་མོའི་གི་དམངས་གཙོ་གི་རིང་ལུགས་འདི་ཏེ་དར་ཁྱབ་འགྱོ་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་ལོ་ངོ་17དེ་ཅིག་འགྱོ་དོ་ཟེར་ཞུ་ནི་ལགས། ཏེ་ཨ་ནི་གི་དུས་ཚོད་ནང་ལུ་ཡང་ཏེ་ང་བཅས་ཀྱིས་གོ་བ་འདི་ཚུ་ག་ར་བཞེས་ཚར་ཡི་ག་ཟེར་བ་ཅིན་མ་ཚརཝ་བཟུམ་ཅིག་སྦེ། མ་ཚར་ཏེ་ར་འབད་རུང་རྣམ་རྟོག་ལངས་པས་ག་ཟེར་བ་ཅིན་རྣམ་རྟོག་ལང་དགོཔ་མེད་ཟེར་ཞུ་ནི་ལགས། རུང་གཞན་མི་རྒྱལ་ཁབ་མི་རློབས་ཡོད་མི་རྒྱ་ཚད་ཡོད་མི་རྒྱལ་ཁབ་ནང་ལས་ཕར་ལུ་དམངས་གཙོ་གི་རིང་ལུགས་གཞི་བཙུགས་མཛད་དེ་གིས་སྦེ་ལོ་ངོ་100འགྱོ་སྟེ་འབད་རུང་ཏེ་ཨ་ནི་བཟུམ་མའི་གི་མགུ་འཐོམ་མི་ཨ་ནི་བཟུམ་མའི་གི་གོ་བ་འདི་ཚུ་ཁ་གསལ་སྦེ་མེད་མི་ཏེ་བརྒྱ་དང་སྟོང་སྦེ་ཡོད་པའི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལོ་བཅུ་ཕྲག་ལྷགཔ་ཅིག་མས་ལགས། ཏེ་ལོ་བཅུ་ཕྲག་གི་ནང་འཁོད་ནང་ལུ་ང་བཅས་ར་རྒྱལ་བློན་འབངས་གསུམ་གྱི་ཐུགས་བསམ་བཞེས་མི་དང་འཆར་གཞི་འདི་ཚུ་མི་སེར་ཡོད་རུང་ཡོད་ཚད་ཀྱིས་ཏེ་དར་ཁྱབ་ཧིང་སངས་ས་སྦེ་ར་ཤེས་ག་ཟེར་བ་ཅིན་འདི་ལུ་དོགས་པ་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཏེ་ཞི་གཡོགཔ་ཟེར་ནི་མིན་ནུག་སྤྱི་གཡོགཔ་ཟེར་ནི་མིན་ནུག་གྲོང་གསེབ་གཡུས་ཁ་ལས་ཕར་བཞུགས་མི་གི་ཏེ་རྒན་གཞོན་བར་གསུམ་ཚུ་གི་ཐུགས་ལུ་དོགས་པ་ཡོད་མི་འདི་ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་མ་གཞི་གིས་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གཅིག། ཚོགས་ཁང་ཕུན་ཚོགས་གཉིས་ཀྱི་ཁ་ཐུག་ལས་གཉིས། དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་འབད་རུང་གོ་སྐབས་ལེན་ཏེ་གིས་སྦེ་ང་བཅས་ར་འཐུས་མི་གི་འགན་ཁུར་དང་འགན་འཁྲི་འདི་ཚུ་གཙུག་སྡེ་གི་ཆ་རྐྱེན་འདི་ཚུ་ག་དེ་སྦེ་ཡོད་ག་ཏེ་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ཡོད་ཟེར་ཞུ་ནི། འདི་གིས་མ་ཚད་པར་ཞིནམ་ད་ལུ་ཏེ་ང་བཅས་ར་འཐུས་མི་འདི་ཚུ་འདེམས་ཁོངས་ལྟ་སྐོར་ནང་ལས་ཕར་བྱོན་ཏེ་འབད་རུང་འདི་གི་གོ་བ་བརྡ་སྤྲོད་འདི་ཚུ་སྤེལ་བ་སྤེལཝ་བཞིན་དུ་ཡོད། ཨིན་དེ་ར་འབད་ས་ཅིག་རུང་ཏེ་གདོང་ལེན་ཅིག་ག་ཅི་འདུག་གོ་ཟེར་བ་ཅིན་ད་ང་བཅས་ར་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་སྦེ་ཏེ་ང་བཅས་ཀྱིས་ཞལ་འཛོམས་རེ་གནང་འབདཝ་ད་ཏེ་ད་རིས་ཨ་པ་བཅའ་མར་གཏོགས་འབད་བ་ཅིན་ཏེ་འདི་ནང་ནང་མི་བཟའ་ཚང་ཚུ་ལུ་ལོག་བྱོནམ་ད་ལུ་ཁ་གསལ་སྦེ་ཞུ་ནི་གི་དུས་ཚོད་ཅིག་མ་ཐོབ་འོང་ནི་མས་ལགས། ཏེ་འདི་ནང་ལུ་ཡང་ང་བཅས་ཀྱིས་ཏེ་འགན་ཁུར་འདི་ཚུ་ག་ར་ཕུལ། ཏེ་ནཱ་གི་གཙུག་སྡེ་གི་ཆ་རྐྱེན་འདི་ཚུ་ཡང་ང་བཅས་ཀྱིས་གསལ་སྟོན་འབད། ཏེ་ནཱ་ལས་རྒྱལ་ཡོངས་ཚོགས་འདུ་མེན་ཚེ་རྒྱལ་ཡོངས་ཚོགས་སྡེ་སྤྱི་ཚོགས་ཀྱི་ཁ་ཐུག་ལས་ར་འབད་རུང་ཕྱག་ལཱ་གནང་སྟེ་གིས་སྦེ་སྲིད་བྱུས་དང་ལམ་སྟོན་བཅའ་ཁྲིམས་ཀྱི་ཏེ་གྲུབ་འབྲས་འདི་ཚུ་ཡང་ང་བཅས་ཀྱིས་གསལ་སྟོན་ཕུལ་སྦེ་འབདཝ་ད་ད་རུང་ཤུལ་མ་གི་ཞལ་འཛོམས་ནང་ལུ་བཅའ་མར་གཏོགསཔ་ད་ལུ་ད་སྔོན་མ་ཨ་པ་བཅའ་མར་གཏོགས་ད་ཏེ་ད་རིས་ཀྱི་ནང་ལུ་ཡང་ཨའི་འབད་རུང་ཅིག་ཡང་སྤུན་ཆ་འབད་རུང་ཅིག་བཅའ་མར་གཏོགས་པའི་སྒང་ལས་ཁོང་གི་དོན་ལུ་ཨ་ནི་བཟུམ་མའི་གི་གོ་བ་བརྡ་སྤྲོད་འདི་ཐེངས་དང་པ་བཟུམ་སྦེ་འགྱོ་སྦེ་འབདཝ་ད་དར་ཁྱབ་འགྱོ་ཚུགས་པ་ལུ་གདོང་ལེན་ད་ཨ་ནི་སྦེ་ཐོནམ་མེན་ན་ཟེར། འདི་འབད་བ་ལས་བརྟེན་ཏེ་གིས་སྦེ་ད་ང་བཅས་ར་གཙུག་སྡེ་ཕུན་ཚོགས་གཉིས་ནང་ཕྱག་ཞུ་མི་གི་འཐུས་མི་ང་བཅས་ར་འབྲུག་མི་ཡོངས་ཀྱི་ཏེ་བསོད་ནམས་ལས་བརྟེན་ཏེ་གིས་སྦེ་བཙག་འཐུ་བདམས་ཐོན་གྲུབ་སྟེ་གིས་སྦེ་ཆ་རྐྱེན་ཅིག་བཀལ་ཚར་བའི་སྒང་ལས་ང་བཅས་ར་མང་ཤོས་ཀྱིས་ར་ད་ཚོགས་ཐེངས་གཉིས་པ་འདི་རྐྱངམ་ཅིག་ཕྱག་ཞུ་དོ་ཡོདཔ་འདྲས་ཟེར། ཏེ་བར་ན་ལས་ཕར་འདི་ཧ་ལམ་དེའུ་ཚར་ཅིག་སྦེ་ར་སྤྲོ་བ་བཏོན་ཏེ་ར་སྡོདཔ་འདྲས་མནོ་མི་ཏེ་མངམ་ཡོད་ཟེར་ཁས་མི་ལེན་ལགས། ཏེ་དུམ་གྲ་རེ་གིས་དེ་སྦེ་ཏེ་ཐུགས་བསམ་བཞེས་དོ་འོང་ནི་མས། ཏེ་ད་རིས་གོ་སྐབས་ཅིག་ཞུ་སྟེ་གིས་སྦེ་ཏེ་དེ་སྦེ་ཐུགས་བསམ་བཞེས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དམངས་གཙོ་གི་རིང་ལུགས་འདི་ད་ལྟོ་བར་ན་ཡང་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ར་གོ་བ་བརྡ་སྤྲོད་སྤེལ་དོ། ད་ལས་ཕར་ར་འབད་དེ་འབད་རུང་ཧེང་སྐལ་ར་བསྐྱེད་དགོ་པའི་གི་ཏེ་ལས་སྣ་འདི་ཚུ་བཟོ་དགོཔ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ར་གི་རྩ་ཁྲིམས་ཆེན་མོའི་གི་ཏེ་རྩ་ཚན་11པའི་གི་དོན་ཚན་གཉིས་པ་ནང་ལུ་ཏེ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི། ད་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་ཏེ་ནཱ་བསྐོ་བཞག་གནང་སྟེ་གིས་སྦེ་འབད་བའི་སྒང་ལས་དང་པ་མར་ལས་ཐོནམ་ད་ལུ་གདམ་ངོ་ཟེར་ཐོན་པས་ལགས། གདམ་ངོ་མང་ཧེང་རྫོགསཔ་ཅིག་གི་ནང་ལས་ཏེ་ཨ་ནི་འདི་ནང་ལུ་ཏེ་འདེམས་ངོ་སྦེ་ཐོན་པས་ལགས། དང་པ་གདམ་ངོ་དེ་ལས་སྦེ་འདི་གི་ནང་ལས་སྦེ་བརྒལ་ཚརཝ་ད་ལུ་འདེམས་ངོ། ད་འདེམས་ངོ་ནང་ལུ་བཙག་འཐུ་གྲུབ་པའི་སྒང་ལས་བཙག་འཐུ་གྲུབ་སྟེ་གིས་སྦེ་འགན་ཁུར་འབག་མི་གི་མི་ངོམ་འདི་ལུ་འཐུས་མི་ཟེར། ད་ཨ་ནཱ་འཐུས་མི་གི་འགན་ཁུར་འདི་ ད་ང་བཅས་ར་ཏེ་ནཱ་ས་གོ་ནང་ལྷོད་དེ་རྒྱལ་ཡོངས་ཚོགས་སྡེ་འབད་རུང་འདྲ་རྒྱལ་ཡོངས་ཚོགས་སྡེ་འབད་རུང་འདྲ་ལགས། ད་ལྟོ་དམིགས་བསལ་སྦེ་ང་བཅས་ར་རྒྱལ་ཡོངས་ཚོགས་སྡེ་གིས་ཏེ་གོ་སྐབས་ཅིག་དེ་སྦེ་གནང་སྟེ་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཡོངས་ནང་ལུ་འགན་ཁུར་འབག་པའི་སྒང་ལས་འགན་ཁུར་དབྱེ་ཁག་བཞི་སྦེ་ཡོད་ཟེར་ཞུ་ནི་ལགས། ཏེ་མ་གཞི་གི་འདི་དེ་བ་ཡང་ལྷག་པའི་གི་འགན་ཁུར་འདུག་ལགས། ལགས། བཅུད་བསྡུ་བ་ཅིན་དབྱེ་ཁག་བཞི་སྦེ་ཡོད་ཟེར་ཞུ་ནི། ད་ང་བཅས་ར་ནཱ་ལུ་ལྷོད་པའི་སྒང་ལས་དང་པ་དང་པ་གི་འགན་ཁུར་འདི་ད་ཁྲིམས་བཟོ་གི་འགན་ཁུར་ཨིན་ཟེར་ཞུ་ནི། ཨ་ནི་ཁྲིམས་བཟོ་གི་འགན་ཁུར་འདི་ནང་ལུ་ཏེ་ང་བཅས་ར་སྔོན་མ་ལས་བརྩམས་ཏེ་གིས་སྦེ་བཞོན་ཏེ་ཡོད་པའི་གི་ཁྲིམས་འདི་ཚུ་གིས་ང་བཅས་ར་མི་སེར་འདི་ཚུ་ལུ་ཏེ་ཁེ་ཕན་མ་བྱུངམ་འདྲཝ། ཏེ་དེང་སང་གི་གནས་སྟངས་དང་འཁྲིལ་ཏེ་གིས་སྦེ་ད་ཨ་ནི་ཁྲིམས་འདི་དུམ་གྲ་རེ་ལག་ལེན་འཐབ་མ་བཏུབ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་གོམ་པ་དང་འཁྲིལ་ཏེ་གིས་སྦེ་ཨ་ནི་ཁྲིམས་འདི་འཕྲི་སྣོན་འབད་ནི་གི་འགན་ཁུར་ཅིག་དེ་སྦེ་ཡོད་ཟེར། ད་སྔོན་མ་ལས་ཡོད་པའི་གི་ཁྲིམས་འདི་ཚུ་འཕྲི་སྣོན་མཛད་དེ་གིས་སྦེ་ཏེ་ང་བཅས་ར་སྐབས་སུ་བབས་པའི་གི་གནས་སྟངས་དང་འཁྲིལ་བཟོ་ནི་རྐྱངམ་ཅིག་མེན་པར་ཞིནམ་ད་ལུ་དུས་དང་དུས་སུ་ང་བཅས་ར་དེང་སང་གི་གོམ་པ་དང་འཁྲིལ་ཏེ་གིས་སྦེ་ཁྲིམས་གསར་བཞེངས་འབད་དགོ་རུང་ད་ཨ་ནི་ཁྲིམས་བཟོ་གི་འགན་ཁུར་ནང་ཚུདཔ་ཨིན་ཟེར་ཞུ་ནི། དང་པ་འདི་འདི་ཨིན་ལགས། དེ་ལས་གཉིས་པ་འདི་ང་བཅས་ར་འཐུས་མི་འདི་ཚུ་གི་བསྐྱར་ཞིབ་ཀྱི་འགན་ཁུར་ཅིག་ཡོད་ཟེར་ཞུ་ནི། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཚོགས་ཁང་འདི་ད་གཞན་མི་རྒྱལ་ཁབ་ནང་འབད་བ་ཅིན་བསྐྱར་ཞིབ་ཀྱི་ཚོགས་ཁང་ཟེར་ཞུ་ནི་ཡོད་ལགས། ཏེ་ང་བཅས་ར་ནཱ་ལུ་འདི་ད་རྒྱལ་ཡོངས་ཚོགས་སྡེ་ཟེར་དར་ཁྱབ་ཡར་སོངམ་མ་གཏོགས་ཏེ་ནང་ན་གི་ཕྱག་ལཱ་འདི་ར་འདི་བསྐྱར་ཞིབ་ཀྱི་ཚོགས་ཁང་སྦེ་ར་གནང་དོ་ཟེར་ཞུ་ནི། ད་བསྐྱར་ཞིབ་ཀྱི་ཚོགས་ཁང་གི་འགན་ཁུར་འདི་ཏེ་ང་བཅས་ར་འཐུས་མི་འདི་ཚུ་གིས་བསྣམས་པའི་སྒང་ལས་ད་ང་བཅས་ཀྱི་ནང་ལས་བཅའ་ཡིག་འདི་བཅའ་ཁྲིམས་ལུ་བསྒྱུར་ཏེ་གིས་སྦེ་ཆ་འཇོག་འབད་འགྱོ་ནི་གི་ཁེ་དབང་ཡོད། དེ་འབདཝ་ད་སྒྲིག་གཞི་རྩོམ་ནི་འདི་ང་བཅས་རྒྱལ་ཡོངས་ཚོགས་སྡེ་ལུ་མེད་ཟེར་ཞུ་ནི། ཨ་ནི་བཅའ་ཁྲིམས་དང་རིགས་འགྲེ་བའི་གི་སྒྲིག་གཞི་འདི་ཚུ་རོགས་ལྷན་ཁག་རང་རང་སོ་སོ་གིས་སྦེ་ལས་སྡེ་རང་རང་སོ་སོ་གིས་སྦེ་བཟོ་སྟེ་གིས་སྦེ་སྡོད་འོང་ཟེར། ཨ་ནི་སྒྲིག་གཞི་འདི་ཚུ་ཏེ་མར་ས་གོ་ནང་ལས་ཕར་ལུ་བསྟར་སྤྱོད་འབདཝ་ད་ལུ་ཏེ་བྱ་སྟབས་བདེཝ་མ་བདེཝ་རེ་ཡོད། དེ་གིས་སྦེ་འཕྲལ་འཕྲལ་སྒྲིག་གཞི་ལ་ལུ་ཅིག་ནང་ལུ་བཅའ་ཁྲིམས་བ་ཡང་ལྷག་པའི་གི་ཁེ་དབང་སྒྲིག་གཞི་ནང་ལུ་འཛུལ་ཏེ་གིས་སྦེ་འགྱོ་མི་ཐོན་ནི་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཨ་ནི་བཟུམ་མ་ང་བཅས་ར་རྒྱལ་ཁབ་ཀྱི་གནས་སྟངས་ནང་ལུ་དུམ་གྲ་ཅིག་ཕྱག་ལཱ་གནངམ་ད་ལུ་བྱ་སྟབས་བདེཝ་མ་བདེཝ་འགྱོ། མི་སེར་གྱི་སྐྱིད་སྡུག་དང་སྟབས་བདེ་ཏོག་ཏོ་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཨ་ནི་སྲིད་བྱུས་འདི་ཚུ་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་གདོང་ལེན་འདི་ཚུ་ང་བཅས་ཀྱིས་གསལ་སྟོན་འབད་དེ་གིས་སྦེ་ང་བཅས་བསྐྱར་ཞིབ་ཅིག་འབད། དེ་ལས་སྦེ་ང་བཅས་ཀྱིས་ཚོགས་ཁང་ནང་བཙུགས། ཚོགས་ཁང་ནང་བཙུགས་པའི་གི་རྗེས་སུ་ལུ་ཚོགས་ཁང་ནང་ལས་གྲོས་ཆོད་འདི་ཚུ་བཏོན་པའི་སྒང་ལས་ཨ་ནི་གྲོས་འདེབས་འདི་ཚུ་ལྷན་ཁག་གཞུང་ཏེ་ལས་སྡེ་འདི་ཚུ་ནང་ལས་མར་ཕུལ་ཏེ་གིས་སྦེ་བཅོ་ཁ་རྐྱབ་ནི་གི་ཁེ་དབང་ཡོད། ཨ་ནི་འགན་ཁུར་འདི་གཉིས་པ་རྩ་ཅན་སྦེ་བསྐྱར་ཞིབ་ཀྱི་འགན་ཁུར་སྦེ་བརྩི་དོ་ཟེར་ཞུ་ནི་ལགས། ད་གསུམ་པ་འདི་ང་བཅས་ར་བཙག་འཐུ་ལས་གྲུབ་པའི་གི་འཐུས་མི་འདི་ཚུ་འོང་པའི་སྒང་ལས་ངོ་ཚབ་ཀྱི་འགན་ཁུར་ཡོད་ཟེར་ཞུ་ནི། ད་ངོ་ཚབ་ཀྱི་འགན་ཁུར་ཟེར་བའི་སྒང་ལས་མར་འདེམས་ཁོངས་ནང་གི་མི་སེར་དང་ནཱ་གི་སྤྱི་ཚོགས་དང་གཞུང་གི་བར་ན་གི་ངོ་ཚབ་རྐྱངམ་ཅིག་མེན་པར་ཕྱིའི་རྒྱལ་ཁབ་ཀྱི་ལས་སྡེ་དང་ལྷན་ཁག་འདི་ཚུ་ཕྱིའི་རྒྱལ་སྤྱི་གི་ཡིག་ཚང་འདི་ཚུ་དང་གཅིག་ཁར་ལུ་ཡང་ཏེ་ང་བཅས་ཀྱི་གཞུང་གི་ཏེ་ང་བཅས་ར་གི་གཙུག་སྡེ་གི་འགན་ཁུར་ཅིག་འབག་སྦེ་འབད་བའི་སྒང་ལས་དང་པ་མི་སེར་གྱི་ངོ་ཚབ་སྦེ་གཉིས་པ་རྒྱལ་ཁབ་ཀྱི་ངོ་ཚབ་འབད་དགོ་པའི་གི་ཏེ་འགན་ཁུར་རྩ་ཆེ་ཏོག་ཏོ་ཅིག་ཡོད་པ་ལས་བརྟེན་ད་ཨ་ནི་འགན་ཁུར་རྩ་ཅན་ཅིག་ང་བཅས་ཀྱི་ངོ་ཚབ་ཀྱི་འགན་ཁུར་སྦེ་བརྩི་དོ་ཟེར། ད་བཞི་པ་གི་འགན་ཁུར་འདི་འབད་སྦེ་ཐོན་སོང་པ་ཅིན་ཏེ་བན་རི་བའི་ཅེའུ་ཅིག་ལགས། བོན་སེ་བའི་ཕངས་མི་གི་འགན་ཁུར་ཨིན་ཟེར་ཞུ་ནི། འདི་ང་བཅས་ཀྱི་ལྟ་རྟོག་གི་འགན་ཁུར་སྦེ་ཆ་བཞག་དོ་ཟེར། ད་ལྟ་རྟོག་གི་འགན་ཁུར་འདི་ནང་ལྷོད་པའི་སྒང་ལས་ད་ང་བཅས་ར་མང་ཤོས་ཀྱིས་ར་སླབ་སྲོལ་འདུག་ལགས། ད་རྒྱལ་ཡོངས་ཚོགས་སྡེ་ལུ་ཏེ་འཛིན་སྐྱོང་གི་ཏེ་དབང་ཚད་མེད་ཟེར། རྒྱལ་ཡོངས་ཚོགས་སྡེ་ལུ་ཏེ་རྒྱལ་ཡོངས་ཚོགས་སྡེ་བཟུམ་སྦེ་ཏི་རུ་གི་དབང་ཚད་མེད་ཟེར། འདི་ཐུགས་བདེན་ཟེར་ཞུ་ནི་ལགས། ཏི་རུ་གི་བཅའ་ཡིག་འདྲཝ་འདི་བཟུམ་སྦེ་ཏེ་དངུལ་གྱི་བཅའ་ཡིག་འདྲཝ་ཏེ་ཨ་ནི་བཟུམ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་འདི་ཁེ་དབང་གི་ཨ་ནི་ཧྲིལ་བུ་སྦེ་ར་དབང་ཚད་ཡོད་ག་ཟེར་བ་ཅིན་འདི་ང་བཅས་ཀྱི་འདི་ནང་ལུ་འབྲེལ་གཏོགས་ཀྱི་དབང་ཚད་མེད་ཟེར། མཐའ་དཔྱད་ཀྱི་དབང་ཚད་མེད་ཟེར། འབྲེལ་གཏོགས་ཀྱི་འབད་སྦེ་ཐོན་སོང་པ་ཅིན་ང་བཅས་ར་སྤྱི་ཚོགས་ཀྱི་ཏེ་རིམ་པ་དང་འཁྲིལ་ཏེ་གིས་སྦེ་ཆ་འཇོག་འབད་དགོཔ། འདི་ནང་ལུ་ང་བཅས་ཀྱིས་ངོས་ལེན་འབད་དགོཔ། འདི་ནང་ལུ་ཏེ་འཕྲི་སྣོན་འདི་ཡོད་འབད་བ་ཅིན་རྒྱབ་སྣོན་འདི་ཕུལ་དགོཔ་འབད་བ་ཅིན་ཏེ་འདི་ང་བཅས་ཀྱི་ཁེ་དབང་ཡོད། འདི་འགན་ཁུར་ཡོད་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ད་ང་བཅས་ར་མར་ཏི་རུ་གི་བཅའ་ཡིག་འབད་རུང་འདྲ། དེ་བཟུམ་སྦེ་ང་བཅས་ཀྱི་ཆ་དངུལ་གྱི་བཅའ་ཡིག་ག་ཅི་ར་འབད་དེ་འབད་རུང་མར་ལས་ང་བཅས་ར་གིས་ཞུ་མི་འདི་མར་ལས་ང་བཅས་ར་གིས་གྲོས་འདེབས་ཕུལ་མི་འདི་ད་ངོས་ལེན་གྲུབ་ན་མ་གྲུབ་ན་རྒྱལ་ཡོངས་ཚོགས་འདུ་གི་ཁེ་དབང་ཡོད་ཟེར་ཞུ་ནི་ལགས། གྲུབ་སྟེ་ཡར་སོང་སྟེ་འབད་རུང་འདི་རྒྱལ་ཁབ་ལུ་ཕན་རླབས་ཆེ་ནི་མས། མ་གྲུབ་པར་ཡར་སོང་སྟེ་འབད་རུང་ད་རྒྱལ་ཡོངས་ཚོགས་སྡེ་འདི་འདི་གི་དབང་ཚད་མེད་པ་ལས་བརྟེན་ཏེ་གིས་སྦེ་འགན་ཁུར་འདི་བཤོལ་བཞག་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི། ཨ་ནི་ལྟ་རྟོག་གི་འགན་ཁུར་འདི་འབག་པའི་སྒང་ལས་གཞུང་གི་ལས་སྣ་འདི་ཚུ་ཏེ་ས་གོ་ཐམས་ཅད་ཁ་ལས་ཕར་ལུ་བསྟར་སྤྱོད་གནང་སྟེ་གིས་སྦེ་སྡོད་པའི་གི་ནམ་དུས་ནང་ལུ་ལག་ལེན་འཐབ་སྟེ་གིས་སྦེ་སྡོད་པའི་གི་ནམ་དུས་ནང་ལུ་མ་དངུལ་འདི་ང་བཅས་ར་གཞུང་གི་བང་མཛོད་ནང་ལས་བཏང་བཏངམ་ འབད་ནི་འདི་གིས་ཨ་ནི་ས་གོ་ནང་ལས་ཕར་ལུ་ལྟ་སྐོར་འགྱོ་སྟེ་འབད་རུང་ང་བཅས་ར་གི་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་གཞན་སྦེ་ང་བཅས་ཚོགས་ཆུང་གི་ལྟ་སྐོར་ནང་འགྱོ་སྟེ་འབད་རུང་ད་ཨ་ནི་ཕྱག་ལཱ་འདི་ག་དེ་སྦེ་གནང་དོ་ག། འཕྲལ་ཕུགས་གཉིས་ལུ་ཕནམ་སྦེ་ང་བཅས་ར་འདི་ཏེ་ཡུན་རིངམོ་སྦེ་ཡུན་འགྱངས་སྦེ་ལག་ལེན་འཐབ་བཏུབ་པའི་གི་ཁེ་ཕན་ག་དེ་སྦེ་ཡོད་ག། ཨ་ནི་ཚུ་ལྟ་རྟོག་འབད་ནི་གི་འགན་ཁུར་འདི་ཚུ་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ལུ་ཏེ་ཁེ་དབང་དང་འགན་ཁུར་འདྲ་མཉམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་བཅུད་བསྡུ་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གི་འགན་ཁུར་འདི་ཁྲིམས་དོན་གྱི་འགན་ཁུར་གྱིས་གཅིག། བསྐྱར་ཞིབ་ཀྱི་འགན་ཁུར་གྱིས་གཉིས། གསུམ་པ་འདི་ཏེ་ངོ་ཚབ་ཀྱི་འགན་ཁུར་དང་མཇུག་ར་ཁག་ཆེ་ཤོས་འདི་ལྟ་རྟོག་གི་འགན་ཁུར་ཡོད་ཟེར་ཞུ་ནི། ཨ་ནི་འགན་ཁུར་བཞི་འདི་འབག་པ་ལས་བརྟེན་ཏེ་གིས་སྦེ་མ་གཞི་གིས་ང་བཅས་ར་ཚོགས་ཐེངས་འདི་ཚོགས་པའི་གི་ནམ་དུས་འབད་བ་ཅིན་ཏེ་ང་བཅས་ར་ད་གནམ་བྱཱར་གྱི་ཚོགས་ཐེངས་འབད་རུང་འདྲ་དགུན་གྱི་ཚོགས་ཐེངས་འབད་རུང་འདྲ་ཨ་ནི་ཚོགས་ཐེངས་གཉིས་འདི་ཚོགསཔ་ད་རུང་འདི་དེཝ་ཨིན་ཟེར་སླབ་རུང་ཐུགས་བདེན་ཟེར་ཞུ་ནི་ལགས། ཏེ་ཨ་ནཱ་ཚོགས་ཐེངས་འདི་ནང་ལས་ཚོགས་པའི་སྒང་ལས་འདི་སྔོན་མ་ལས་བཅའ་སྒྲིག་རྐྱབ་ཡོད་པའི་གི་སྔོན་མ་ལས་ཞིབ་འཚོལ་མཛད་ཡོད་པའི་གི་འཕྲི་སྣོན་འབད་ཡོད་པའི་གི་གསར་བཞེངས་འབད་དེ་གིས་སྦེ་ག་ར་དང་གཅིག་ཁར་ལུ་མཛད་མ་ཚུགས་ཏེ་འབད་རུང་ཏེ་ང་བཅས་ར་རྫོང་ཁག་20ནང་གི་ཕྱེད་མང་ཤོས་ཀྱི་མི་སེར་དང་གཅིག་ཁར་ལུ་གྲོས་བསྟུན་ཞལ་འཛོམས་མཛད། ལྷན་ཁག་དང་ལས་སྡེ་ནང་ལས་ཕར་གྱི་འདི་ཚུ་དང་གྲོས་བསྟུན་ཞལ་འཛོམས་མཛད། རྒྱལ་སྤྱི་གི་ཡིག་ཚང་འདི་ཚུ་དང་གཅིག་ཁར་ལུ་གྲོས་བསྟུན་ཞལ་འཛོམས་མཛད། དེ་བཟུམ་སྦེ་ང་བཅས་ར་མི་སྡེ་ལས་ཚོགས་དང་གཞུང་མིན་ལས་ཚོགས་རྩ་ཁྲིམས་ཅན་གྱི་གཙུག་སྡེ་དང་གཅིག་ཁར་ལུ་ཕྱག་ར་ག་ར་གནང་ཚར་ཏེ་གིས་སྦེ་ཨ་ནི་ཕུལ་ནི་གི་གོ་སྐབས་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཨ་ནཱ་ལུ་གསརཔ་འོང་ནི་དཔེ་མི་སྲིད། ཨ་ནི་ནམ་མཛད་དོ་གོ་ཟེར་བ་ཅིན་ཚོགས་ཐེངས་གཅིག་མཇུག་བསྡུ་སྟེ་གིས་སྦེ་ཤུལ་མ་གི་ཚོགས་ཐེངས་མ་རན་པའི་གི་བར་ན་གི་ཨ་ནི་ཟླ་ངོ་བཞི་ལྔ་འདི་ནང་ལུ་ཏེ་ཕྱག་ལཱ་འདི་མང་སོང་དུས་ཚོད་འདི་ཉུང་སོང་སྦེ་ཏེ་ང་བཅས་ར་གི་དུས་ཚོད་ཀྱི་རེའུ་མིག་འདི་ནང་ལུ་ཏེ་བགོ་བཀྲམ་འབད་མ་ཚུགས་པའི་གི་བཀའ་དུས་ཏེ་ང་ར་ལས་འགོ་བཙུགས་ཏེ་གིས་སྦེ་ང་ར་འཐུས་མི་མཉམ་རུབ་འདི་ཚུ་ག་ར་ཨ་ནི་གི་ནང་དོན་ཅིག་ཕོག་ནི་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་མི་རྗེ། མ་ཚད་གསལ་བོ་སྦེ་གསུངས་མི་ལས་བརྟེན་ཏེ་གིས་སྦེ་ང་བཅས་ལས་རིམ་གཟིགས་མི་ཚུ་གི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་འདི་དེཝ་སྦེ་ར་འདི་བཞུགསཔ་མེན་པས་ཟེར་བའི་གི་ཐུགས་བཞེད་ཅིག་གནང་གནངམ་འོང་ཟེར་བའི་གི་རེ་བ་རེ་ཅིག་བསྐྱེད་དོ་ཟེར། ད་རྒྱལ་ཡོངས་ཚོགས་སྡེ་འདི་འགན་ཁུར་རྩ་ཆེ་ཏོག་ཏོ་བཞི་ཡོདཔ་སྦེ་མི་རྗེ་གིས་བཀའ་དེ་སྦེ་གནངམ་ཨིན་པས་ཟེར། དང་པ་ར་ཁྲིམས་བཟོ་གི་འགན་ཁུར་འདུག། སྲིད་བྱུས་བསྐྱར་ཞིབ་ཀྱི་འགན་ཁུར་འདུག། ངོ་ཚབ་ཀྱི་འགན་ཁུར་འདུག། ཁག་ཆེ་ཤོས་འདི་ར་ལྟ་རྟོག་གི་ཨིན་པས། མི་རྗེ་གིས་དེ་སྦེ་བཀའ་གནང་ཡི། བཀའ་དྲིན་ཆེ་ཟེར། ད་ང་བཅས་ར་གིས་མཇལ་རུང་ཡང་རྒྱལ་ཡོངས་ཚོགས་སྡེ་གིས་ཕྱག་ལཱ་མ་གནང་པས་ཟེར་མི་འདི་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་འདི་ཞུ་ནི་མེད་ལགས། ཨིན་རུང་མི་མང་གི་དོགས་པ་ཅིག་སེལ་དགོ་པས་མནོ་སྦེ་གོ་སྐབས་ཞུ་ཞུཝ་ཨིན། ད་འདེམས་ཁོངས་ལྟ་སྐོར་གྱི་འགོ་རིགས་བསྒྲིགས་ཏེ་གིས་སྦེ་ཅིག་ཞུ་དགོ་ནི་མས་ཟེར། ད་ད་ལྟོ་ང་བཅས་ར་གི་རྒྱལ་ཁབ་འདི་འཆར་གཞི་གོང་འཕེལ་གྱི་ལཱ་འདི་ཚུ་གོམ་པ་མདུན་དུ་སྤོ་བའི་གི་ནམ་དུས་འབདཝ་ད་མི་མང་གི་དཀའ་ངལ་ཅིག་ག་ཅི་གུ་ར་ཞུཝ་མས་ཟེར་བ་ཅིན་ཡོད་ཚད་ཅིག་པ་གིས་འདི་དེ་གུ་མི་ཞུ་བས། ཨིན་རུང་མང་ཤོས་ཅིག་གིས་འཆར་གཞི་གོང་འཕེལ་དང་འབྲེལ་བའི་གི་སྟབས་མ་བདེཝ་ཚུ་རང་གི་ངོ་ཚབ་རྒྱལ་ཡོངས་ཚོགས་སྡེ་ཟེརཝ་འབད་ནི་མིན་འདུག། རྒྱལ་ཡོངས་ཚོགས་འདུ་ཟེརཝ་འབད་ནི་མིན་འདུག། སྤྱི་ཚོགས་ཀྱི་འཐུས་མི་ཚུ་ལུ་ཨ་ནི་ར་ཞུཝ་ཨིན་པས་པ་ལགས། ད་རྒྱལ་ཡོངས་ཚོགས་སྡེ་གི་ཐད་ཁར་ལྷོདཔ་ད་ལུ་མི་རྗེ་གིས་གསུང་དོ་བཟུམ་སྦེ་ད་ཅི་མི་རྗེ་གིས་ངོས་ལེན་ཡོད་ཟེར་བཀའ་གནང་སྟེ་ལགས། ཏི་རུ་དང་དེ་ལས་འཆར་གཞི་ག་ཅི་ལོ་ལགས་འཛིན་སྐྱོང་གི་དབང་ཚད་ཚུ་རྒྱལ་ཡོངས་ཚོགས་སྡེ་ལུ་མེད་ཟེར། ད་མི་སེར་གྱི་དཀའ་ངལ་འདི་མང་ཤོས་ཅིག་འདི་གུ་ར་ཞུཝ་སྦེ་སྦེ་ནཱ་ཚོགས་ཁང་ནང་ལྷོདཔ་ད་ལུ་འདི་འགན་ཁུར་ཅིག་ལོགས་ཅིག་ཁར་འགྱོཝ་འབདཝ་ད་འདེམས་ཁོངས་ལྟ་སྐོར་གནང་གནང་བའི་གི་གྲུབ་འབྲས་ཅིག་འདི་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཆེམ་ཅིག་སྟོན་མི་ཚུགས་ནི་འདྲས་ཟེར་འདི་ང་ར་གི་དོགས་པ་ཨིན་ལགས། དེ་ཅིག་ག་ཅི་ཟེར་ནི་ཡོད། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་བཟུམ་ཚུ་ང་བཅས་ར་དོགས་སེལ་འདི་ཚུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ཕྱི་གསལ་ནང་གསལ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་འདི་གིས་སྦེ་ང་བཅས་ར་མར་འདེམས་ཁོངས་ལྟ་སྐོར་ནང་འགྱོ་སྟེ་འབད་རུང་འདི་མེན་པར་ཚོགས་ཆུང་འདི་ཚུ་བཏང་སྟེ་ར་འབད་རུང་ཏེ་མར་ལས་རྒྱབ་སྐྱོར་ལེན་ནི་ལུ་ཏེ་གོ་སྐབས་གནམ་མེད་ས་མེད་བཟངམ་མས། གོ་བ་བརྡ་སྤྲོད་སྤེལ་ཏེ་གིས་སྦེ་ཡར་སོང་པ་ཅིན་ཏེ་ནཱ་ལུ་འགན་ཁུར་འདི་སྒྲུབ་དགོ་པ་ཅིན་ཁོང་རྐྱངམ་གཅིག་གི་ཏེ་ཁེ་དབང་ཨིན་མེན་པས། ང་བཅས་ཀྱིས་རབ་རུབ་བཏང་དགོ་པས། ང་བཅས་ཀྱིས་བཅའ་མར་གཏོགས་སའི་གི་ས་གོ་དེ་སྦེ་འདུག་ཟེར་མི་ཚུ་ང་བཅས་ཀྱིས་གསལ་སྟོན་འབད་ཚུགས་པས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་2008ཅེས་མི་གི་ལེའུ་གཉིས་པའི་གི་དོན་ཚན་བདུན་པ་ལས་10པ་ཚུན་ཚོད་འདི་ང་བཅས་ར་འཐུས་མི་ཆ་ཁྱབ་ཀྱི་འགན་ཁུར་འདི་ཚུ་ཁ་གསལ་རི་རི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་གི་འགན་ཁུར་བལྟ་སྟེ་འབད་རུང་ཏེ་ང་བཅས་ར་འཐུས་མི་འདི་ཚུ་གི་དབྱེ་ཁག་ལེ་ཤ་གི་ནང་ལས་བཅུད་བསྡུ་བ་ཅིན་ཁག་གཉིས་སྦེ་འགྱོ་དོ་ཟེར་ཞུ་ནི། དང་པ་འཐུས་མི་འདི་ཚུ་མར་ལས་ནཱ་བདམས་ཐོན་གྲུབ་སྟེ་གིས་སྦེ་ཏེ་འཐུས་མི་གི་ཏེ་གོ་གནས་ཅིག་བཞེས་ཚར་བའི་སྒང་ལས་རང་རང་སོ་སོ་གི་ཁེ་དབང་མེད་ཟེར་ཞུ་ནི་ལགས། ད་སྔོན་མ་ང་བཅས་ར་ཚོགས་རྒྱན་ཞུ་བའི་སྒང་འབད་བ་ཅིན་འདི་གུང་པ་རེ་རེ་བཞིན་དུ་བཅར་ཚུགས་པས་ལགས། གླང་མོ་ས་ལུ་ཡང་བཅར་ཚུགས་པས་ལགས། ནོར་འཚོ་ས་ལུ་ཡང་བཅར་ཚུགས་པས་ལགས། ཏེ་དེ་སྒང་ལུ་ཏེ་དུས་ཚོད་ཀྱི་ཏེ་གདོང་ལེན་མིན་ནུག་པ་ལགས་ང་བཅས། ད་ཚར་གཅིག་མར་ལས་བདམས་ཐོན་གྲུབ་སྟེ་གིས་སྦེ་ཡིག་ཚང་གི་འགན་ཁུར་ཅིག་གནང་། དེ་ལས་དེ་བཟུམ་སྦེ་གོ་གནས་ཅིག་ཞུ་ཚར་བའི་སྒང་ལས་ཏེ་ནཱ་གཙུག་སྡེ་གི་སྒྲིག་གཞི་ཅིག་ཡོད། ང་བཅས་ར་གཙུག་སྡེ་གི་སྒྲིག་གཞི་ཅིག་འབག་མི་འདི་ར་དོན་ཅིག་ར་རྒྱལ་ཁབ་ལུ་ཕན་ཐོགས་པ་ཅིན་ཟེར་བའི་གི་འབད་བའི་སྒང་ལས་ནཱ་ལྷོདཔ་ཅིག་འཐུས་མི་འདི་ཚུ་དབྱེ་ཁག་ཏེ་རང་རང་སོ་སོ་སྡེ་ཚན་ཏེ་ཚོགས་ཆུང་བདུན་ནང་བཀྲམ་སྤེལ་འགྱོ་དགོ་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཚོགས་ཆུང་བདུན་དེ་ཅིག་ཡོད། ཏེ་རྒྱལ་ཡོངས་ཚོགས་སྡེ་ཚོགས་འདུ་ནང་ལུ་འབད་བ་ཅིན་རུང་རང་རང་སོ་སོ་གི་གྱངས་ཁ་སོ་སོ་སྦེ་ར་འདུག་ལགས། ད་དང་པ་ར་ཚོགས་ཆུང་གི་འཐུས་མི་སྦེ་ཕྱག་ལཱ་གནང་དགོ་ཟེར་ཞུ་ནི། ད་ཚོགས་ཆུང་གི་འཐུས་མི་སྦེ་ཕྱག་ལཱ་གནང་སྦེ་འབད་བའི་སྒང་ལས་ཚོགས་ཆུང་གི་ཕྱག་ལཱ་ག་ཏེ་ལས་འོང་དོ་ཟེར་བ་ཅིན་ད་ཅི་ནཱ་གིས་ཞུ་དོ་བཟུམ་སྦེ་འདེམས་ཁོངས་ལྟ་སྐོར་ནང་ལས་ཕར་ལུ་ཏེ་མར་ལས་གསལ་སྟོན་འབད་བའི་གི་མར་ལས་ཞུ་བ་ཕུལ་ཡོད་པའི་གི་གནད་དོན་འདི་ཚུ་འོང་དོ་ཟེར། ད་ཨ་ནི་འབདཝ་ད་ལུ་དང་པ་ཚོགས་ཆུང་གི་ཆ་རྐྱེན་འདི་འཐུས་ཤོར་མེད་པར་མཛད་ནི་གི་ཏེ་ཐུགས་ཚ་གྱང་གཅིག། གཉིས་པ་རང་ར་རྒྱབ་སྐྱོར་འབད་ཡོད་པའི་གི་ཏེ་བསོད་ནམས་ཅན་ཡོངས་ཀྱི་རྒན་གཞོན་བར་གསུམ་གྱི་མར་ལས་བཙག་བཏང་མི་གི་འགན་ཁུར་ཅིག་འབག་སྦེ་འབད་ཨ་ནི་སྦེ་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱི་དཀའ་ངལ་འདི་ཚུ་ཏེ་གདོང་ལེན་འདི་ཚུ་ཏེ་ང་བཅས་ཀྱིས་ནཱ་གསལ་སྟོན་འདི་ཚུ་ག་དེ་སྦེ་ར་མཛད་དོ་གོ་ཟེར་བ་ཅིན་ད་མ་གཞི་གི་འདི་ཏེ་ད་རེས་ནངས་པ་དེང་སང་གི་གནས་སྟངས་དང་འཁྲིལ་ཏེ་སྦེ་བརྒྱུད་འཕྲིན་ནང་ལུ་ཡང་དྲི་བ་འོང་ནི་འདུག། གདོང་དེབ་ནང་ལས་ཕར་ཡང་འོང་ནི་འདུག། དེ་ལས་འདི་བཟུམ་སྦེ་ཝི་ཅེཊ་ལོ་ཝཊསི་ཨེཔ་ལོ་མེ་སེན་ཇར་ཟེར་ལེ་ཤ་ར་འདུག་ལགས། ཨིན་རུང་ར་ང་བཅས་ཀྱིས་ད་ངོ་མ་ངོ་མ་སྦེ་ར་མི་སེར་ཡོངས་ཀྱི་དཀའ་ངལ་འདི་ཚུ་ག་དེ་སྦེ་ཧ་གོ་ཚུགས་ནི་མས་ཟེར། མི་གཅིག་གིས་ཞུ་མི་དཀའ་ངལ་འདི་གཞན་མི་ལུ་ཡོད་ག་མེད་ག་ལེགས་ཤོམ་སྦེ་གཟིགས་དགོ་པ་ཅིན་འདི་ང་བཅས་ཞལ་འཛོམས་རྐྱབ་ད་ར་རག་ལས་པས་ཟེར་ཞུ་ནི་ལགས། ཏེ་བརྒྱུད་འཕྲིན་ནང་ལུ་འབད་སྦེ་ཐོན་སོང་པ་ཅིན་ཁེ་ཕན་ལྟ་སྤྲོད་ཨ་ཙི་རེ་འདི་འོངམ་མས་པ་ལགས། འདི་རང་ལུ་རྐྱངམ་གཅིག་ཕོག་པའི་གི་དཀའ་ངལ་མས། འདི་གཞན་མི་ཁྱིམ་ཚང་དང་གཞན་མི་ཏེ་ང་བཅས་ར་གི་མར་གྲོང་གསེབ་ནང་ལས་ཕར་འདི་གནམ་མེད་ས་མེད་ཅིག་ར་འདི་མི་འོང་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་འཐུས་མི་ཆ་ཁྱབ་ཀྱིས་འདེམས་ཁོངས་ལྟ་སྐོར་འདི་ད་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ཏེ་ང་བཅས་ར་མི་སེར་ཚུ་གིས་རེ་བ་རེ་ཆེ་བསྐྱེད་དོ་བཟུམ་སྦེ་གནང་མི་ཚུགས་དོ་འོང་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་འདི་དང་རྒྱལ་ཡོངས་ཚོགས་འདུ་འདི་ཨ་ཙི་ཙི་མི་འདྲ་ཟེར་ཞུ་ནི། རྒྱལ་ཡོངས་ཚོགས་འདུ་ནང་ལུ་འབད་བ་ཅིན་རྫོང་ཁག་སྦོམ་ཆུང་གི་དབྱེ་བ་མེད་པར་ཞིནམ་ད་ལུ་རྫོང་ཁག་ཆུང་ཀུ་ཅིག་ར་འབད་རུང་འཐུས་མི་གཉིས་ཡོད་ལགས། ང་བཅས་འདེམས་ཁོངས་ཁག་གཉིས་སྦེ་ཡོད་པས། དེ་ལས་སྦོམ་ར་སྦོམ་པ་ཅིན་མི་རློབས་ཀྱི་དབང་དུ་ལུ་བཏང་བརྒྱ་ཚད་ཀྱི་དབང་དུ་ལུ་བཏང་པའི་སྒང་ལས་མཐོ་ར་མཐོ་འཐུས་མི་ལྔ་དེ་ཅིག། ད་འཐུས་མི་ལྔ་གིས་སྦེ་འགྱོ་དགོ་པའི་ས་གོ་ནང་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་གཅིག་གིས་སྦེ་གོ་སྐབས་ཞུ་དགོ་ལགས། འཐུས་མི་གཉིས་ཀྱིས་སྦེ་གྲོས་བསྟུན་ཞལ་འཛོམས་དང་འབྲེལ་བ་འཐབ་ཡོད་པའི་གི་མི་སེར་འདི་ཚུ་རྒྱལ་ཡོངས་ཚོགས་སྡེ་གི་དབང་དུ་ལུ་བཏང་པ་ཅིན་ཏེ་འཐུས་མི་གཅིག་སྦེ་འབདཝ་ད་ལུ་འདི་ང་བཅས་ར་མི་སེར་ཚུ་གིས་རེ་བ་རེ་ཆེ་བསྐྱེད་དོ་བཟུམ་སྦེ་སྔོན་མ་རང་གིས་ཞུ་དོ་བཟུམ་སྦེ་འགྱོ་ཚུགས་པར་གནམ་མེད་ས་མེད་གདོང་ལེན་འདུག། ཨིན་དེ་ར་འབད་རུང་ཏེ་ས་གོ་ནང་གི་མི་སེར་ཚུ་གིས་གོ་བ་ལེན་པ་ལེན་བཞིན་དུ་ཏེ་རྒྱབ་སྐྱོར་གནང་པ་གནང་བཞིན་དུ་ཡོད་ཟེར་ཞུ་ནི། ད་ཨ་ནི་བཟུམ་སྦེ་འཐུས་མི་འདི་ཚུ་གིས་ཚོགས་ཐེངས་རེ་མཇུག་བསྡུཝ་ད་ལུ་འདེམས་ཁོངས་ལྟ་སྐོར་ཚར་རེ་གནང་དགོཔ་འདི་ང་བཅས་ར་གི་སྒྲིག་གཞི་ནང་ལུ་ཡང་ཡོད། ཏེ་བཅའ་ཁྲིམས་ནང་ལུ་ཡང་ཡོད་ཟེར་ཞུ་ནི། འདི་ག་ར་གིས་ད་ལྟོ་ཚུན་ཚོད་ལུ་གནམ་མེད་ས་མེད་རྩ་འགེངས་དོ་ཟེར། ད་ནཱ་ལས་ཕར་འདེམས་ཁོངས་ལྟ་སྐོར་འདི་ནང་འགྱོ་བའི་སྒང་ལས་རབ་བྱུང་པ་ཅིན་ཏེ་སྤྱི་འོག་ཚུན་ཚོད་ར་བྱོན་དོ་འོང་། ཏེ་འདི་མེན་པར་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ད་དུས་ཚོད་ཅིག་ལངམ་སྦེ་མེད། ནཱ་ཚོགས་ཆུང་གི་ཆ་རྐྱེན་ལེ་ཤ་ཡོད། གཙུག་སྡེ་ནང་ལུ་ཡང་ད་ང་བཅས་ར་ག་ར་ངོ་ཚབ་སྦེ་འགྱོ་དགོ་པའི་གི་ཡོདཔ་ལགས། ཏེ་ཨ་ནེ་སྦེ་ཡོད་སྦེ་འབད་ཐོན་སོངམ་ད་ལུ་ཁྲེ་ཁྲ་ར་རྒེད་འོག་ལྟེ་བ་ལུ་འཛོམས་འདུ་སྦེ་གནངམ་ད་ལུ་ཏེ་འདི་ནང་ལུ་གོ་ཤེས་ཉན་ཤེས་སླབ་ཤེས་ཉན་ཤེས་ཏེ་ཤེས་ཤོས་མཐོང་ཤོས་འདི་ཚུ་གིས་བཅའ་མར་གཏོགས་ཏེ་གིས་སྦེ་ད་སྤྱི་འོག་འབད་རུང་འདྲ་རྒེད་འོག་འབད་རུང་འདྲ་རྫོང་ཁག་འབད་རུང་འདྲ་འདི་གི་གནས་སྟངས་འདི་ཚུ་མི་ནང་གོ་བ་ཤེས་སྦེ་འབད་བའི་སྒང་ལས་ང་བཅས་ར་འཐུས་མི་ཚུ་གིས་ཐོ་བཀོད་གནང་པས་ཟེར་ཞུ་ནི། ད་མར་ལས་ཐོ་བཀོད་གནངམ་ཅིག་ཁྲམ་ཁྲམ་ས་ར་ཡར་སྤྱི་ཚོགས་ནང་ལུ་མི་བཙུགས་ཟེར་ཞུ་ནི་ལགས། ང་བཅས་ར་གི་སྒྲིག་གཞི་གི་རིམ་པ་ཡོད་ལགས། མར་ལས་ག་དེ་སྦེ་མར་ལས་ཡར་གྱི་དཀའ་ངལ་འདི་ཚུ་འབག་འོང་དགོ་ག། མར་གྱི་དཀའ་སྡུག་འདི་ཚུ་སེལ་ཐབས་ཀྱི་ཡོད། ཏེ་མར་ལས་མཇུག་བསྡུ་ཅིག་ང་བཅས་ར་རྫོང་ཁག་དྲུང་ཁག་ཁྲོམ་སྡེ་གི་མངའ་འོག་ལུ་འབད་བ་ཅིན་ད་ཨ་ནི་འདི་ཚུ་གི་དབུ་ཁྲིདཔ་དང་གཅིག་ཁར་ལུ་ཚར་གཅིག་མཇལ། ད་མར་ལས་མི་སེར་གྱི་དཀའ་ངལ་འདི་འཛོམས་འདུ་ནང་ལུ་དེ་སྦེ་ཐོན་དེས་ཟེར། ནཱ་བུ་གི་འཆར་གཞི་ནང་ལུ་ལོགས་སུ་སྦེ་ག་དེ་སྦེ་ཡོད་ཟེར། འདི་གི་གདོང་ལེན་འདི་སེལ་ཐབས་ཀྱི་ཐབས་ལམ་དང་ཐབས་ཤེས་འདི་ཚུ་ནཱ་དབུ་ཁྲིདཔ་འདི་ཚུ་གིས་ད་ལྟོ་ཚུན་ཚོད་ཡང་གནང་པ་གནང་བཞིན་དུ་ཡོད། ད་ཨ་ནི་ད་ལྟོ་མཁྱེན་ནི་མཁྱེན་ཡི་ག་ཟེར། མ་མཁྱེནམ་འདྲཝ་ཅིག་འབད་བ་ཅིན་འཆར་གཞི་ནང་ལུ་ག་དེ་སྦེ་ཡོད་ཟེར། མཁྱེནམ་འདྲཝ་ཅིག་འབད་བ་ཅིན་གནས་སྟངས་ག་ཏེ་ལུ་ལྷོད་ཅི་གོ་ཟེར་བའི་གི་གསུང་གྲོས་འདི་ཚུ་ཡང་གནང་སྟེ་གིས་སྦེ་ང་བཅས་གསུང་གྲོས་དེ་སྦེ་གནང་དོ་ཟེར་ཞུ་ནི་ལགས། ད་མར་ལས་ཁྲོམ་སྡེ་དྲུང་ཁག་རྒེད་འོག་རྫོང་ཁག་གི་གནས་ཚད་ཚུན་ཚོད་ར་ང་བཅས་ར་འཐུས་མི་འདི་ཚུ་ལོག་སྟེ་གིས་སྦེ་ནཱ་ཡིག་ཚང་ནང་མ་འོངམ་ཚུན་ཚོད་འབདཝ་ད་ལུ་ད་ཨ་ནི་མར་ལས་མི་སེར་གྱིས་ཞུ་མི་གི་གདོང་ལེན་དང་སྟབས་མ་བདེཝ་འདི་ཚུ་མར་ལུ་སེལ་ཐབས་མེད་དེ་གིས་སྦེ་འཆར་གཞི་ནང་མ་ཚུདཔ་འདྲཝ་ཅིག་ཡར་སོང་པ་ཅིན་དེ་ལས་སྦེ་ང་བཅས་ར་ནཱ་ཡིག་ཚང་ནང་ལྷོདཔ་ཅིག་ད་རུང་ཕྲང་ཕྲང་སྤྱི་ཚོགས་ནང་བཙུགས་ནི་མེད་ཟེར་ཞུ་ནི་ལགས། ཏེ་ནཱ་ལྷོད་པའི་སྒང་ལས་འཐུས་མི་རང་རང་སོ་སོ་གི་འཇོན་ཐང་རང་རང་སོ་སོ་གི་ཁེ་དབང་དང་འཁྲིལ་ཏེ་གིས་སྦེ་ལྷན་ཁག་དགུ་དང་གཅིག་ཁར་ལུ་འབྲེལ་བ་འཐབ་ནི་ཡོད་ལགས། ཕར་ང་བཅས་ར་གི་ཚོགས་སྡེ་གི་ཏེ་ལྷན་བཞུགས་ནང་འབག་མ་འོང་པའི་སྔོན་མ་ལུ་ཏེ་རང་རང་སོ་སོ་གི་འཐུས་མི་གིས་སྦེ་ཏེ་ནགས་ཚལ་གྱི་ཁ་ཐུག་ལས་འབད་བ་ཅིན་ཏེ་ནགས་ཚལ་གྱི་ཕར་ལྷན་ཁག་དང་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་དེ་ལས་འདི་བཟུམ་སྦེ་ནགས་ཚལ་དང་འབྲེལ་བའི་གི་འབད་བ་ཅིན་ནགས་ཚལ་ལྷན་ཁག་ནང་ལས་ཕར་ལུ་ཏེ་འདི་དང་གཅིག་ཁར་ལུ་ཅོག་གཅིག་སྦེ་ར་ཏེ་ང་བཅས་ར་སོ་ནམ་གྱི་སོ་སོ་སྦེ་ར་སྒོ་ནོར་གྱི་སོ་སོ་སྦེ་ར་ཨ་ནེ་སྦེ་འབྲེལ་བ་འཐབ། ཏེ་འདི་ནང་ལས་སེལ་ད་པ་ཅིན་ཏེ་འདི་གི་གནས་ཚུལ་འདི་ཚུ་ཏེ་འདི་གི་ཨཔ་ཌེཊ་ཟེར་སླབ་མས་ལགས། འདི་སྙན་ཞུ་འདི་ཚུ་ལོག་སྟེ་ར་རྫོང་ཁག་ནང་ཕུལ་རྒེད་འོག་ནང་ཕུལ། ཡང་རབ་བྱུང་པ་ཅིན་རུང་མི་ངོམ་འདི་ལུ་ར་ཏེ་གནས་སྟངས་འདི་ཨ་ནེ་སྦེ་འདུག་སྨ་རེ་ཟེར་སྦེ་ཨ་ནེ་སྦེ་སེལ་དོ་ཟེར་ཞུ་ནི། ད་ལྷན་ཁག་ནང་ལུ་ཡང་ཕུལ། གཙུག་སྡེ་ནང་ལས་ཕར་ལུ་ཕུལ་ཏེ་གི་སྦེ་གསང་མ་ཚུགས་མི་ཚུ་འབད་བ་ཅིན་ཨ་ནི་བཟུམ་མའི་གི་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཚོགས་སྡེ་ནང་ལུ་ཟླ་རིམ་བཞིན་དུ་གི་ལྷན་འཛོམས་ཅིག་ཚོགས་ནི་ཡོད་ལགས། ནང་འཁོད་ལྷན་འཛོམས་ཅིག་ཚོགས་ནི་ཡོད། པི་ལེ་ན་རི་ཟེར། ཨ་ནཱ་ལྷན་འཛོམས་འདི་ནང་ལུ་ད་རྫོང་ཁག་ག་ཏེ་ལས་ཐོན་ཡི་ག་ཨ་ནི་འཐུས་མི་འདི་གིས་སྦེ་གསལ་སྟོན་ཅིག་ཕུལ་དགོ་ཟེར་ཞུ་ནི། ད་དེ་སྒང་ལས་རབ་བྱུང་པ་ཅིན་ང་བཅས་ར་འཐུས་མི་25པོ་འདི་ར་སྡོད་འོང་། ཏེ་འདི་མེན་པ་ཅིན་འཐུས་མི་17དང་19ལས་འདི་མར་མ་ཉུངམ་སྦེ་ར་ནཱ་བཞུགས་འོང་ཟེར་ཞུ་ནི་ལགས། ལྷན་འཛོམས་འདི་འབད་བའི་སྒང་ལས་ང་བཅས་ར་གྱངས་ཁ་གི་སྒྲིག་གཞི་ཅིག་ཡོད་པ་ལས་བརྟེན་ཏེ་གི་སྦེ་གྱངས་ཁ་ཉུང་དྲགས་འོང་ར་མི་འོང་ལགས། ཏེ་ཉུང་ར་ཉུང་པ་ཅིན་17དེ་ཅིག། ཏེ་འདི་མེན་པ་ཅིན་ཏེ་ཁྱེད་རའི་25པོ་འདི་ག་ར་ཚངམ་སྦེ་སྡོད་འོང་། ད་ཨ་ནཱ་ལུ་ད་འཐུས་མི་འདི་གིས་མར་ལས་ང་བཅས་ར་འདེམས་ཁོངས་ལྟ་སྐོར་ནང་འབད་དེ་ཏེ་མར་ལས་ཀྱི་ཞལ་འཛོམས་ནང་ལས་ཐོན་པའི་གི་དཀའ་ངལ་ཡང་བརྒྱུད་འཕྲིན་ནང་ལས་འོང་པའི་གི་དཀའ་ངལ་ཡང་གདོང་དེབ་ནང་ལས་འོང་པའི་གི་དཀའ་ངལ་འདི་ཚུ་བཅུད་བསྡུ་སྟེ་གི་སྦེ་ཨ་ནཱ་ལུ་གསལ་ཞུ་ཕུལ་དགོ་ཟེར་ཞུ་ནི། ད་གསལ་ཞུ་ཕུལ་བའི་སྒང་ལས་འཐུས་མི་མཉམ་རོགས་ཚུ་གིས་དྲི་བ་ར་འབད་རུང་ཏེ་ང་ར་ཁྲི་འཛིན་ཅིག་འབད་སྦེ་ད་ཕར་གྱི་དྲི་བ་ར་འབད་རུང་ཨ་ནི་དཀའ་ངལ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ནང་ལུ་བཙུགས་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སེར་ལུ་ཡང་ཁྲིམས་ལས་ཏེ་འདི་ནང་ལུ་བསྐྱར་ཞིབ་ཅིག་སྦེ་འཕྲི་སྣོན་འབད་དགོཔ་འདྲཝ་ཡང་སྲིད་བྱུས་འདི་ཚུ་བསྐྱར་ཞིབ་འབད་དགོཔ་འདྲཝ་འབད་བ་ཅིན་ད་ལན་ལེ་ཤ་ཕུལ་དགོ་ནི་མས་པ་ལགས་འཐུས་མི་འདི་གིས། ཨ་ནི་དཀའ་ངལ་འདི་ས་གོ་ཆུང་ཀུ་ཅིག་ནང་གི་དཀའ་ངལ་ཨིན་ན་འདི་ཡང་རྒྱལ་ཡོངས་ཀྱི་དཀའ་ངལ་ཨིན་ན་ཡང་རྫོང་ཁག་ཅིག་གི་དཀའ་ངལ་ཨིན་ན་ཡང་རྒེད་འོག་ཅིག་གི་དཀའ་ངལ་ཨིན་ན་ཏེ་མར་ལས་ཡར་ལུ་རིམ་པ་བཞིན་དུ་ག་དེ་སྦེ་སེལ་ཐབས་གནང་ཡི་ག་ཏེ་ཨ་ནི་ཚུ་ག་ར་ཞུ་ཚར་བའི་སྒང་ལས་འཐུས་མི་ཡོངས་ཀྱི་ཏེ་ཁེ་དབང་འདི་ཚུ་ཞུ་སྟེ་གི་སྦེ་ཏེ་རྒྱབ་སྐྱོར་ལེན་དགོ་ཟེར་ཞུ་ནི་ལགས། ད་འཐུས་མི་གཞན་མི་ཚུ་གིས་མོང་སྒར་གྱི་ཆེ་མཐོ་ཅན་གྱི་འཐུས་མི་གིས་ཞུ་མི་དཀའ་ངལ་འདི་ངེ་གི་ཀྲོང་གསར་ལུ་ཡང་འདུག་ཟེར། དཔེ་འབད་བ་ཅིན་ལགས། དབང་འདུས་ཕོ་བྲང་ལུ་ཡང་འདུག་ཟེར། ཨ་ནི་བཟུམ་དཀའ་ངལ་འདུག་ཟེར་བ་ཅིན་ཨ་ནི་འབོར་ཆེ་ཏོག་ཏོ་སྦེ་དཀའ་ངལ་འདི་ཚུ་དར་ཁྱབ་འབད་བ་ཅིན་སེལ་ར་སེལ་དགོ་པས། དེ་ལས་འབད་ཨ་ནི་བདམས་ཐོན་བཙུགས་པའི་སྒང་ལས་ང་བཅས་ཀྱིས་ཐོ་བཀོད་གྲུབ་པས་ཟེར་ཞུ་ནི་ལགས། ཕྱི་གསལ་ནང་གསལ་ ཕྱི་གསལ་ནང་གསལ་ག་ར་རྐྱབ་དགོ་ལགས། ཏེ་མར་ལས་ཡོད་རུང་ཡོད་ཚད་ར་འདི་ང་བཅས་ནཱ་འོང་ནི་མེད་ཟེར་ཞུ་ནི། འདི་མར་ལས་ང་བཅས་ར་གསང་ཐབས་ཀྱི་རིམ་པ་ཡོད་པ་ལགས། ཏེ་ཨ་ནི་སྦེ་ག་ཏེ་ལུ་ཡང་གསང་མ་ཚུགས་མི་གི་དཀའ་ངལ་འདི་འབད་བའི་སྒང་ལས་ང་བཅས་ར་ཟླ་རིམ་གྱི་ལྷན་འཛོམས་ནང་བཙུགས་སྦེ་ཕྱི་གསལ་ནང་གསལ་རྐྱབ་ཐོ་བཀོད་གྲུབ་སྦེ་འགྱོ་ཡི་ཟེར་ཞུ་ནི། ད་ཨ་ནི་ཐོ་བཀོད་ནང་ལུ་བཙུགས་ཚར་བའི་སྒང་ལས་ད་རུང་ང་བཅས་ར་སྤྱི་ཚོགས་ཀྱི་ཐབས་ཇུས་ཟེར་ལེ་ཤ་ཡོད་ལགས། ད་མར་ལས་ཀྱི་ཏེ་དཀའ་ངལ་འདི་ཚུ་ག་ར་ང་བཅས་ར་ཐོ་བཀོད་ནང་འདི་བཙུགས་ཏེ་ཐོ་བཀོད་ནང་བཙུགས་ཙམ་ཅིག་གིས་ར་ད་མཇུག་བསྡུ་ཡི་ན་ཟེར་བ་ཅིན་མེན་ལགས། ཏེ་སྤྱི་ཚོགས་ཀྱི་ཐབས་ཇུས་ལེ་ཤ་ར་ཡོད། ཡང་ན་ཨ་ནི་དཀའ་ངལ་འདི་ཏེ་ང་བཅས་ར་རུང་འཛིན་སྐྱོང་ལྷན་སྡེ་ཏེ་བློན་པོ་ལྷན་རྒྱས་ཚུ་ལུ་དྲི་བཀོད་ཀྱི་མཛད་རིམ་ནང་འབད་དཔ་དྲག་པས་ག་ཟེར། དྲི་བཀོད་ནང་ལུ་འབད་སྦེ་འདི་གི་གསུང་གླེང་འདི་གིས་སྦེ་དཀའ་ངལ་སངས་ཚུགས་ནི་མས་ཟེར་བ་ཅིན་ང་བཅས་དྲི་བཀོད་ནང་ཐག་བཅད་པས་ཟེར། དྲི་བཀོད་ནང་ལུ་ཐག་བཅད་རུང་འདི་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་མང་ཤོས་ཀྱིས་ར་མནོ་དོ་འོང་། ད་ང་བཅས་ནཱ་ལས་དཀའ་ངལ་བཏང་མི་འདི་རུང་དྲི་བ་གནམ་མེད་ས་མེད་བཀོད་ནི་འདུག་རྒྱལ་ཡོངས་ཚོགས་འདུ་ནང་ལུ། ཏེ་རྒྱལ་ཡོངས་ཚོགས་སྡེ་ནང་ལུ་དྲི་བ་བཀོད་ནི་མིན་ནུག། འཐུས་མི་འདི་ཚུ་གིས་ཏེ་ཡང་ཚ་ཁ་ར་མ་ཚུདཔ་ཨིན་ན་ཡང་ང་བཅས་ཀྱིས་ཞུ་མི་འདི་ཏེ་མ་པ་ལས་ར་ངོས་ལེན་མེདཔ་ཨིན་ན་ཟེར་མནོ་དོ་འོང་། ཏེ་དྲི་བཀོད་ཀྱི་མཛད་རིམ་ནང་ལུ་འབད་རུང་དྲི་བཀོད་ཁག་གཉིས་སྦེ་འགྱོ་དོ་ཟེར་ཞུ་ནི། ད་དྲི་བཀོད་དང་པ་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལས་ཕར་ལུ་དུམ་གྲ་རེ་ཉེན་སྲུང་དང་གཅིག་ཁར་ལུ་འབྲེལ་བ་ཡོད་མི། རྒྱལ་ཁབ་ཀྱི་འཕྲལ་ཕུགས་གཉིས་དང་གཅིག་ཁར་ལུ་ཕྱི་ཁ་ལས་ཕར་གྱི་ས་མཚམས་དང་གཅིག་ཁར་ལུ་འབྲེལ་བ་ཡོད་མི། ད་དུམ་གྲ་རེ་ཨ་ནི་བཟུམ་ཡོད་མི་འདི་ཚུ་ང་བཅས་ཀྱིས་དྲི་བཀོད་ཚོགས་ཁང་ནང་ལུ་མི་འབད་ཟེར་ཞུ་ནི་ལགས། ཨ་ནི་འདི་ཡིག་ཐོག་ལུ་སྦེ་བཏང་དོ་ཟེར། ལན་གསལ་འདི་ཚུ་ཡིག་ཐོག་ལུ་སྦེ་ཞུ་ཚར་བའི་སྒང་ལས་འདི་ང་བཅས་ཀྱིས་བཀྲམ་སྤེལ་རྐྱབ། ཏེ་མར་དཀའ་ངལ་འདི་ཚུ་སེལ། ང་བཅས་ར་ནཱ་ཐོ་བཀོད་འདི་ཚུ་ཡང་དེ་སྦེ་མཛད་དོ་ཟེར། ད་འདི་མེན་པར་སྦེ་ད་འདི་ཚུ་གིས་ང་བཅས་ཀྱི་ཡར་ལས་མར་གྱི་ཚད་གཞི་ནང་ལུ་ག་ནི་ཡང་མ་ཚུད་པར་ཡར་སོང་མི་ཨིན་རུང་ང་བཅས་ར་མི་སེར་གྱི་དཀའ་ངལ་འདི་ཚུ་ཚབས་ཆེན་འདུག་ཟེར་མི་འདི་ཚུ་ཏེ་ང་བཅས་ར་རུང་གཞུང་གི་ཧོངས་ལས་ཏེ་ང་བཅས་ལུ་ངོས་ལེན་ཞུ་ནི་དང་ཁོང་གི་ཧོངས་ལས་ཀྱི་ལན་གསལ་ཞུ་ནི་འདི་ཚུ་ཏེ་ང་བཅས་ཀྱི་བློན་པོ་ལྷན་རྒྱས་འདི་ཚུ་ཏེ་རིམ་པ་བཞིན་དུ་སྦེ་ང་བཅས་ཀྱིས་གོ་སྐབས་ཕུལ་དོ་ཟེར་ཞུ་ནི་ལགས། ད་ཨ་ནཱ་གོ་སྐབས་ཕུལཝ་ད་ལུ་ཡང་ད་ག་ར་གིས་མཁྱེན་གསལ་ཆེ། ཏེ་མ་མཁྱེན་མི་ཚུ་ལུ་ཡང་ད་གནས་ཚུལ་བཟུམ་སྦེ་ཞུ་བཞག་དགོ་པས་ལགས། ང་བཅས་ཀྱིས་དྲི་བ་འདི་ད་རིས་ཕུལ་ཏེ་གི་སྦེ་གསུང་གླེང་འདི་ནངས་པ་གནངས་པ་བྱོནམ་རྩ་དང་སྤུ་ལས་ར་མེན་ཟེར་ཞུ་ནི། ལགས་སོ། མི་རྗེ་དུམ་གྲ་ཅིག། ལགས་ལགས། ད་ལྟོ་གི་ནང་ལུ་གནས་ཚུལ་གྱི་དུས་ཚོད་ཆུང་ཀུ་ཅིག་ལེན་སྦེ་སྦེ་ལོག་འཕྲོ་མཐུད་དེ་གོ་སྐབས་ཞུ་དགོ་ནི་མས་ཟེར། ད་ལྟོ་གི་ནང་ན་མི་རྗེ་ཁྲི་འཛིན་གྱི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་འདི་ཕྱག་ལཱ་གནང་དོ་ཟེར་ཞུ་བའི་གི་ཁར་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་ཕྱག་འགན་ག་ཅི་བསྣམས་དོ་ག། མི་སེར་དང་གཅིག་ཁར་གྲོས་བསྟུན་འབད་མི་དཀའ་ངལ་བཤད་མི་ཚུ་ནཱ་ལྟེ་བ་ནང་ལྷོད་ཞིནམ་ད་ལས་གྲོས་བསྡུར་འབད་དེ་གི་སྦེ་ཕྱི་གསལ་ནང་གསལ་རྐྱབ་ག་དེ་སྦེ་ར་མཛད་དོ་ག་ཁ་གསལ་རྐྱབ་གསུངས་མི་དེ་གིས་རྒྱལ་ཡོངས་ཚོགས་སྡེ་གི་སྐོར་ལས་མ་བཏུབ་བཏུབ་སྦེ་མཁྱེན་ཚུགས་འོང་མནོ་བའི་གི་རེ་བ་ཡོད་ལགས། ལས་རིམ་འདི་འཕྲོ་མཐུད་དེ་གི་སྦེ་གནས་ཚུལ་གྱི་ཤུལ་ལས་ཕུལ་འོང་ལགས། ལམ་སྲོལ་གྱིས་ཕྱུག་པའི་འབྲུག་རྒྱལ་ཁབ་ནང་མི་དང་སེམས་ཅན་དེ་ལས་རང་བཞིན་གནས་སྟངས་ཀྱི་བར་ན་མཐུན་སྒྲིལ་ལེགས་ཤོམ་ཡོདཔ་ལས་བརྟེན་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་དང་མི་སྡེ་གོང་འཕེལ་གཏང་ཐབས་ལུ་རྫོང་ཁག་མང་རབས་ཅིག་ནང་ལྟ་སྐོར་གནས་ཁྱིམ་གྱི་ཐོག་ལས་ཞབས་ཏོག་ལེ་ཤ་བྱིན་མིའི་གྲས་ལས་སྤུ་ན་ཁ་རྫོང་ཁག་འདི་སྐྱེ་ལྡན་རིམ་སྣ་དང་ལམ་སྲོལ་གྱིས་ཕྱུག་པའི་རྫོང་ཁག་ཅིག་ཨིན། རང་གི་བྱ་ཐབས་འདི་ཧིང་དང་འཁྲིལ་འདི་ཁར་བྱོན་པ་ཅིན་ ཉམས་དགའ་བ་དང་སེམས་བག་ཆགས་པའི་ལྟ་སྐོར་གནས་ཆེན་མའི་སྤུས་ཚད་དང་ལྡན་པའི་ཡོདཔ་ལས་བརྟེན་དེ་ཁར་བྱོན་ཏེ་མྱོང་མི་དགའ་བ་དེ་རང་གི་མི་ཚེ་ནང་ལུ་དགའ་ཤོས་ཅིག་ལུ་འགྱུར་ཚུགས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེའི་རྒྱབ་སྐྱོར་ཐོག་ལས་ལྟ་སྐོར་གནས་ཆེན་བཙུགས་ཡོད་མི་དེ་གིས་ཁོང་ར་དང་ཁོང་རའི་མི་སྡེ་ནང་ལུ་ཕན་ཐོགས་བྱུང་ཡོད་མི་དང་རབས་ཆད་ནིའི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་འབད་ནི་ནང་ག་ཅི་ར་འབད་ཡོད་ག་གི་སྐོར་ལས་ཤེས་ནི་གི་དོན་ལུ་ལྟ་སྐོར་ལུ་འགྱོ་གེ། ཁུ་རུ་ཐང་ལས་ཀི་ལོ་མི་ཊར་25་དེ་ཅིག་གི་ས་ཁར་འཛོམས་གླིང་ཐང་གི་ཉེ་འདབས་ལུ་ཡོད་པའི་ཨམ་ཀུ་ལེ་གི་ལྟ་སྐོར་གནས་ཆེན་ནང་ལུ་འབྲུག་མི་གིས་ཡང་མ་དོ་བར་ཕྱི་རྒྱལ་གྱི་མགྱོནམ་ཚུ་ཡང་འོང་དོ་ཡོདཔ་ལས་འབྲུག་པའི་རང་ལུགས་ཀྱི་བཞེས་སྒོ་ཚུ་ཟ་ནིའི་གོ་སྐབས་ཐོབ་སྟེ་འདུག། ཨར་ཨེསི་བི་ཨེན་གྱིས་ང་བཅས་ནཱ་དམ་རྫོང་གི་སྦོ་ལོགས་མས། གཉིས་སོངམ་ད་དེ་ལས་ནཱ་ལུ་ཧོམ་སི་ཊེ་མིན་འདུག། དེ་ལས་ཆུ་བྱ་ཕོཝ་དཀརཔོ་འདི་འཆམ་ས་གི་ས་གོ་ཅིག་ཨིན་པས། ཏེ་མགྱོནམ་མངམ་འོང་ནི་གི་ཨ་ནི་འདུག་ཟེར་སླབ་སྦེ་སྦེ་འགོ་བཙུགས་ཡི་ལགས། ད་རེས་བཟོ་ཚརཝ་ད་འབད་ཟེར་གནམ་མེད་ས་མེད་དགའ་ཡི། ཏེ་དེ་ལས་ཁེ་ཕན་ནི་འདུག་ཟེར་ཞུ་དོ་ལགས། ས་གོ་འདི་ལས་བྱང་ཁ་ཐུག་མགར་ས་འགྱོ་བའི་ལམ་བདའ་སྟེ་འགྱོ་བའི་སྐབས་མཛེས་ཆ་དང་ལྡན་པའི་ཁར་རང་བཞིན་གནས་སྟངས་ཀྱིས་ཕྱུག་པའི་ས་ཆ་འདི་དཀར་སྦིས་ས་ཨིན། ཨཔ་དཀོན་མཆོག་དང་ཨམ་བདེ་ཆེན་དབང་མོའི་བདེ་ཆེན་དབང་མོ་ལྟ་སྐོར་གནས་ཆེན་འདི་ནང་ཁོང་གཉིས་མཉམ་གཅིག་བཟོ་བའི་བཞེས་སྒོ་འདི་བྲོ་ཞིམ་པའི་ལོ་རྒྱུས་ཡོད་པའི་ཁར་དེ་ཁར་བྱོན་མི་མགྱོནམ་ཚུ་ཡང་དགའ་བ་དང་བཅས་པའི་སྒོ་ལས་བསུ་ལེན་འབད་དེ་དོན་ཉམས་སྤྲོ་བའི་ཚོར་བ་བྱིན་མི་མས། ཡུལ་ཁར་སྡོད་པའི་ས་རུ་ཏེ་ལཱ་ཅིག་མེན། ཏེ་ག་ནི་ཐོབ་ཁུངས་མིན་ནུག། ད་ཨ་ནི་གི་ནི་གི་ཧོམ་སི་ཊེ་ཅིག་བཙུགས་པ་ཅིན་ཏེ་ང་བཅས་ར་ཐོབ་ཁུངས་ཅིག་ཨ་ཙི་ཅིག་ཏེ་དྲག་པས་ཟེར་མནོ། བཞེས་སྒོ་བཟོ་ནི་ཚུ་དེ་ལས་ནཱ་ང་བཅས་ར་གི་ཕཱརམ་ཧའུསི་ནང་ལུ་གདན་མལ་ཆ་བཟོ་ནི་ཚུ་དེ་ལས་ག་དེ་སྦེ་བཟོ་དགོཔ་ཨིན་ན་ག་དེ་སྦེ་ལྟོ་འདི་ཚུ་ག་དེ་སྦེ་དྲང་དགོཔ་ཨིན་ན་ང་ཚུ་ག་ར་ཁོང་གིས་རུ་སྟོན་བྱིན་མས་ལགས། ཨ་ནི་འབད་ནི་འདི་ང་བཅས་ལུ་གནམ་མེད་ས་མེད་ཕན་ཐོགས་ཅིག་ལགས་མས། ཞིམ་པའི་བཞེས་སྒོ་ཚུ་བྲོ་ཐེབས་སྟོན་ནི་གི་དོན་ལུ་ཁོང་རའི་སྔོ་ཤེལ་ཤེལ་ཁྱིམ་ནང་ལུ་རང་བཞིན་གྱི་ཚོད་བསྲེ་དང་ཤིང་འབྲས་ཚུ་ཡང་བཅུད་དང་ལྡན་པའི་བཙུགས་ཏེ་ཡོད། ཨར་ཨེསི་བི་ཨེན་གྱིས་རྒྱབ་སྐྱོར་འབད་ཚརཝ་ཅིག་མགྱོནམ་འདི་ཨོསི་ཊྲེ་ལི་ཡ་ལས་ཨམ་ཇུ་ལི་ཟེར་མི་ཅིག་འོང་ཡི་ལགས། ན་ཧིང་ཨོག་ཊོ་བར་ནང་། ཏེ་རོགས་ནཱ་ཞག་གཉིས་བཞུགས་ཅི་སྨོ། དོ་རུང་ཡང་ཁ་ཙ་ཁ་ཉིནམ་ཨེ་པི་རིལ་ནང་བྱོན་ཡི་ལགས། ཨ་ནཱ་འབདཝ་ལས་མོ་མགྱོནམ་དོ་རུང་མོ་ར་གི་ཆ་རོགས་ཨམ་ཅིག་འཁྱིད་སྦེ་ཨ་ནཱ་འབད་བ་ཅིན་ཞག་གསུམ་བཞུགས་ཅི་ཟེར་ཞུ་ཡི་ལགས། དོ་རུང་སང་ཕོད་མོ་འོང་ནི་གི་འཆར་གཞི་ད་ལྟོ་ལས་བུ་ཀིང་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཆུ་བྱ་ཕོཝ་དཀརཔོ་ལགས། ཆུ་བྱ་ཕོཝ་དཀརཔོ་འདི་ལུ་ཉམས་སྲུང་འབད་ནི་ནང་ལུ་ཏེ་ཨར་ཨེསི་བི་ཨེན་གྱི་རྒྱབ་སྐྱོར་གྱི་གྲངས་སུ་འཛུལ་ཡི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་བྱིནམ་རིང་གིས་ར་ང་བཅས་ཀྱིས་ནཱ་ལུ་ལག་ལེན་འཐབ། ང་བཅས་ལག་ལེན་འཐབ་ད་ར་ཁྱིམ་ཚང་ཚུ་གིས་ལག་ལེན་འཐབ་སྦེ་འབདཝ་ད་ནཱ་ལས་ཕར་ད་འབད་རུང་གཙང་སྦྲ་འདི་ག་དེ་དྲག་དྲག་ཏེ་གཙང་སྦྲ་སྟོན་སྦེ་གཡུས་ཁ་མི་སྡེ་ནང་ལུ་ཧིང་སངས་ས་སྦེ་སྡོད་ནི་གི་ཁྱིམ་ཚང་ཚུ་གིས་སྐྱེདཔ་མས། ང་ར་གིས་དེ་སྦེ་ར་ཡོད་ཟེར་ཞུ་དོ་ལགས། དེ་མ་ཚད་རང་བཞིན་གནས་སྟངས་ལུ་དགའ་མི་རེ་ཡོད་པ་ཅིན་མི་ཊར་2139ཆགས་ཡོད་པའི་དཀར་སྦྱིས་ཧོ་ཀ་མཚོ་འདི་མཇལ་བར་འགྱོ་རུང་བཏུབ། མཚོ་འདི་ཕྱིའི་ལྟ་བའི་མིག་ཁར་མཛེསཔ་དང་ནང་ལུ་བྱིན་རླབས་ཅན་ཅིག་ཨིནམ་སྦེ་ཡང་བཤད་སྲོལ་ཡོདཔ་མ་ཚད་འབྲུག་པའི་སྲོལ་རྒྱུན་ནང་ལུ་ཡང་ཁག་ཆེ་ཤོས་ཅིག་ཨིན། ལ་ལུ་གིས་སྤོ་ཁ་འདི་ཚུ་ནང་སྤོ་བཞག་འདུག། ད་ལ་ལུ་གིས་ཡོད་པ་ཅིན་ཡོདཔ་ད་ལུ་ང་བཅས་ར་ཨར་ཨེསི་བི་ཨེན་གྱི་ཁ་ཐུག་ལས་ང་བཅས་ར་རྒྱབ་སྐྱོར་གནང་སྟེ་གིས་ཏེ་ཨ་ནཱ་ལས་ལམ་འདི་ཉམས་བཅོས་འབད། དེ་ལས་ཀེ་ནོ་པི་འདི་ཚུ་བཟོ། དེ་ལས་ཏེ་དེ་དང་འདྲཝ་སྦེ་ཏེ་ངལ་གསོ་ས་གི་ས་གོ་རེསི་ཊིང་པི་ལེསི་ཟེར་སླབ་མས། ཨ་ནི་འདི་ཚུ་བཟོ། དེ་ལས་ཨ་མ་ལུ་ཆུ་རྒྱས་པོ་ས་ལུ་ཟམ་འདི་ཚུ་བཟོ། ད་རུང་འདི་གིས་མ་དོ་བར་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་སྦས་གནས་དགོན་ཚལ་ཕུག་གི་གནས་འདི་ཡང་ཕྱོགས་འདིའི་བྱང་ཁ་ཐུག་ལུ་འགྲོ་འགྲུལ་འབད་དེ་འགྱོ་བའི་སྐབས་བྱིན་རླབས་ཆེ་ཏོག་ཏོ་སྦེ་ཆགས་ཏེ་ཡོད་མི་ལས་བརྟེན་གནས་སྐོར་རྐྱབ་སྟེ་བྱིན་རླབས་ཞུ་ནིའི་རེ་བ་ཡོད་མི་ཚུ་བྱ་ཐབས་བདེ་ཏོག་ཏོ་ཅིག་ལུ་འགྱུར་ཡོད་མི་འདི་ཡང་དགོན་ཤར་རི་ལུ་ཡོད་པའི་རྡོ་རྗེ་དབང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོདཔ་ལས་བརྟེན་ཨིན། ཏེ་ག་ཅི་ར་འབད་རུང་ཨ་ནི་ཚུ་འདི་ཐོན་ཁུངས་ག་ར་ང་བཅས་གཡུས་ཁ་ལས་ར་ཨིན་ཟེར་ལགས། ཏེ་ནོར་ལས་བཏོན་ཏེ་བཏོན་མི་གི་དར་སི་ཅིག་དང་མར་ཅིག་འབད་རུང་ང་བཅས་རའི་ནཱ་གཡུས་ཁ་གི་གཡུས་ནོར་ར་ཨིན་ཟེར་ཞུ་དོ་ལགས། དེ་ལས་སབ་ཇི་འབད་རུང་ང་བཅས་ར་ཁྲོམ་ཁ་ལས་ཀྱི་མེན་པར་ང་བཅས་རའི་གཡུས་ཁ་གི་ལོ་འཁོར་ར་ང་བཅས་ར་བཏབ་བཏབ་ཀྱི་ར་ཨིན་ཟེར་ཞུ་དོ་ལགས། སྤུ་ན་ཁ་མོ་ཆུ་ཁ་ཐུག་རྐྱངམ་ཅིག་མེན་པར་ཕོ་ཆུ་ཁ་ཐུག་ཡང་ས་ཆ་ཚུ་དགའ་ཏོག་ཏོ་སྦེ་ཡོད་པའི་ཁར་ཞབས་ཏོག་ཚུ་ཡང་སེམས་ཁར་འབབ་ཏོག་ཏོ་སྦེ་ཡོད་པའི་གྲས་ལས་དང་པ་ར་ཨཔ་བློ་གྲོས་ངོ་སྤྲོད་འབད་གེ། ལོ་ངོ་བཅུ་ཕྲག་གཉིས་ལས་ལྷག་སྟེ་ལྟ་བཤལ་ལམ་སྟོན་པ་སྦེ་སྡོད་པའི་ཤུལ་ལྟ་སྐོར་གནས་ཁྱིམ་གྱི་ལཱ་འདི་གདམ་ཁ་རྐྱབ་སྟེ་བློ་གྲོས་ལྟ་སྐོར་གནས་ཁྱིམ་ཟེར་འགོ་བཙུགས་ཏེ་ཡོད། ཨཔ་བློ་གྲོས་ཁོ་ར་དགོད་བྲོ་ཆེ་བའི་ཁར་དགའ་ཡི་ར་སྡོད་དོ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ལས་བརྟེན་མགྱོནམ་ཚུ་ལུ་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ཏེ་ཡོདཔ་མ་ཚད་ཁོ་ར་གིས་གདམ་ཁ་རྐྱབ་ཡོད་པའི་ལས་འགན་གསརཔ་འདི་ལུ་བསམ་པ་རྫོགས་ཏེ་འདུག། དེ་ལས་ཨ་ཙི་བྱང་ཁ་ཐུག་ལུ་འགྱོ་བའི་སྐབས་ཨ་རིང་གི་མཐའ་འཁོར་བའི་སྦུག་ལུ་གཡུས་སྤུངས་ཆུ་རུག་རུག་སྦེ་ཆགས་ཏེ་ཡོད་ས་ཀུན་དགའ་གཞི་གླིང་ལྟ་སྐོར་གནས་ཁྱིམ་འདི་ཆགས་ཏེ་ཡོད། མགྱོནམ་གྱི་དོན་ལས་འབད་བ་ཅིན་བཞེས་སྒོ་འབད་བྱིན་ནི་ལས་སྤྲོ་འདུག་ལགས། དེ་ལས་ཕར་དང་ཚུར་ཁོང་བྱིན་ནི་ཟེར་སླབ་ད་ལགས། ཨ་ནི་འདི་ཚུ་ང་གིས་འདི་ཕྱག་ཞུ་སྟེ་ར་ཡོད་ལགས། དེ་ལས་ཞབས་ཁྲ་རྐྱབ་མི་བཙུགས་གནང་ཟེར་སླབ་རུང་ཞབས་ཁྲ་རྐྱབ་མི་བཙུགས་བྱིན་ལགས། སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་དེ་རང་བཞིན་གནས་སྟངས་དང་མཐུན་ཏོག་ཏོ་སྦེ་སྡོད་ནི་འདི་ང་བཅས་རའི་འབྲུག་པའི་ཁྱད་ཆོས་ཅིག་ཨིནམ་མ་ཚད་ལྟ་བཤལ་པའི་ས་གནས་དགའ་ཤོས་ཅིག་ལུ་འགྱུར་ཏེ་ཡོད། སེའུ་ལ་ལྟ་སྐོར་གནས་ཁྱིམ་འདི་ཕོ་ཆུའི་སྟོད་ལུ་མཐོང་ཚད་ཆེ་བའི་རི་གུ་ཆགས་ཏེ་ཡོད་མི་འདི་སེའུ་ལ་དགོན་པའི་ཉེ་འདབས་ལུ་ལྟ་སྐོར་གྱི་གནས་ཁྱིམ་འདི་རྐྱངམ་ཅིག་ཨིནམ་ལས་ཞབས་ཏོག་བྱིན་མི་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། ལྟ་སྐོར་གནས་ཁྱིམ་འདི་ནང་ཉལ་ཁང་བདེ་ཏོག་ཏོ་ཡོདཔ་ད་བཞེས་སྒོ་ཞིམ་ཏོག་ཏོ་ཡོདཔ་མ་ཚད་རྡོ་ཚོགས་འབག་ནི་ཡང་ཡོདཔ་ལས་ཉམས་མྱོང་ཅན་གྱི་གནས་སྟངས་ཅིག་ལུ་འགྱུར་འོང་། ཕན་པ་འདུག་ལགས། ཏེ་ཨ་ནི་ན་གཞོན་ཚུ་ལུ་ཡང་ཕན་ནི་གོ་སྐབས་འདུག། རྒྱབ་སྐྱོར་འདི་གནང་ཡི་ལགས་རོགས། ཏི་རུ་ཡང་གནང་དེས་ལགས། ཏེ་ཨ་ནི་ཕར་དང་ཚུར་ཨ་ནི་སྦེ་ཁས་ལེན་གནང་ག་ཅི་གནང་ཨ་ནི་སྦེ་འགྱོ་ཡི་ལགས་ང་བཅས། བཟུམ་སྦེ་འགྱོ་རུང་ག་ར་མ་ཤེསཔ་ག་ར་སྟོན་བྱིན། ཏེ་རང་ནཱ་ཁྱིམ་ནང་འདི་སྦེ་མ་ཤེས་རུང་སྐོར་རྐྱབ་སྟེ་འབད་རུང་ག་ར་སྟོན་བྱིན་འདུག་ལགས། སེམས་བྱུང་ཨེ་མ་ཕན་ཚུན་ཚེ་སྲོག་འདི་ཚུ་འདི་ང་བཅས་རའི་ལྡུམ་ར་ནང་ལས་བཏོག་ཨ་ནི་སྦེ་ར་འབད་ཡི་ལགས། སྤུ་ན་ཁ་འདི་ལམ་སྲོལ་གྱིས་ཕྱུག་སྟེ་མཛེས་ཆ་དང་ལྡན་པའི་ཡུལ་དོ་བཟུམ་སྦེ་དབང་འདུས་ཕོ་བྲང་ཡང་དབྱེ་བ་མེད་པར་སྤུ་ན་གཙང་ཆུ་བདའ་སྟེ་ཆུ་བྱ་ཕོཝ་དཀརཔོ་འཁྱམ་སའི་ས་གོ་ཁག་ཆེ་ཏོག་ཏོ་ཅིག་ཨིནམ་ལས་རབས་ཆད་ནིའི་ཉེན་ཁ་ཡོད་པའི་བྱ་འདི་ཉམས་སྲུང་འབད་ནིའི་དོན་ལུ་ཐབས་ལམ་སྣ་ཚོགས་བཏོན་ཡོད་པའི་གྲས་ལས་ལྟ་སྐོར་གནས་ཁྱིམ་གྱི་ཞབས་ཏོག་འདི་གཙོ་བོ་ཅིག་ཨིན། དབང་འདུས་ཕོ་བྲང་ཉ་ཆེན་གྱལ་ཁ་ལུ་ཡོད་པའི་པ་སངས་དབང་མོའི་ལྟ་སྐོར་གནས་ཁྱིམ་འདི་དབང་འདུས་ཕོ་བྲང་རྫོང་གི་མཐོང་སྣང་མཛེས་ཏོག་ཏོ་སྦེ་མཐོང་ཚུགསཔ་མ་ཚད་ལྟ་སྐོར་གནས་ཁྱིམ་གཙང་ཏོག་ཏོ་ཡོདཔ་ལས་ག་ར་གིས་དགའ་ཤོས་ཅིག་ཨིན། ཕྱི་རྒྱལ་ཁབ་ཀྱི་མི་མ་འདྲཝ་མ་འདྲཝ་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་ནི་ཐོབ་པས་ལགས། ཏེ་རང་གི་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་བཟུམ་ཅིག་ཨིན་མས་པ་ལགས། ཏེ་བཞེས་སྒོ་འདི་ཚུ་འབད་རུང་ཡང་ཏེ་རོགས་རང་གི་འབྲུག་པའི་བཞེས་སྒོ་འདི་ཚུ་བཟོ་བྱིན་ཨ་ནི་འབདཝ་ད་ཏེ་མགྱོནམ་གནམ་མེད་ས་མེད་ཐུགས་དགྱེས་མས་ལགས། ཏེ་ཨ་ནི་འབདཝ་ད་ཏེ་ང་ར་གནམ་མེད་ས་མེད་སྤྲོ་བ་ཅིག་སྐྱེས་སྦེ་སྦེ་ཏེ་རོགས་བཞེས་སྒོ་འབད་རུང་མ་འདྲཝ་མ་འདྲཝ་སྦེ་བཟོ་ཨ་ནི་སྦེ་དྲངས་འབདཝ་ད་ལུ་ཏེ་མགྱོནམ་ཐུགས་དགྱེས་ཏེ་དེ་ལས་མགྱོནམ་མང་ཤོས་ཅིག་ར་ཏེ་རོགས་ཕྱི་ཁ་གི་དེ་མ་ཚད་ཏེ་ང་བཅས་ར་ནང་འཁོད་ཀྱི་འབྲུག་པའི་གི་མགྱོནམ་བྱོན་ནི་ཡོད་ལགས། ཏེ་རོགས་ཁོང་འདི་ཚུ་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ང་ར་སེམས་དགའཝ་མས་ཟེར་ཞུ་དོ་ལགས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་གུས་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཀྱི་ནང་ལུ་ཏེ་འཛམ་གླིང་གི་དབུ་ཁྲིདཔ་ཚུ་ལུ་ཨ་ལུ་ཚུ་གི་ཁྲག་ནང་ཞ་རྩི་རྩ་མེད་བཏང་ནི་གི་དོན་ལུ་ཏེ་ངོས་ལེན་གནང་དགོ་པའི་ཞུ་བ་ཕུལ་ནུག། དུས་ཅི་སྤྱི་ཟླ་11པའི་ནང་ཏེ་ཐིམ་ཕུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་ད་ལྟོ་ཚུན་ཚོད་ཆོས་སྡེའི་དབུ་ཁྲིདཔ་60ལྷགཔ་ཅིག་བྱོན་ནི་སྦེ་ཞལ་གྱིས་བཞེས་ཡོདཔ་ཨིན་མས། སྤ་རོ་རྫོང་ཁག་ཁྲིམས་ཁང་ཡོད་ས་ལས་ཏེ་ལམ་སྒོ་ཁ་ཐུག་འགྱོ་ས་གི་གཞུང་ལམ་དང་འཕྲལ་འཕྲལ་ར་སྣུམ་འཁོར་ཚུ་ཐུག་རྐྱེན་བྱུང་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་ཏེ་ཉེན་སྲུང་གི་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་པས། ད་གནས་ཚུལ་ཁ་གསལ། འབྲུག་ལུ་རྒྱལ་ཡོངས་ཁྲག་ནང་ཞ་རྩི་གི་གནས་ཚད་བརྟག་ཞིབ་འགོ་དང་པ་འགོ་འདྲེན་འཐབ་མི་དང་འཁྲིལཝ་ད་ལུ་ཏེ་ཨ་ལུ་76%དེ་ཅིག་གི་ཁྲག་ནང་ཞ་རྩི་གི་ཚད་གཞི་འདི་ཉེན་སྲུང་དང་ལྡནམ་སྦེ་མེདཔ་ཨིན་མས། ཏེ་ད་རེས་ནིའུ་ཡོག་ལུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པ་ཚོགས་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་གི་དབུ་ཁྲིདཔ་ཚུ་ལུ་ཏེ་གནད་དོན་འདི་གི་སྐོར་ལས་གསུང་བཤད་ཅིག་གནང་ནུག། ཏེ་བློན་ཆེན་གྱིས་ཏེ་ཨ་ལུ་ཚུ་གི་ཁྲག་ནང་ལུ་ཞ་རྩི་རྩ་མེད་བཏང་ནི་གི་དོན་ལུ་ངོས་ལེན་དང་ཏེ་རྒྱལ་སྤྱི་གི་རྒྱལ་ཁབ་ཚུ་གིས་ཡང་འཕྲལ་མགྱོགས་ར་དང་ལེན་གནང་དགོ་པའི་ཞུ་བ་ཕུལ་ཡོདཔ་ཨིན་མས། ད་རུང་བློན་ཆེན་གྱིས་ཏེ་འབྲུག་རྒྱལ་ཁབ་ཀྱི་ཧོངས་ལས་ཨ་ལུ་ཚུ་གི་ཁྲག་ནང་ཞ་རྩི་རྩ་མེད་བཏང་ནི་གི་ཁས་བླངས་ཡོད་ཟེར་གསུངས་ནུག། We will build on these actions through a national task force that will set and enforce standards. ང་བཅས་ཀྱིས་ཞ་རྩི་གི་གནོད་པ་བཀག་ནི་དང་མར་ཕབ་འབད་ནི་གི་དོན་ལས་ཐོན་སྐྱེད་འདི་ཚུ་ནང་ཞ་རྩི་གི་གནས་ཚད་བཟོ་ནི་ཨིན། ད་རུང་ཨ་ལུ་དང་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ནང་ཞ་རྩི་བརྟག་དཔྱད་འབད་ནི་གི་དོན་ལས་རིམ་ལུགས་ཅིག་བཟོ་ནི་ཨིན། དེ་དང་གཅིག་ཁར་ཞ་རྩི་གི་སྐོར་ལས་གོ་བརྡའི་ལས་རིམ་ཚུ་ཁྱབ་ཆེཝ་སྦེ་ར་འགོ་འདྲེན་འཐབ་འོང་། ཏེ་ནཱ་ལུ་རྒྱལ་ཁབ་ཁག་ལས་ངོ་ཚབ་སྦེ་བྱོན་མི་ཚུ་གིས་འབད་རུང་ཞ་རྩི་འདི་སྣང་མེད་སྦེ་མ་བཞག་པར་དེ་གི་གདོང་ལེན་ཚུ་འབད་གནང་ཟེར་ཞུ་ནི་ཨིན། And raise your voice in every international and regional forum. པདྨ་དགའ་ཚལ་སྟོད་ལུང་ལུ་འགོ་འདྲེན་འཐབ་མི་ཏེ་ཆུ་བཤལ་རྐྱབ་ནི་གི་དུས་སྟོན་ཉིནམ་གཉིས་པ་འདི་ད་ཅི་ཕྱི་རུ་ཆུ་ཚོད་6ལུ་འགོ་བཙུགས་ནུག། དེ་དང་གཅིག་ཁར་བཟོ་གྲྭ་ཚོང་ལས་དང་ལྷ་གཡོག་བློན་པོ་དང་མདོ་ཕྱོགས་འགོ་ཁྲིདཔ་གིས་ཁྲུས་འབབ་ཀྱི་གླིང་ག་འདི་སྒོ་འབྱེད་གནང་ཡོདཔ་ཨིན་པས། ད་རེས་པདྨ་དགའ་ཚལ་གྱི་དེ་ལས་པདྨ་དགའ་ཚལ་གྱི་བླམ་གནས་བརྟན་གྱིས་ཁྲུས་འབབ་ཀྱི་དུས་སྟོན་དང་བསྟུན་ཏེ་ཆུ་བཤལ་རྐྱབ་པར་འོང་མི་ཚུ་ལུ་ཏེ་ཁྲུས་གསོལ་ཡང་གནང་ནུག། དེ་གི་ཤུལ་ལས་ཏེ་སྤྱིར་བཏང་གི་རྩལ་གྱི་འགྲན་བསྡུར་དང་ཏེ་ཆུ་དང་འབྲེལ་བའི་གི་གཞན་མི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ལས་ཏེ་རྒྱལ་ཁ་ཐོབ་མི་ཚུ་གིས་གསོལ་རས་ཐོབ་ནི་གི་གོ་སྐབས་ཚུ་ཡོདཔ་ཨིན་པས། ཏེ་ཉིནམ་གསུམ་གྱི་དུས་སྟོན་འདི་ནངས་པ་མཇུག་བསྡུ་ནི་ཨིན་པས། འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་ཏེ་དབང་གསལ་སྤེལ་ཁང་དང་མཉམ་འབྲེལ་འབད་དེ་ཏེ་ཐིམ་ཕུག་ན་གཞོན་སྤེལ་རེས་ལུ་མ་དངུལ་བཟོ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ཡང་རྒྱལ་སྤྱིའི་རྣ་བའི་དབང་པོ་ལུ་ཐོ་ཕོག་མི་གི་བདུན་ཕྲག་དང་རྒྱལ་སྤྱིའི་ལག་བརྡའི་ཉིནམ་བརྩི་སྲུང་འབད་ནི་གི་དོན་ལུ་ཨིན་མས། དྲོ་པ་ཆུ་ཚོད་11ལས་ན་གཞོན་སྤེལ་རེས་ཀྱི་སྤྱི་དོན་ཁང་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གིས་བཞེས་སྒོའི་རིགས་མ་འདྲཝ་ཚོང་འབྲེལ་འཐབ་ས་ལུ་མི་ལེ་ཤ་ཅིག་ར་འཛོམས་ཡོདཔ་ཨིན་མས། དེ་བཟུམ་སྦེ་ཁུ་རུ་དང་ལྒང་ཕུག་དང་འབྲེལ་བའི་རྩེད་རིགས་ཀྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཉིནམ་གཅིག་གི་ལས་རིམ་དེ་ནང་དངུལ་ཀྲམ་200འབད་མི་ཤོག་འཛིན་ཉོ་དགོཔ་ཨིནམ་ད་ལས་རིམ་དེ་ཡང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་མ་དངུལ་བཟོ་ནི་དང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་གོ་བརྡ་སྤེལ་ནི་གི་དོན་ལུ་འགོ་འདྲེན་འཐབ་ཡོདཔ་སྦེ་བཤད་ཅི། ད་རུང་ལས་རིམ་དེ་ནང་མཐོ་རིམ་སློབ་གྲྭ་དང་གཞན་མི་གཙུག་སྡེ་ཚུ་ནང་ལས་ཁས་བླངས་འབད་མི་ལེ་ཤ་ཅིག་གིས་གྲལ་ཁར་གཏོགས་ནུག། རང་གིས་ད་ཕྲང་སྟེ་ར་ཤོ་གོ་ཆ་རོགས་འདི་རྐྱབ་བྱ་ཅིག་ག་ནི་འབད་མི་ཚུགས་པས་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ང་བཅས་ར་ཁ་བཞི་རྒྱུན་ཤོག་འདི་ཚུ་བཙོང་། དེ་ལས་ནཱ་འོང་ང་བཅས་ར་ལས་རིམ་རྣམ་པ་སྣ་ཚོགས་འདི་ཚུ་བཅའ་སྒྲིག་རྐྱབ། དེ་ལས་རྩེདམོ་གི་ལས་རིམ་བཞེས་སྒོ་གི་ལས་རིམ་འདི་ཚུ་རྣམ་པ་སྣ་ཚོགས་བཅའ་སྒྲིག་རྐྱབ་སྟེ་གིས་སྦེ་ཏེ་མེ་ཏོག་ཆུང་རུང་མཆོད་རྫས་ཟེར་སླབ་དོ་བཟུམ་སྦེ་ཨ་ཙི་ཙི་ཏེ་ཆ་རོགས་འབད་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཐེམ་ཐེ་ཁ་ལས་ན་གཞོན་འདི་ཚུ་ཡང་འོང་ནུག། ཏེ་དེ་ཚུ་ཡང་ག་ར་ང་བཅས་ར་ཏེ་དཔའ་ཉམས་ཆེ་བའི་གི་ང་བཅས་ར་འབྲུག་མི་ཨིན་ཟེར་བའི་འབྲུག་མི་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་སྟོན་པའི་གི་ཏེ་གོ་སྐབས་ཅིག་ཨ་ནི་བཟུམ་སྦེ་མཇལ་ཚུགསཔ་ཅིག་ཟེར་ཞུ་ནི་ལགས། ཏེ་འབྲུག་རྣམ་ཅོ་སྐྱོན་ཅན་ཚོགས་པ་ནང་ལས་རྡོར་མཁར་འགྱུར་མེད་ཀྱིས་སླབ་མི་ནང་འབྲུགཔ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ཆེ་རིམ་ཤེས་ཡོན་སྦྱང་ནི་གི་གོ་སྐབས་དེ་ཅིག་ར་མེད་པའི་ཁར་ལཱ་འབད་སའི་ས་གོ་དང་མི་ཚུ་དང་འབྲེལ་བ་འཐབ་ནི་ལུ་ལཱ་ཁག་འདུག་ཟེར་བཤད་ཅི། མི་འདི་ཚུ་ག་ཕར་བློ་སླབ་ད་ད་ཁོང་ཁ་སྐད་མ་འདྲཝ་ཨིན་འདི་གིས་ད་ཁོང་གིས་སླབ་ད་རོགས་ཀྱིས་ཧ་མ་གོ། ཏེ་རོགས་ཀྱིས་འདི་ཁོང་གི་ཁ་སྐད་མ་ཤེས་པའི་འདི་གིས་ཨ་ནི་ལེང་གུཨེཇ་བེ་རི་ཡར་ཟེར་མས་པ་ལགས། ཨ་ནི་ཅིག་ཁོང་གིས་ཨ་ནི་ཕེསི་འབད་ཡོད་ལགས། ཁོང་གི་དོན་ལུ་ཀོ་ལེཇ་འདི་ཚུ་ཨ་ནི་ཨེག་སེ་སི་བཱལ་སྦེ་བཟོ། ཏེ་ཁོང་ད་ཀི་ལཱསི་12མཇུག་བསྡུ་སྦེ་ད་ཁོང་གིས་ད་ཧའི་ཡར་ཨེ་ཇུ་ཀེ་ཤཱན་ནང་འགྱོ་ནི་གི་སེམས་མི་ལེ་ཤ་འདུག་པ་ལགས། དེ་འབདཝ་ད་ནཱ་ང་བཅས་ནཱ་རྒྱལ་ཁབ་ནང་མེད་ནི་འདི་གིས་ཁོང་ཚུ་གིས་ད་དཔེ་ཆ་ལྟ་མི་ཚུགས་པས། ཉིནམ་གཅིག་གི་ལས་རིམ་འདི་ཕྱི་རུ་སྤྲོ་སྟོན་གྱི་ལས་རིམ་འགོ་འདྲེན་འཐབ་སྟེ་མཇུག་བསྡུ་ནུག། ཏེ་འབྲུག་ལུ་རྣ་བའི་དབང་པོ་ལུ་ཐོ་ཕོག་མི་འདི་བརྒྱ་ཆ་གུ་ཕབ་པ་ཅིན་མི་རློབས་2་དེ་ཅིག་གི་རྩིས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སྤྱི་ཟླ་11པའི་ནང་ལུ་འགོ་བཙུགས་ནི་ཨིན་མི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་ཏེ་བཅའ་སྒྲིག་ཚུ་རྐྱབ་པའི་སྒང་དུ་ཏེ་སྨོན་ལམ་ཆེན་མོ་གི་ལས་རིམ་གཙོ་བོ་ཅིག་འཛམ་གླིང་ནང་ལུ་ཞི་བདེ་འབྱུང་ནི་གི་དོན་ལུ་ཐིམ་ཕུག་ལུ་གནང་ནི་ཨིན་མི་གསང་སྔགས་རྡོ་རྗེ་ཐེག་པའི་སྨོན་ལམ་ཆེན་མོ་དང་གཅིག་ཁར་དཔལ་དུས་ཀྱི་འཁོར་ལོའི་དབང་འདི་ཨིན་པས། ཏེ་སྨོན་ལམ་ཆེན་མོ་འདི་ནང་ད་ལྟོ་ཚུན་ཚོད་ཆོས་སྡེའི་དབུ་ཁྲིདཔ་60ལྷགཔ་ཅིག་གིས་དབུ་བཞུགས་གནང་ནི་སྦེ་ཞལ་གྱིས་བཞེས་ཡོདཔ་ཨིན་མས། གསང་སྔགས་རྡོ་རྗེ་ཐེག་པའི་སྨོན་ལམ་ཆེན་མོ་འདི་ལྕང་གླིང་མའི་ཐང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་10ཚུན་གནང་ནི་ཨིན་མས། ཆོས་ལུགས་གཞན་མི་གི་ཏེ་ང་བཅས་ར་ཐེག་དམན་གྱི་ཏེ་ཁ་ཐུག་ལས་འབད་དེ་འབད་ཞུ་ད་དེ་ཚུ་གི་ནང་པའི་གི་ཆོས་ལྡན་གྱི་ཏེ་ང་བཅས་ར་ཁག་མ་འདྲཝ་མ་འདྲཝ་གི་བླ་ཆེན་ག་ར་ནཱ་བྱོན་ཞིནམ་ལས་ཏེ་སྨོན་ལམ་འདི་དེ་སྦེ་བཏབ་གནང་ནི་ཨིན་པས། ཏེ་བཏབ་པའི་ནམ་དུས་ལུ་ཏེ་ང་བཅས་ར་རང་རང་སོ་སོ་གི་ཏེ་ལུགས་སྲོལ་གྱི་ཐོག་ལུ་སྦེ་ཏེ་ལྕང་གླིང་མའི་ཐང་ལུ་སྦེ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་དེ་སྦེ་ཚོགས་གནང་ནི་ཨིན་མས་ལགས། ད་ཨ་ནི་འབད་ནི་འདི་གིས་དེ་བཟུམ་མའི་གི་དུས་སྐབས་འདི་ཏེ་ང་བཅས་ར་འཛམ་བུ་གླིང་ནང་ལུ་ཏེ་ཧེ་མ་ཚར་གཅིག་ར་བྱུང་མ་མྱོང་མི་གི་དུས་སྐབས་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་དང་རྩ་ཆེ་ཏོག་ཏོ་ཅིག་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་འདི་ག་ཏེ་ཚོགས་མ་མྱོང་མི་གི་ཏེ་སྨོན་ལམ་ཆེན་པོ་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་དུས་ཅི་ཚོགས་ནི་ཨིན་ཟེར། ཆོས་བཤད་ཀྱི་ལས་རིམ་འདི་སྤྱི་ཟླ་11པའི་སྤྱི་ཚེས་4ལུ་ཀུན་གསལ་ཕོ་བྲང་ལུ་སྦེ་སྐྱབས་རྗེ་མདོ་མཆོག་གིས་སྐུ་རིམ་གནང་སྟེ་འགོ་བཙུགས་ནི་ཨིན་མས། དེ་དང་གཅིག་ཁར་ལྕང་གླིང་མའི་ཐང་ལུ་སྦེ་གསང་སྔགས་རྡོ་རྗེ་ཐེག་པའི་ཁ་ཐུན་དགེ་སྦྱོར་ཚུ་ཡང་གནང་ནི་ཨིན་མས། འཛམ་གླིང་ཞི་བདེ་གི་ཏེ་སྨོན་ལམ་འདི་ང་བཅས་ར་ཆ་ཁྱབ་ཀྱིས་ད་གནས་སྐབས་ལུ་བཟུམ་ཅིག་འབད་ས་ཅིག་རུང་ཏེ་ང་བཅས་ར་རྒྱལ་སྤྱི་ནང་ལུ་དགའ་སྐྱིད་དང་ཞི་བདེ་འབྱུང་ནི། མཐར་ཐུག་ལུ་བཟུམ་ཅིག་འབད་ས་ཅིག་རུང་ཏེ་ད་མཐར་ཐུག་དག་པའི་གི་ཞིང་སངས་རྒྱས་ཀྱི་གོ་འཕང་དེ་ཚུ་ཐོབ་སྟེ་འབད་ཞིནམ་ལས་ཏེ་སེམས་ཅན་གྱི་འགྲོ་དོན་རྒྱ་ཆེ་དྲགས་སྦེ་འབྱུང་ནི་གི་ཏེ་བསྔོ་བ་དང་སྨོན་ལམ་མཚམས་སྦྱར་དགོ། གནམ་མེད་ས་མེད་ཁག་ཆེ་དྲགས་ཨིན། ཁ་ཙ་སྨོན་ལམ་ཆེན་མོ་གི་སྐོར་ལས་གསལ་བཤད་ཀྱི་ལས་རིམ་ཅིག་འགོ་འདྲེན་འཐབ་ས་ལུ་སྐྱབས་རྗེ་མདོ་མཆོག་གིས་སྐུ་རིམ་གནང་དགོ་པའི་ལོ་རྒྱུས་ཚུ་བཤད་ཡོདཔ་ཨིན། དེ་ཡང་སངས་རྒྱས་བཅོམ་ལྡན་འདས་ཀྱིས་རྐྱེན་བར་ཆད་སེལ་ནི་དང་ཞི་བདེ་འབྱུང་ནི་གི་དོན་ལུ་སྐྱབས་རྗེ་མདོ་མཆོག་གིས་སྐུ་རིམ་གནང་དགོ་པའི་གསུངས་ཡོད་མི་དང་བསྟུན་ད་ལྟོ་ཡང་སྐུ་རིམ་འདི་གནང་སྲོལ་ཡོདཔ་ཨིན་མས། ཏེ་ང་བཅས་ར་འཛམ་བུ་གླིང་ནང་ལུ་ར་ཏེ་ནད་ཡམས་མུ་གེ་འཁྲུག་རྩོད་འདི་ཚུ་ག་ར་ཞི་སྟེ་གིས་སྦེ་ཏེ་དགའ་སྐྱིད་ངང་ལུ་ཏེ་སྡོད་ཚུགས་པའི་གི་དོན་ལུ་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཁོངས་ལས་སྦེ་ཏེ་འཛམ་བུ་གླིང་གི་ཏེ་ང་བཅས་ར་མཉམ་རུབ་རྒྱལ་ཁབ་ཏེ་འཛམ་བུ་གླིང་གི་འགྲོ་བ་མི་ག་ར་ལུ་ཏེ་འབྲུག་རྒྱལ་ཁབ་ཀྱི་ཁ་ཐུག་ལས་ཏེ་ཞབས་ཏོག་བཟུམ་ཅིག་ཆོསམ་བཟུམ་ཅིག་ང་བཅས་ཁ་ཐུག་ལས་ད་བཟུམ་ཅིག་སྦེ་ཏེ་གནངམ་ཨིན་པས་ཟེར་ཞུ་ནི་ཨིན་ལགས། ཏེ་སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་11པའི་སྤྱི་ཚེས་12ལས་14ཚུན་ཉིནམ་གསུམ་གྱི་རིང་དཔལ་དུས་ཀྱི་འཁོར་ལོ་དབུ་བཞུགས་མཛད་གནང་ནི་ཨིན་མས། ཏེ་དུས་འཁོར་གྱི་བྱིན་རླབས་ལས་བརྟེན་ཏེ་གིས་སྦེ་བྱང་ཤམ་བྷ་ལའི་རྒྱལ་ཁབ་འདི་ཏེ་ང་བཅས་ར་ད་རེས་ནངས་པ་ཡང་གནམ་མེད་ས་མེད་ཞི་བདེ་གི་ངང་ལུ་སྦེ་ཏེ་དེ་སྦེ་གནས་ཏེ་གིས་སྦེ་ཏེ་ཕུན་སུམ་ཚོགས་ཏོག་ཏོ་སྦེ་ཏེ་གནས་ཚུགས་པའི་གི་ཏེ་ཕན་པ་འདི་ཚུ་ཏེ་དེ་སྦེ་ཡོདཔ་སྦེ་ཏེ་དུས་འཁོར་གྱི་རྒྱུད་ནང་ལས་དེ་སྦེ་བཤདཔ་ཨིན་པས་ལགས། དེ་སྦེ་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་དུས་ཅི་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་གི་གྲངས་སུ་དུས་འཁོར་གྱི་ཏེ་དབང་ཆེན་འདི་བཙུགས་ཏེ་གིས་སྦེ་ཏེ་དེ་གི་བྱིན་རླབས་ཀྱི་ཚན་ཁ་ལས་བརྟེན་ཏེ་གིས་སྦེ་ང་བཅས་ར་འཛམ་བུ་གླིང་ནང་ལུ་ཏེ་ཞི་བདེ་འབྱུང་ནི་གི་དོན་ལུ་ཏེ་དམིགས་ཡུལ་གཙོ་བོ་ཅིག་དེ་ཨིན་ཟེར་ཞུ་ནི་ཨིན་ལགས། དེ་ལས་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་བསྟུན་ལྕང་གླིང་མའི་ཐང་ནང་བཛྲ་གུ་རུ་བསགས་གནང་ནི་ཨིན་མས། དེ་དང་གཅིག་ཁར་ཀུན་གསལ་ཕོ་བྲང་ལུ་བརྒྱ་བཞིའི་མདོས་ཆོག་གི་དོན་ལུ་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་ལས་རིམ་མཇུག་ར་སྤྱི་ཚེས་15ལས་19ཚུན་སྐྱབས་རྗེ་མཆོག་གིས་ཐིམ་ཕུག་ཚ་ལུ་མ་ཕེ་ལུ་སྦེ་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་སྟེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ག་ནཱ་ལ་རྒྱ་རྒེད་འོག་ལས་དབང་འདུས་ཕོ་བྲང་དང་ཏེ་རྩི་རང་གི་གཞུང་ལམ་ཁ་ལུ་ཐོན་སའི་འཕྲང་ལམ་ཅིག་སེལ་ནི་སྦེ་ཡོདཔ་ལས་དེ་གིས་ས་གནས་ཀྱི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས། ཏེ་ད་རེས་རྒེད་འོག་ལས་གཞུང་ལམ་ཁ་ལུ་ལྷོད་ལྷོད་དུས་ཡུན་ཆུ་ཚོད་5ལྷགཔ་ཅིག་འགོར་དོ་ཡོད་རུང་ཏེ་འཕྲང་ལམ་དེ་སེལ་ཚར་བའི་སྒང་ལས་མགྱོགས་སུ་ཅིག་སྦེ་ལྷོད་ཚུགས་ནི་ཨིནམ་མ་ཚད་ལམ་གྱི་གནས་སྟངས་ཡང་ལེགས་ཤོམ་འོང་ནི་མས་ཟེར་བཤད་ཅི། འཕྲང་ལམ་དེ་སེལ་ཚར་བའི་ཤུལ་ལུ་ལ་རྒྱ་དང་གཙང་ཁ་རྒེད་འོག་གི་གཡུས་ཚན་21ག་ར་ཕན་ཐོགས་ནི་ཨིན་མས། ལམ་འདི་ལས་བརྟེན་སོ་ནམ་གྱི་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་ཁྲོམ་ཁར་བསྐྱལ་ཚུགས་ནི་དང་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་ནི་ལུ་ཕན་ཐོགས་ནི་ཨིནམ་སྦེ་བཤད་ཅི། हामीलाई दुःख चाहिँ के को छ हाम्रो गेवकमा भने चाहिँ སྟབས་མ་བདེཝ་འདི་ར་ཚོད་བསྲེ་ཚུ་སྐྱེལ་འདྲེན་འབད་ནི་ནང་ཐོནམ་མས། དེ་ལས་ནཝ་ཚཝ་ཕོག་པའི་སྐབས་ལུ་ཡང་རྒྱུན་འགྲུལ་འཐབ་ནི་ལཱ་ཁག་འདུག། लागि भयो, बिमारीहरू यहाँनिर कोही दुख बिमार हुँदाखेरि ཏེ་ད་རིས་འབད་ནི་མངམ་དཀའ་ངལ་འདི་ཉིམ་ཟཝ་ད་ལུ་ཚོད་བསྲེ་འདི་ཚུ་ནཱ་ལས་ཡར་ལྷོདཔ་ད་ལུ་ག་ར་མེདཔ་འགྱོཝ་མས་པ་ལགས། ཏེ་ཨ་ནི་འབད་ནི་འདི་གིས་བཙོང་མ་ཚུགས་དགོ་མ་ཐོབ། ཨ་ནི་སྦེ་ཏེ་ལོས་འབདཝ་ད་འདི་གནམ་མེད་ས་མེད་ཨ་ནི་དཀའ་ངལ་འདུག་ཟེར་ཞུ་ནི་ལགས། ག་ཅི་འབད་བ་ཅིན་ཉིམ་གྱི་ཐད་ཁར་ཡོདཔ་ད་ཉིམ་ལུ་འདི་ང་བཅས་ལམ་ཁ་ལས་འགྱོཝ་ད་ར་སྐམ་འགྱོཝ་མས་པ་ལགས་ཚོད་བསྲེ་འདི་ཚུ་འདི། ད་ང་བཅས་ར་ན་ཚ་ཅིག་གི་སྐོར་ལས་འབད་དེ་འབད་ཟེར་ཅི་རུང་ཏེ་འདི་མ་ཚད་ཅིག་དོ་རུང་ཨ་ནི་ང་བཅས་ར་གི་ཚོང་འབྲེལ་ལགས། ཏེ་ད་ལྟོ་ཚུན་ཚོད་ར་འབད་དེ་འབད་ཟེར་ཅི་རུང་ང་བཅས་ཀྱི་ད་ཚོད་བསྲེ་གི་རིན་རྣམས་ལས་ང་བཅས་ར་གི་ནཱ་གཡུས་སྒོ་ཏེ་ང་བཅས་རྒེད་འོག་ནང་ལས་ཏེ་ཐིམ་ཕུག་ཁ་ཐུག་ལུ་ག་རི་བཞི་ལྔ་དེ་ཅིག་ཨ་ནི་སྦེ་ར་འགྱོ་དོ་ཡོད་ལགས། བདུན་ཕྲག་བཞིན་དུ་ར། ཏེ་ཨ་ནི་ཚུ་ལུ་ཡང་གནམ་མེད་ས་མེད་ཕན་པ་ལགས། ཏེ་དང་པ་ལུ་འདི་ཚུ་ལུ་ཕན་པ་འདུག། གཉིས་པ་ཟེརཝ་ད་ལུ་ང་བཅས་ར་གཡུས་སྒོ་གི་མི་སེར་ཚུ་ལུ་ཡང་ཏེ་འོང་འབབ་འབོར་ཆེ་ཏོག་ཏོ་འོང་ནི་གི་གོ་སྐབས་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལམ་སེལ་ནིའི་དོན་ལུ་སྔོན་འགོའི་ལྟ་ཞིབ་འབད་ཚར་ཏེ་ཡོདཔ་མ་ཚད་དངུལ་ཀྲམ་ས་ཡ་30དེ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་བརྟག་ཞིབ་ཡོངས་རྫོགས་འདི་ཤུལ་མའི་ཟླཝ་ནང་འབད་ནི་ཨིནམ་ད་ལམ་སེལ་ནིའི་ལཱ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ལུ་འགོ་བཙུགས་ཚུགས་པའི་རེ་བ་འདུག། ད་ལྟོ་གི་ལམ་འདི་ང་བཅས་ནཱ་རྒེད་འོག་ལས་སྦེ་གཙང་ཁ་ཅིག་སུན་ཀོཤ་ལས་སྦེ་སྐོར་ར་རྐྱབ་ཡར་ཐིམ་ཕུག་འགྱོཝ་ད་ལུ་ཡོདཔ་ཅིག་ཀི་ལོ་མི་ཊར་85དེ་ཅིག་ཀི་ལོ་མི་ཊར་ཨིན་ཟེར་ཞུ་ནི་ཨིན། ཏེ་ད་ལྟོ་ནཱ་ལས་ཐད་ཀར་དུ་ནཱ་འབའ་ལུང་ལས་ཕར་བལྟ་དོ་ཅིག་འབད་བ་ཅིན་ཀི་ལོ་མི་ཊར་29ཙམ་ཅིག་མས་ལགས། ཨ་ནི་འབདཝ་ད་ལུ་ཡོདཔ་ཅིག་ཀི་ལོ་མི་ཊར་56དེ་ཅིག་གིས་ཐོན་ནི་མས་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མི་ནང་རྒེད་འོག་དེ་ནང་བྱིན་ཅན་གྱི་གནས་དག་པ་ཅིག་ཡོདཔ་ལས་ལོ་རིམ་ཁྱོད་ར་གནས་མཇལ་བར་མི་100ལས་བཅད་དེ་འོང་ནི་ཡོད་ཟེར་ཨིན་མས། དེ་འབདཝ་ལས་ལམ་འདི་སེལ་ཚར་བའི་ཤུལ་མ་རྒེད་འོག་གི་མི་སེར་ཚུ་གིས་མ་དོ་བར་གནས་མཇལ་བར་འོང་མི་ཚུ་ལུ་ཡང་ཕན་ཐོགས་ནི་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། སྤ་རོ་རྫོང་ཁག་ཁྲིམས་ཁང་ཡོད་ས་ལས་ཏེ་ལམ་སྒོ་ཁ་ཐུག་འགྱོ་ས་གི་གཞུང་ལམ་བདའ་སྟེ་འཕྲལ་འཕྲལ་ར་སྣུམ་འཁོར་ཚུ་ཐུག་རྐྱེན་བྱུང་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་དབང་འཛིན་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་པས། དེ་མི་དང་ནོར་སེམས་ཅན་ཚུ་ཉེན་སྲུང་ཡོདཔ་བཟོ་ནི་གི་དོན་ལས་གཞུང་ལམ་འདི་བདའ་སྟེ་གློག་མེ་དང་སྣུམ་འཁོར་ཤུགས་ཚད་ཕབ་ནི་ཏེ་དེ་ལས་མི་ཚུ་ལམ་རྐྱབ་ཏོ་འགྱོ་ས་གི་མཐུན་རྐྱེན་ཚུ་མགྱོགས་སུ་ཅིག་སྦེ་བཙུགས་དགོཔ་འདུག་ཟེར་བཤད་ཅི། སྤ་རོ་ཁྲོམ་ཁ་ལས་འབྲུག་རྒྱལ་ལུ་འགྱོ་སའི་གཞུང་ལམ་འདི་ཡིག་ཚང་ནང་འགྱོ་མི་དང་སློབ་ཕྲུག་དེ་ལས་གླ་འཁོར་བཏང་མི་དང་ལྟ་བཤལཔ་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། ཧེ་མའི་ལོ་ལྔ་གི་རིང་ལམ་འདི་ཁར་སྣུམ་འཁོར་གྱིས་མི་ཐུག་བཀོ་མི་དང་ནོར་སེམས་ཅན་གུ་བརྡུང་མི་དེ་ལས་སྣུམ་འཁོར་འབོབ་རིལ་མི་དང་གཅིག་གིས་གཅིག་ལུ་བརྡུང་མི་ཚུ་བརྩིས་ཏེ་བསྡོམས་ཀྱིས་སྣུམ་འཁོར་ཐུག་རྐྱེན་62ཐོ་བཀོད་འབད་ནུག། ད་རེས་གཞུང་ལམ་གྱི་མཐའམ་བདའ་སྟེ་མི་འགྱོ་སའི་ལམ་མེད་པའི་གུ་ནོར་སེམས་ཅན་ཚུ་ཡང་ག་དགའཝ་སྦེ་འཁྱམས་སྡོད་དོ་ཡོདཔ་ལས་རྒྱུན་འགྲུལ་འཐབ་ནི་ལུ་དཀའ་ངལ་བྱུང་སྟེ་སྣུམ་འཁོར་བརྡུང་ནི་གི་ཉེན་ཁ་ཡོདཔ་ཨིན་མས། དེ་དང་གཅིག་ཁར་གློག་མེའི་མཐུན་རྐྱེན་ཚུ་མེདཔ་ལས་གནམ་སྲོ་བའི་སྒང་ལས་ལེགས་ཤོམ་སྦེ་མི་མཐོང་དོ་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མི་ནང་གནམ་ཕྱི་རུ་རྒྱུན་འགྲུལ་འཐབ་པའི་སྐབས་སྣུམ་འཁོར་གྱིས་མི་སྦོམ་སྦེ་བཏེག་མི་ཆོགཔ་ལས་སྟབས་མ་བདེཝ་འདུག་ཟེར་ཨིནམ་ད་གལ་སྲིད་མི་སྦོམ་སྦེ་བཏེག་པ་ཅིན་ཕར་ལས་འོང་མི་སྣུམ་འཁོར་བཏང་མི་དེ་གིས་ལམ་མི་མཐོང་ཟེར་བཤད་ཅི། དེ་འབདཝ་ལས་དེད་གཡོགཔ་དང་ས་གནས་དེ་ཁར་སྡོད་མི་ག་ར་གིས་དབང་འཛིན་ལུ་ཁག་ཆེ་བའི་མཐུན་རྐྱེན་ཚུ་འཕྲལ་མགྱོགས་ར་བཙུགས་དགོ་པའི་ཞུ་བ་འབདཝ་ཨིན་མས། ད་མང་ཆེ་ཤོས་ཅིག་ད་ཕྱི་རུ་གནམ་མེད་ས་མེད་གཟབ་གཟབ་འབད་དགོ་པའི་ཁར་ལུ་ཏེ་ང་བཅས་ཉིན་མ་ཡང་ལཱ་ཁག་འདུག་ལགས། ད་ཨ་ནི་འབདཝ་ད་ལུ་ད་ཉིན་མ་བཟུམ་ཅིག་འབད་བ་ཅིན་ཏེ་ད་བམ་པར་ཅིག་ཡོད་པ་ཅིན་དེ་གིས་ཨ་ཙི་ཅིག་ག་རི་གི་ཤུགས་ཚད་ལས་འབད་བ་ཅིན་མར་ཕབ་ཚུགས་ནི་མས། དེ་ལས་ཕྱི་རུ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་མེ་གི་ཏེ་སི་ཊི་རིཊ་ལའིཊ་ཟེར་ཞུཝ་མས་སྨོ། ད་ཨ་ནི་མེ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་མས་ལགས། མར་ལས་མར་ག་རི་ཅིག་འོང་འབདཝ་ད་ལུ་ང་བཅས་ནཱ་ལས་འགྱོ་འབདཝ་ད་ལུ་དེ་ལས་ཏེ་ལམ་བདའ་སྟེ་ཏེ་ནོར་འདི་ཚུ་ དང་རྟ་འདི་ཚུ་ཨ་ནི་སྦེ་ལམ་བདའ་སྟེ་ཏེ་སྡོད་འོང་ནི་མས་ལགས། ཏེ་ང་བཅས་ཨ་ནི་འབདཝ་ད་ལུ་མར་ལས་ག་རི་ཅིག་འོངམ་ཞིནམ་ལས་འདི་ཏེ་ང་བཅས་ནཱ་མཐོང་ར་མི་མཐོང་མས་ལགས། ཏེ་མ་མཐོང་ཞིནམ་ལས་འདི་ཏེ་ཉེན་ཁ་ཚ་དྲགས་གནམ་མེད་ས་མེད་འདུག་ཟེར་ཞུ་དོ་ལགས། དེ་འབད་རུང་ཏེ་འདི་དང་འདྲཝ་སྦེ་ཏེ་ད་ལམ་བདའ་སྟེ་སི་ཊིརིཊ་ལའིཊ་ཟེར་ད་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་རྟ་འདུག་ཟེར་ང་བཅས་མཐོང་ནི་མས་པ་ལགས། ཏེ་ཨ་ནི་མེད་ཞིནམ་ལས་འདི་ཏེ་གནམ་མེད་ས་མེད་ཏེ་ང་བཅས་མཐོང་ཡང་མི་མཐོང་མས་ལགས། ཏེ་ཉེན་ཁ་ཡང་འདུག་ལགས་ཨ་ནི། སྟབས་མ་བདེཝ་གཉིས་བྱུངམ་མས་ལགས་འདི་ནང་ལུ་ལགས། ཏེ་དང་པ་སེམས་ཅན་འདི་ཚེ་འདས་ཡར་སོང་སྟེ་འདི་ལུ་ལས་ཅིག་བྱུངམ་མས་སྨོ་ལགས། ཏེ་གཉིས་པར་དུ་དེ་ལས་ཁྱིམ་གྱི་ཏེ་ནོར་སེམས་ཅན་གྱི་སྦྱིན་བདག་འདི་གིས་ཏེ་དེ་ལས་ག་རི་འདི་བདའ་ཟེར་འབད་བའི་སྒང་ལས་ཏེ་ག་རི་འདི་ལུ་ཏེ་ཉེན་ཁ་ཅིག་བཀལ། ཏེ་ག་རི་ཌའི་ཝར་འདི་གིས་ཏེ་དེ་ལས་གནམ་མེད་ས་མེད་ཏེ་ནཱ་ལུ་ག་ཅི་སྨོ་ཟེར་བ་ཅིན་དང་པ་ནོར་སེམས་ཅན་ཏེ་བསད་དོ་ནི་ཟེར་འདི་གིས་ཏེ་ཉེན་ཁ་འདི་གིས་འབག་དགོ་པས་སྨོ་ཤིག་ལགས། ཏེ་འདི་ཏི་རུ་ཅིག་བཏབ་དགོ་པས། ཏེ་གཉིས་པར་དུ་ཁོ་རའི་ག་རི་འདི་མེདཔ་བཏངམ་མས། ཁོ་རའི་ག་རི་འདི་ཁོ་ར་གིས་བཟོ་དགོ་པས་ལགས། ཏེ་ཨ་ནི་འབདཝ་ད་དཀའ་ངལ་འདི་ཨ་ནེམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། འགག་སྡེ་དང་འཁྲིལཝ་ད་ལམ་འདི་ཁར་དུས་རྒྱུན་གྱི་ཞིབ་དཔྱད་ཚུ་འབད་དོ་ཟེར་ཨིནམ་ད་ཧེ་མའི་ལོ་གཉིས་ཀྱི་རིང་ཐུགས་རྐྱེན་ཡང་མར་ཕབ་འགྱོ་ཡི་ཟེར་བཤད་ཅི། ཨིན་རུང་ས་གནས་འདི་ཁར་སྡོད་མི་ཚུ་གིས་སླབ་མི་ནང་ཐུགས་རྐྱེན་འབྱུང་ནིའི་ཉེན་ཁ་འདི་ཧེ་མ་བཟུམ་སྦེ་ར་ཡོད་ཟེར་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལམ་འདི་དང་མཐུན་རྐྱེན་ཚུ་རྐྱབ་ནིའི་དོན་ལུ་གཞུང་འབྲེལ་གྱི་གྲོས་བསྟུན་ག་ནི་ཡང་མ་འབད་ཟེར་ཨིན་མས། ཏེ་འགག་སྡེ་གིས་སླབ་མི་ནང་ཐུགས་རྐྱེན་འབྱུང་མི་གི་རྒྱུ་མཚན་མང་ཤོས་ཅིག་ཤུགས་ཚད་ལས་བརྒལ་བཏང་མི་དང་ཆང་འཐུང་སྟེ་བཏང་མི་དེ་ལས་ཆོག་ཐམ་མེད་པར་བཏང་མི་ཚུ་ཨིན་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སློབ་གྲྭ་ཚུ་ནང་ལས་ཕར་བཞེས་སྒོ་ཚུ་གཙང་ཏོག་ཏོ་དང་བཅུད་ཡོདཔ་སྦེ་བཟོ་ནི་གི་དོན་ལུ་འཕྲལ་ཁམས་ཅིག་ཁར་ཆུ་ཁ་ལུ་ཡོད་པའི་སློབ་གྲྭ་དང་མཐོ་རིམ་སློབ་གྲྭ་གི་ནང་ལས་ཏེ་བཞེས་སྒོ་འབད་མི་ཐབ་ཚངཔ་ཚུ་གིས་ཕུན་ཚོགས་གླིང་ཚན་རིག་དང་ཏེ་འཕྲུལ་རིག་མཐོ་རིམ་སློབ་གྲྭ་གི་ནང་ལུ་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་གྱི་སྐབས་ལུ་ཁོང་ཐབ་ཚངཔ་ཚུ་ལུ་བཞེས་སྒོ་འབད་ཐངས་རྐྱངམ་ཅིག་མེན་པར་ཏེ་བཟའ་འཐུང་ཉེན་སྲུང་དང་ཟས་བཅུད་ཀྱི་སྐོར་ལས་ཡང་གོ་བརྡ་སྤེལ་ཡོདཔ་ཨིན་མས། སྦྱོང་བརྡར་དེ་ཡང་བཞེས་སྒོ་བཅུད་ཡོདཔ་སྦེ་བཟོ་ཐངས་དང་སློབ་གྲྭའི་བཟའ་འཐུང་གི་འཆར་གཞི་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་སོ་ནམ་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་སློབ་གྲྭ་དང་སྤེལ་ཁང་ཚུ་ནང་བཟའ་འཐུང་ཉེན་སྲུང་དང་ཡུན་བརྟན་དེ་ལས་ཟས་བཅུད་དགོཔ་ཁག་ཆེ་ཟེར་ཨིན་མས། དེ་གིས་སྦེ་སློབ་གྲྭ་དང་སྤེལ་ཁང་གི་ཐབ་ཚངཔ་ཚུ་ལུ་བཞེས་སྒོ་བཅུད་ཡོདཔ་སྦེ་བཟོ་ཐངས་ཀྱི་སྦྱོང་བརྡར་ཚུ་ཡང་བྱིན་ནུག། བཞེས་སྒོ་གི་རིགས་འདི་ཚུ་མཁོ་སྒྲུབ་འབད་བའི་སྐབས་སུ་ལུ་ཟས་བཅུད་ཀྱི་རིགས་འདི་ག་དེ་སྦེ་མཁོ་སྒྲུབ་འབད་ནི་ན། ཟས་བཅུད་ཀྱི་རིགས་འདི་ང་བཅས་སློབ་གྲྭ་ཚུ་དང་དེ་ལས་ག་ཏེ་ར་འབད་དེ་འབད་རུང་ཁྱིམ་ནང་འབད་དེ་འབད་རུང་ཟས་བཅུད་ཀྱི་རིགས་འདི་བཟའ་ནི་གི་དེ་ལས་ང་བཅས་ར་ལས་རིམ་ག་དེ་སྦེ་བརྩམ་དགོཔ་ཨིན་ན། ཏེ་གཟུགས་ཁར་ལུ་ག་ཅི་ཟས་བཅུད་ག་ཅི་གིས་འདི་ཕན་ཐོགས་ག། ཟས་བཅུད་འདི་འདི་བསྟེན་ཅང་ང་བཅས་ར་གིས་ཅིག་བཟའ་ནི་ན་ཟས་བཅུད་ཧམ་པ་སྦེ་བཟའ་གཟུགས་ཁར་ཕན་པའི་གི་ཟས་བཅུད་བཟའ་ནི་ན་དེ་གི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། Bhutanese dish is delicious, but I would འབྲུག་པའི་བཞེས་སྒོ་ཚུ་ཞིམ་ཏོག་ཏོ་ཡོད་རུང་ཚོད་བསྲེ་མང་སུ་སྦེ་བླུག་ཚུགས་པ་ཅིན་ལེགས་ཤོམ་འོང་ནི་ཨིན་མས། དེ་བཟུམ་སྦེ་འབྲུགཔ་ཚུ་གིས་ཨོམ་བཟུམ་གྱི་ཟས་བཅུད་དང་བཞེས་སྒོ་མ་འདྲཝ་དེ་བཟུམ་སྦེ་ཚོད་བསྲེ་ཚུ་མངམ་སྦེ་བཟའ་དགོཔ་ཁག་ཆེ། Curry. So please take more variety of food. མ་བཟུམ་ཅིག་གི་དབང་དུ་བཏང་ལོ་ལོ་ཅིག་ཏེ་ཧེ་མ་ང་བཅས་ཟས་བཅུད་ཅན་ཟེར་མི་འདི་ག་བཟུམ་ཅིག་སྦེ་བཟོ་དགོཔ་ཨིན་ན། ག་དེ་སྦེ་བཟོ་དགོཔ་ཨིན་ན། ཏེ་ལམ་ལུགས་ག་དེ་སྦེ་ཡོད་ན། ཟས་བཅུད་ཅན་ཟེར་མི་འདི་ག་བཟུམ་ཅིག་སྦེ་དགོཔ་ཨིན་ན། ཨ་ནི་མ་ཤེས་པར་ནང་དུ་ནང་ལུ་མི་སྡེ་ཏེ་ཏེ་ཅིག་ཨིན་ཟེར་ལགས། ད་རུང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་ས་གནས་ཀྱི་ཚོད་བསྲེ་དང་ཤ་ཚུ་ལག་ལེན་འཐབ་སྟེ་བཞེས་སྒོ་འབད་ཐངས་ཀྱི་སྦྱོང་བརྡར་ཚུ་བྱིན་ནུག། ཏེ་སྦྱོང་བརྡར་དེ་ཇ་པཱན་གྱི་སློབ་ཕྲུག་སྒྲིག་ཚོགས་པ་གིས་གསོ་བའི་ལྷན་ཁག་དང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དེ་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་པས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སི་རི་ལང་ཀ་ལུ་འགོ་འདྲེན་འཐབ་མི་སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་རྩེད་འགྲན་མཇུག་འདི་ཁ་ཙ་མཱལ་དིབས་ལས་རྒྱལ་ཡོདཔ་ཨིན་མས། དེ་ཡང་འབྲུག་པའི་སྡེ་ཚན་གྱིས་བར་མཚམས་མ་ལེན་པའི་ཧེ་མ་ལུ་གོལ་གཅིག་བཙུགས་ཏེ་ཡོད་རུང་མཱལ་དིབས་ཀྱིས་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ཏེ་སྡེ་ཚན་ཁག་པའི་ནང་ལུ་འབྲུག་དང་རྒྱ་གར་དེ་ལས་པ་ཀི་སི་ཐན་དང་མཱལ་དིབས་སྡེ་ཚན་བཞི་གི་བར་ན་ལུ་རྩེད་འགྲན་ཚུ་འབད་བའི་ཤུལ་མ་རྒྱ་གར་དང་པ་ཀི་སི་ཐན་གྱི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་རྩེད་ནིའི་གོ་སྐབས་ཐོབ་ནུག། ཏེ་གཟའ་པ་སངས་ཀྱི་ཚེ་མཐའ་དཔྱད་འོག་མའི་གི་རྩེད་འགྲན་འདི་བང་ལ་དེཤ་དང་པ་ཀི་སི་ཐན་ཏེ་དེ་ལས་རྒྱ་གར་དང་བལ་པོ་གི་སྡེ་ཚན་གྱི་བར་ན་ལུ་རྩེད་ནི་ཨིན་པས། དེ་ལས་མཐའ་དཔྱད་འགྲན་བསྡུར་འདི་གཟའ་ཟླཝ་ལུ་རྩེད་ནི་ཨིན་པས། ད་རེས་ཀྱི་འགྲན་བསྡུར་འདི་ནང་ལུ་རྒྱལ་ཁབ་བདུན་གྱིས་དོ་འགྲན་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ནང་ལུ་འཛམ་གླིང་གི་དབུ་ཁྲིདཔ་ཚུ་ལུ་ཨ་ལུ་ཚུ་གི་ཁྲག་ནང་ཞ་རྩི་རྩ་མེད་བཏང་ནི་གི་དོན་ལུ་ངོས་ལེན་གནང་དགོ་པའི་ཞུ་བ་ཕུལ་ནུག། དུས་ཅི་སྤྱི་ཟླ་11་པའི་ནང་ལུ་ཐིམ་ཕུག་ལུ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་ད་ལྟོ་ཚུན་ཚོད་ཆོས་སྡེའི་དབུ་ཁྲིདཔ་60་ལྷགཔ་ཅིག་གིས་བྱོན་ནི་སྦེ་ཏེ་ཞལ་གྱིས་བཞེས་ཡོདཔ་ཨིན་པས། སྤ་རོ་རྫོང་ཁག་ཁྲིམས་ཁང་ཡོད་ས་ལས་ཏེ་ལམ་སྒོ་ཁ་ཐུག་འགྱོ་ས་གི་གཞུང་ལམ་བདའ་སྟེ་འཕྲལ་འཕྲལ་ར་སྣུམ་འཁོར་ཚུ་ཐུག་རྐྱེན་བྱུང་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་ཉེན་སྲུང་གི་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་པས། གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་མི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་3གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་དགེ་སློང་ནང་འཛུལ་ནི་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དེ་ལས་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དུས་ཚོད་བཏོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་4ལྷག་པའི་ཧེ་མམ་ཏེ་གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་གཞན་མི་ལས་རིམ་དང་ཏེ་མི་མང་གསལ་བསྒྲགས་ཚུ་ག་ར་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ག་ར་ལུ་ཁྲུས་རྒྱལ་པོའི་ཉིནམ་ལུ་བཀྲ་ཤིས་བདེ་ལེགས་ལགས། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མ་ཡིང་ཨར་ཨའི་ཟེར་བའི་རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རང་ཟླ་8པའི་སྔར་སྲོལ་བུམ་གཏེར་ཚེས་10གནང་སྲོལ་ཡོད་མི་འདི་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་སངས་རྒྱས་ཀྱི་བསྟན་པ་ཡུན་རིང་གནས་ཐབས་དང་འཛམ་གླིང་གི་དམག་འཁྲུག་ཞི་ཐབས་སྒོས་སུ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་དང་ལྷག་པར་དུ་སྤུ་ན་ཁ་ཆ་འོག་གི་མི་སེར་ཡོངས་ཀྱི་རྐྱེན་ངན་བར་ཆད་ཚུ་བཟློག་ཐབས་ལུ་དམིགས་ཏེ་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཐོག་ཡར་ཞུ་དམངས་དང་ཕོ་ཆུ་ལྡུམ་རའི་སློབ་གྲྭ་ནང་ལས་ཞལ་གྲངས་100ཙམ་གྱིས་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་6ལུ་བུམ་བཀྲ་ཤིས་བསྐྱེད་ནི་དང་ཚེས་7དང་8་9ཉིནམ་གསུམ་གྱི་རིང་ཀུན་ར་ཆེན་མོའི་ནང་ལུ་ཚེས་10འི་གསུང་ཆོག་ཚུ་གནང་ནི། རང་ཟླ་8པའི་ཚེས་10སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་2ལུ་ རྒྱབ་སྐྱོར་ཞབས་དྲུང་དག་སྣང་མའི་གསུང་ཆོག་དང་ཉི་མ་ཆུ་ཚོད་11ལུ་མི་མང་ལུ་སྔར་བཞིན་ཞབས་དྲུང་དག་སྣང་མའི་ཚེ་དབང་དང་ནང་རྟེན་མཇལ་ཁ་ཚུ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་དབང་ཞུ་བར་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10དང་སྐར་མ་30ལུ་རྫོང་གི་མདོ་ཆེན་ནང་འཛོམས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་1763དང་776དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སའི་ཁུངས་སྐྱེལ་གྱི་ལས་རིམ་ནང་རྒྱལ་ཡོངས་ཚོགས་སྡེ་གི་མི་རྗེ་ཁྲི་འཛིན་ནང་བྱོན་སྦེ་སྦེ་དྲི་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར། དྲི་ལན་གྱི་རིམ་པ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཕྱག་འགན་གུ་གཞི་བཟུང་འབད་ཞིནམ་ང་བཅས་ར་འཐུས་མི་ཚུ་གིས་འགན་ཁུར་བསྣམ་དང་མ་བསྣམ་པའི་གི་ལོ་རྒྱུས་ལེ་ཤ་ཐོན། ཕྱག་ལཱ་ཡོདཔ་དང་མ་བསྣམ་ཡོད་པའི་གི་ལོ་རྒྱུས་ལེ་ཤ་ཐོན་འབདཝ་ད་མི་རྗེ་གི་ཁ་ཐུག་ལས་དོགས་སེལ་ཚུ་ཧིང་སངས་ས་སྦེ་གནང་ཡི་ལགས། དེ་གི་འཕྲོ་མཐུད་དེ་གིས་སྦེ་ད་ཅི་དུས་ཚོད་ཀྱིས་འབདཝ་ད་མི་རྗེ་གསུང་འཕྲོ་དུམ་གྲ་ཅིག་ལགས། བཅད་དགོཔ་ཐོན་སོང་ལགས། དེ་གི་འཕྲོ་མཐུད་དེ་གིས་སྦེ་མཇུག་བསྡུ་ནི་གི་གོ་སྐབས་ཅིག་ང་ནི་ཕུལ་གེ་ལགས། དང་པ་ར། བཀའ་དྲིན་ཆེ་ལགས། ད་དུས་ཚོད་ཀྱི་ཁེ་ཕན་ལུ་དམིགས་ཏེ་གིས་སྦེ་ད་ང་རའི་ཧོངས་ལས་འབད་རུང་ད་མདོར་བསྡུས་སྦེ་ཕུལ་གེ་ཟེར་ཞུ་ནི། ཏེ་ད་ཅི་ཞུ་མི་འདི་ད་དྲི་བཀོད་ཀྱི་མཛད་རིམ་ནང་ལུ་དབྱེ་ཁག་གཉིས་སྦེ་ཡོད་ཟེར། དབྱེ་ཁག་དང་པ་ཅིག་ད་ང་བཅས་ཡིག་ཐོག་གི་ཐོག་ལུ་སྦེ་སྦེ་ཏེ་དེ་སྦེ་བཀོད་སྲོལ་ཡོད་ལགས། ཏེ་དབྱེ་ཁག་གཉིས་པ་འདི་ནང་ལུ་ཏེ་ང་བཅས་ཀྱི་རོགས་བློན་པོ་ལྷན་རྒྱས་འདི་ཚུ་མར་ཞུ། ང་བཅས་ར་གི་དཀའ་ངལ་དང་དཀའ་སྡུག་རྒྱལ་ཁབ་ལུ་ཕན་རླབས་ཆེ་བའི་གི་གསུང་གླེང་འདི་ཚུ་ཏེ་གནང་བར་བྱོན་ནི་ཡོད་ལགས། ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ར་ཏེ་མི་སེར་ཚུ་ལུ་ཏེ་མཁྱེན་གསལ་བཞིན་དུ་ཏེ་ང་བཅས་ར་ཕུལ་དགོ་ནི་མས། ང་བཅས་ཀྱིས་དྲི་བ་འདི་ཚུ་ཉིན་གྲངས་10གི་སྔོན་མ་ལས་ར་ཕུལ་དོ་ཟེར་ཞུ་ནི་ལགས། ཉིན་གྲངས་10གི་སྔོན་མ་ལས་ཕུལ་དགོ་མི་འདི་ད་བློན་པོ་ལྷན་རྒྱས་ཚུ་གིས་འབད་རུང་རང་རང་སོ་སོ་གི་ལྷན་ཁག་དང་ལས་ཁུངས་ཁག་གི་དབུ་ཁྲིདཔ་ཚུ་གི་ཁ་ཐུག་ལས་ད་ལན་གསལ་འདི་ཚུ་ག་ར་ཧིང་སངས་ས་སྦེ་ཏེ་རྒྱབ་སྣོན་འདི་ཚུ་ཞུ་དགོ་པའི་གི་ཏེ་དམིགས་གཏད་ལུ་དམིགས་ཏེ་གིས་སྦེ་ཨིན་ཟེར་ཞུ་ནི། ད་ཨ་ནི་འདི་ཚུ་མར་ཞུ་སྦེ་ཏེ་ང་བཅས་ཀྱིས་འདི་ཚུ་ཏེ་བཏུབ་འདྲཝ་ཅིག་འབད་བ་ཅིན་ད་འདི་ལུ་ར་ཏེ་གཞི་བཞག་སྟེ་གིས་སྦེ་ང་བཅས་དྲི་བཀོད་འདི་དེ་སྦེ་མཇུག་བསྡུ་དོ་ཟེར། གལ་སྲིད་ཏེ་ཡར་ལས་ཀྱི་གསུང་གླེང་གནང་མི་འདི་གིས་སྦེ་ང་བཅས་ར་རྒྱལ་ཡོངས་ཚོགས་སྡེ་ལས་ཕུལ་མི་གི་མི་སེར་གྱི་དཀའ་སྡུག་འདི་ཚུ་ཏེ་འདི་ནང་ལུ་ངོས་ལེན་ཅིག་གྲུབ་མ་ཚུགས་སེལ་ཐབས་ཅིག་མ་བྱུང་པ་ཅིན་ད་རུང་ནཱ་ལས་ཕར་ཐབས་ལམ་དང་ཐབས་ཤེས་ག་དེ་སྦེ་འབད་ན་ང་བཅས་ར་ནང་འཁོད་ཞལ་འཛོམས་ནང་ཕུལ་ཏེ་གིས་སྦེ་ཏེ་ང་བཅས་ཀྱི་ཚོགས་ཆུང་འདི་ཚུ་ལུ་ཕུལ། ད་རུང་བསྐྱར་ཞིབ་འབད་ནི་ཡོད་རུང་ཁྲིམས་འདི་ཚུ་ཏེ་བསྟར་སྤྱོད་འབད་ནི་ཡོད་རུང་ཨ་ནཱ་ལས་འགྱོ་ནི་ཡོད་ཟེར་ཞུ་ནི་ལགས། ལགས། ཨ་ནི་གུ་འཕྲོ་ནེམ་འདི་གིས་ང་ར་ཅིག་ཞུ་དགོ་ནི་མས་ཟེར། མི་སེར་ལས་བསམ་འཆར་བསྡུ་ལེན་འབད་མི་མི་སེར་གྱི་དཀའ་ངལ་སྐྱིད་སྡུག་ག་ར་འདེམས་ཁོངས་ལྟ་སྐོར་ནང་ལས་འཐུས་མི་ཚུ་གིས་གསན་འབུལ་ཞིནམ་ནཱ་ལྟེ་བ་ནང་ལུ་ལྷོདཔ་ད་ལུ་སྔོན་འགྲོ་ཞལ་འཛོམས་ཅིག་གནང་ནི་ཡོད་ཟེར། སྔོན་འགྲོ་ནང་ལུ་འཐུས་མི་ཚུ་གི་ལྕོགས་གྲུབ་དང་འཇོན་ཐང་ལུ་ཡང་རག་ལས་ནི་འདྲས་ཟེར་གྱི་མནོ་བསམ་ཅིག་བཏང་ཡི་ཟེར། རང་གིས་ཕར་མི་སེར་ལས་དཀའ་ངལ་ཉན་མི་འདི་ནཱ་ལྷོདཔ་ད་ལུ་ཕར་ཞལ་འཛོམས་ནང་ཁུངས་རྡོག་ཏོ་རེ་རེ་སྦེ་བཀལ་མ་ཚུགས། ཨིན་པ་ཨིནམ་དང་མེན་པ་མེན་པའི་གི་རྒྱབ་ཁུངས་ཅིག་དྲང་ནི་མེདཔ་འདྲཝ་ཅིག་འབད་བ་ཅིན་མི་སེར་གྱི་སྐྱིད་སྡུག་འདི་རྒྱབ་ཁར་ལུས་ནི་མས་ཟེར་གྱི་ཚ་གྱང་ཅིག་ཡང་ལང་ཡི་ཟེར། དེ་བཟུམ་མའི་གི་གནས་སྟངས་རེ་ཡང་ཤར་ནི་འདུག་ག་ལགས་མི་རྗེ། ལགས་ལགས། མ་པ་ད་རང་རང་སོ་སོ་གི་འཐུས་མི་གི་འཇོན་ཐང་དང་སྔོན་མ་ལས་ཀྱི་ཉམས་མྱོང་ལུ་རག་ལས་པས་ཟེར་ཞུ་ནི་ལགས། དང་པ་འདི་ལགས། ཨིན་རུང་འདི་ལས་བརྟེན་ཏེ་གིས་སྦེ་ཏེ་མར་ལས་མི་སེར་གྱིས་ཞུ་མི་གི་དཀའ་སྡུག་དང་དཀའ་ངལ་འདི་ཚུ་རྒྱབ་ལུ་བཤུད་མི་འགྱོ་ག་མནོ་བའི་གི་ཐུགས་ཚ་གྱང་འདི་མེད་ཟེར་ཞུ་ནི། ལགས། ག་ཅི་སྨོ་ཟེར་བ་ཅིན་འཐུས་མི་གཅིག་གིས་འབག་འོང་མི་གི་མི་སེར་གྱི་དཀའ་ངལ་འདི་ཨ་ནི་ས་གོ་གཅིག་ནང་ལུ་ར་འདི་ར་མི་ལས་པས་པ་ལགས། ད་གཞན་མི་རྫོང་ཁག་ནང་ལས་ཕར་འདི་ཅོག་གཅིག་སྦེ་གི་དཀའ་སྡུག་ཕོག་མི་ཙང་ཙང་ཡོདཔ་ད་ཏེ་ང་བཅས་ར་འཐུས་མི་འདི་ཚུ་ག་ར་གཅིག་མཚུངས་སྦེ་ར་ཏེ་གོ་བ་ལེན་འགྱོ་སྦེ་འབདཝ་ད་ལུ་འདི་བར་ན་ལས་འཛོལ་ཤོར་ནི་གི་ཏེ་དཀའ་ངལ་འདི་མེད་ཟེར་ཞུ་ནི་ལགས། ལགས་སོ། ད་སྤྱིར་བཏང་རྒྱལ་ཡོངས་ཚོགས་སྡེ་དང་འཐུས་མི་ཚུ་གི་ཕྱག་འགན་འདི་ནང་དོན་འདི་ལས་འདེམས་ཁོངས་ལྟ་སྐོར་གྱི་གྲུབ་འབྲས་ཚུ་མ་བཏུབ་བཏུབ་སྦེ་ཐོན་དོ་ཟེར་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འོང་ནི་མས་ཟེར་མནོ་བསམ་ཅིག་ཨ་ནི་བཏང་ཡི་ལགས། མི་རྗེ་གིས་མ་གསལ་གསལཝ་སྦེ་གསུངམ་ད་ལུ། ད་ཅི་འདི་ད་མི་རྗེ་ཁྱོད་ར་གུ་གཞི་བཟུང་སྟེ་གིས་སྦེ་ཞུ་དགོ་ནི་མས་ཟེར། མི་རྗེ་ད་རེས་ཁྲི་འཛིན་སྦེ་ཁྲི་ཐོག་ལུ་མ་བྱོན་པའི་གི་ཧེ་མ་འཐུས་མི་སྦེ་ཕྱག་ལཱ་གནང་མི་གི་མི་ངོམ་ཅིག་ཨིན་ལགས། ཨ་ནི་འབདཝ་ད་ལུ་ད་ ད་ཧེ་མ་འཐུས་མི་སྦེ་ལོ་ལྔ་ཕྱག་ཞུ། ད་རེས་ཁྲི་འཛིན་སྦེ་ལོ་གསུམ་པ་གུ་འབདཝ་ཨིན་པས་ལགས། ཨ་ནི་འབདཝ་ད་འཐུས་མི་དང་ཁྲི་འཛིན་གཉིས་ཀྱི་བར་ན་ཁྱད་པར་ཅིག་ག་ཅི་ཚོར་ཡི་ཟེར་མི་ཅིག། ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་ཏེ་སྤྱི་བོ་ལས་གོ་བ་ཅིན་གནམ་མེད་ས་མེད་ལྗིད། ལགས། ལྕི་དྲགས་ཅིག། ཏེ་ཁག་ཆེ་ཧིང་ལས་གོ་བ་ཅིན་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨིན་རུང་ད་སྔོན་མ་ལོ་ངོ་ལྔ་གི་ཉམས་མྱོང་འདི་ཚུ་ད་མི་སེར་ཚུ་གི་བསོད་བདེ་བསོད་ནམས་དང་རྒྱབ་སྐྱོར་ལས་བརྟེན་ཞུ། ཏེ་ད་ལྟོ་འབད་དེ་འབད་རུང་ང་ར་ཆུ་ཁ་རྫོང་ཁག་གི་ཏེ་རྒན་གཞོན་བར་གསུམ་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་མཛད་གནང་། འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ཐུགས་སྨོན་བཏབ་སྟེ་གིས་སྦེ་ད་གཙུག་སྡེ་ཅིག་གི་དབུ་ཁྲིད་སྦེ་བསྐོས་ཚར་བའི་སྒང་ལས་འདི་དཔའ་ཉམས་མེན་པར་ཞིནམ་ད་འགན་ཁུར་ཨིན་ཟེར་ཞུ་ནི་ལགས། འགན་ཁུར་ཨིན་ཟེར་ཞུ་མི་འདི་ང་བཅས་ར་སྤྱི་ཚོགས་ཟེར་བའི་སྒང་ལས་གོ་བ་འདི་ག་དེ་སྦེ་བཞེས་དགོཔ་སྨོ། གནས་སྟངས་འདི་ག་ཅི་ཨིན་ཟེར་བ་ཅིན་གཞན་མི་གི་སྤྱི་ཚོགས་དང་ང་བཅས་སྤྱི་ཚོགས་འདི་མ་དང་ཕུ་ལས་ར་འདྲ་ས་མེད་ཟེར། དང་པ་ང་བཅས་ར་རྩ་ཁྲིམས་ཆེནམོ་ལས་གྲུབ་པའི་གི་སྤྱི་ཚོགས་ཅིག། གཉིས་པ་བཟུམ་ད་ལུ་སྤྱི་ཚོགས་ནང་ལུ་ང་བཅས་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་རྐྱངམ་ཅིག་མེན་པར་མངའ་བདག་རིན་པོ་ཆེ་དབུ་བཞུགས་ཡོད་ཟེར། འདི་འབདཝ་ལས་བརྟེན་ད་འདི་ནང་ལུ་གནམ་མེད་ས་མེད་གདོང་ལེན་སྦོམ་སྦེ་ར་འདི་གཞན་མི་རྒྱལ་ཁབ་བཟུམ་སྦེ་དཔེ་མི་སྲིད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཚོགས་ཁང་ཕན་ཚུན་གཉིས་ཀྱི་ནང་ལུ་ཕྱག་ལཱ་ག་ཅི་ར་གནང་སྟེ་འབད་རུང་བཀའ་སློབ་དང་ལམ་སྟོན་འདི་ཚུ་ག་ར་ང་བཅས་ར་མི་དབང་མངའ་ཞབས་བཞུགས་སྦེ་འབདཝ་ད་ལུ་ཏེ་འདི་གི་གསུང་བཤད་ནང་ལས་བཀའ་སློབ་ནང་ལས་ཐོབ་སྦེ་འབདཝ་ད་ལུ་ཏེ་འདི་གནམ་མེད་ས་མེད་དཀའ་ངལ་ཅིག་མེད། ཨིན་རུང་ང་བཅས་ར་རང་རྐྱང་གི་ཏེ་འགན་ཁུར་ཅིག་ཏེ་དང་པ་ཏེ་གཙུག་སྡེ་གི་དབུ་ཁྲིདཔ་ཅིག་གི་ཕྱག་ཞུ་དགོཔ་ཐོན། གཉིས་པ་ང་བཅས་ར་མི་སེར་བཙག་འཐུ་ལས་གྲུབ་བཏང་བཏངམ་མའི་གི་རེ་བ་རེ་ཆེ་ཅིག་བསྐང་དགོཔ་ཐོན་སྦེ་འབདཝ་ད་དུས་ཚོད་ཀྱི་གདོང་ལེན་ཅིག་རྐྱངམ་ཅིག་མ་གཏོགས་ཏེ་ལཱ་མང་ཧེང་གི་ར་འདི་མི་ཐོན་ཟེར་ཞུ་ནི་ལགས། ད་ང་ར་འབད་བ་ཅིན་ད་མ་པ་འཐུས་མི་གཞན་མི་བཟུམ་སྦེ་ཏེ་ང་གིས་ལོ་གཅིག་ལོ་གཅིག་འདེམས་ཁོངས་ལྟ་སྐོར་ནང་ལས་ཕར་ཏེ་སྔོན་མ་བཟུམ་སྦེ་ཏེ་འགྱོ་ཚུགས་པར་ཨ་ཙི་ཙི་གདོང་ལེན་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལྷན་ཁག་དགུ་དང་གཅིག་ཁར་འབྲེལ་བ་འཐབ་དགོ། རྫོང་ཁག་20ནང་ལས་ཕར་ལུ་འབྲེལ་བ་འཐབ་དགོ་པས། དེ་ལས་འདི་ནང་དོན་ཉིད་ལས་ང་ར་གི་འདེམས་ཁོངས་འདི་ཏེ་རྒྱབ་ཁ་ལུ་བཤུད་མ་བཞག་པའི་གི་ཏེ་གཙོ་རིམ་ཅིག་སྒྲིག་དགོ་པས། འབདཝ་ད་ལུ་ཏེ་རྩ་འདི་འགེངས་དོ་ཟེར་ཞུ་ནི། སྔོན་མ་བཟུམ་སྦེ་སྤྱི་འོག་ནང་ལས་ཕར་ལུ་ཏེ་གུང་པ་རེ་རེ་ནང་ཕར་འགྱོ་ནི་འདི་གནམ་མེད་ས་མེད་ལཱ་ཁག་བཏངམ་མས། ཨིན་རུང་རྒེད་འོག་དང་སྤྱི་འོག་སྦོམ་སྦོམ་འདི་ཚུ་ནང་ལས་ཕར་འདི་ཚོགས་ཐེངས་ཚར་རེ་མཇུག་བསྡུཝ་ད་ལུ་རྩ་འགེངས་ཏེ་གི་སྦེ་ར་ཏེ་ཁྱབ་ཚད་འདི་ག་དེ་སྦེ་ཨིན་རུང་ར་ཏེ་འགྱོ་ནི་འདི་ར་འདི་ཏེ་འདི་ནང་ལུ་ཏེ་བར་ཆད་མེདཔ་སྦེ་ར་རྩ་འགེངས་དོ་ཟེར་ཞུ་ནི་ལགས། དཀའ་ངལ་འདི་འདུག། གདོང་ལེན་འདི་འོངམ་མས། ཨིན་དེ་ར་འབད་ས་ཅིག་རུང་ད་ལྟོ་ཚུན་ཚོད་མི་སེར་གྱི་ཏེ་ཐུགས་སྨོན་ལས་བརྟེན་ནཝ་ཚཝ་ཅིག་མེད་པས། འབདཝ་ད་ལུ་ཏེ་ད་ལས་ཕར་ར་འབད་རུང་ད་སྔོན་མ་བ་ལྷགཔ་སྦེ་དྲགཔ་སྦེ་ཕྱག་ཞུ་མ་ཚུགས་པའི་འོག་ལས་མ་ཞནམ་ཅིག་སྦེ་ཞུ་ནི་གི་བློ་སྤོབས་འདི་ཏེ་ཐོབ་སྟེ་ར་ཡོད་ཟེར་ཞུ་ནི། ལགས། མི་རྗེ་ཁྱོད་ར་གིས་གསུངས་དོ་བཟུམ་སྦེ་ང་བཅས་ཀྱིས་མཇལ་ཏེ་གི་སྦེ་འབད་རུང་མི་རྗེ་ཨ་ནི་བཟུམ་སྡེ་སྡོད་འབད་དེ་གི་སྦེ་ཨ་ནི་བཟུམ་མའི་གི་ལེའུ་ཐབ་འབྲི་ནི་ནང་ལུ་གནམ་མེད་ས་མེད་མཁས་དྲགས་འཇོན་ཐབས་ཅན་ཅིག་སྦེ་མཇལཝ་ཨིན་པས་ཟེར། མི་རྗེ་གིས་འབད་རུང་ཧེ་མ་བཟུམ་སྦེ་ར་བཅར་མ་ཚུགས་རུང་ད་རེས་ཐང་ཐིག་མ་ལུསཔ་ཅིག་སྦེ་ཐང་ཐིག་མ་ཤོརཝ་ཅིག་སྦེ་ཕྱག་ཞུ་དོ་ཟེར་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཨ་ནི་གུ་རིགས་བསྒྲེས་ཏེ་གི་སྦེ་ར་ཅིག་ཞུ་དགོ་ནི་མས་ཟེར། ད་མི་རྗེ་གིས་གསུངས་དོ་བཟུམ་སྦེ་རང་གི་སྡེ་སྡོད་བཏོན་ཏེ་གི་སྦེ་གཙུག་སྡེ་གི་ཕྱག་ལཱ་དང་དེ་ལས་འདེམས་ཁོངས་ཀྱི་ཕྱག་ལཱ་ནི་ག་དུར་འབདཝ་ད་ལུ་སྡེ་སྡོད་སྒྲིག་ཅི་སྒྲིག་ཅི་ར་མི་རྗེ་ཕྱག་ཨ་ནི་སྦེ་ཞུ་དོ་འོང་ནི་མས་ལགས། ཨིན་རུང་རེ་ཆེ་སྐབས་ནང་གཙུག་སྡེ་གི་ཕྱག་འགན་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཐོན། ཏེ་ལོག་ཅི་ཁ་ལས་ཕར་འདེམས་ཁོངས་ཀྱི་ས་གོ་ནང་ལུ་ཨིན་ཅི་མིན་ཅི་རང་གིས་ར་འབད་དགོ་པའི་གི་གནས་སྟངས་རེ་ཤར་འབདཝ་ད་ལུ་ལོག་ཅི་ཁ་འབད་ཟེར་ལོག་ཅི་ཁ་ཆད་ལུས་སྦེ་བློ་འགྱོད་བསྐྱེད་དགོ་པའི་གི་རིམ་པ་རེ་རེ་གཉིས་གཉིས་རེ་མི་འབྱུང་པས་ག་ཟེར། ལགས། མ་པ་ཐེ་ཐེ་ར་གཉིས་ཆ་ར་ཡང་ལྗིད་བལྟ་བ་ཅིན་ལྕི་ཧིང་འདི་འདྲན་འདྲ་སྦེ་ཁག་ཆེ་ཧིང་འདི་འདྲན་འདྲ་སྦེ། ད་གཅིག་འདི་བཤུད་བཞག་པ་ཅིན་གཙོ་རིམ་སྒྲིག་སྦེ་འབད་དོ་བ་ཅིན་ཏེ་འདི་གཙོ་རིམ་འདི་གཉིས་ཆ་ར་ནང་ལྷོད་མི་ཤར་ནི་འདུག་ཟེར་ཞུ་ནི། ཨིན་རུང་ད་ཨ་ནི་བཟུམ་སྦེ་ཐོན་སྦེ་འབད་བའི་སྒང་ལས་ད་ནཱ་གཙུག་སྡེ་གིས་ར་འདི་གནམ་མེད་ས་མེད་ཡར་དང་མར་ཕུལ་སའི་ས་གོ་ཅིག་མེད་ལགས། འདི་ཚུ་ག་ར་ཐེ་ཐེ་རྒྱལ་སྤྱི་དང་གཅིག་ཁར་འབྲེལ་བ་འཐབ་དགོ། ཐེ་ཐེ་ང་བཅས་ར་ནཱ་ལྷན་ཁག་འདི་ཚུ་དང་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ད་འདི་ལུ་འདི་གཙོ་རིམ་དང་པ་ར་འགྱོ་དགོ། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ཏེ་འདི་གི་འགན་ཁུར་ཅིག་འབག་སྦེ་འབད་བའི་སྒང་ལས་ཁག་ཆེ་ཤོས་ར་ཏེ་གཙུག་སྡེ་གི་ངོ་ཚབ་གཙུག་སྡེ་གི་དབུ་ཁྲིདཔ་འབདཝ་ད་ལུ་འདི་རྒྱབ་ཁར་བཤུད་བཞག་པ་འདི་དང་པ་འཐུས་མི་མཉམ་རོགས་ཚུ་ལུ་ཁེ་གྱོང་མི་མཉམ། གཉིས་པ་བཟུམ་ད་ལུ་ད་ལྟོ་རང་སྡོད་པའི་སྐབས་ལུ་ག་དེ་སྦེ་མཛད་དོ་རུང་ཤུལ་མ་ལས་ག་བྱོན་ཏེ་འབད་རུང་གཙུག་སྡེ་གི་དབུ་འཕང་ལུ་ཡང་ཏེ་ཐོ་ཕོག་པའི་གི་ཉེན་ཁ་ཡོད་ཟེར། ཨ་ནི་འདི་འདི་མ་དང་ཕུ་ལས་ར་རྒྱབ་ལུ་ཕུལ་ནི་མེད་ལགས། ཨིན་རུང་ད་རང་གི་འདེམས་ཁོངས་ནང་གི་འདི་འབད་སྦེ་ཐོན་སོང་པ་ཅིན་དུམ་གྲ་རེ་ཡར་དང་མར་ཕུལ་ནི་གི་ཏེ་གནས་སྟངས་ཅིག་ཤརཝ་མས་ལགས། ད་འདི་ཚུ་མ་ང་བཅས་ར་ས་གནས་གཞུང་གི་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་གསུང་གྲོས་གནང་། ཏེ་ཚབས་ཆེན་མེདཔ་འདྲཝ་ཅིག་འབད་བ་ཅིན་ཡང་ཚུར་འཐེན་ནི་ཅིག་ཡང་ཕར་ཕུལ་ནི་ཅིག་ཡང་ངལ་གསོ་ནང་ལས་ཕར་བཙུགས་ནི་ཅིག་ད་འདི་ད་ལྟོ་ཚུན་ཚོད་འབད་སྦེ་འབདཝ་ད་དཀའ་ངལ་འདི་གནམ་མེད་ས་མེད་མ་ཤར་ཟེར་ཞུ་ནི་ལགས། ད་འདི་ནང་ལུ་ཏེ་མ་པ་ལས་ར་རོགས་མ་གི་གནས་སྟངས་ཡང་འགྱོ་མ་བཏུབ་པའི་གི་ས་གོ་ཏེ་ཨ་ནི་བཟུམ་སྦེ་ཤར་སྦེ་ཡར་སོངམ་ད་ལུ་ད་འདི་རུ་ཁོང་ར་ལུ་ར་གནང་བཅུག་ད་པས་ལགས། ཏེ་ཤུལ་མ་ལས་ང་བཅས་ར་འགྱོཝ་ད་ལུ་ལྟ་རྟོག་དུམ་གྲ་རེ་འབད་སྦེ་འདི་གནམ་མེད་ས་མེད་རང་ར་སྒུག་དགོ་ཟེར་མེད་པས། ད་ཨ་ནི་ཚུ་གསུང་གྲོས་འབུ་བཙུགས་སྦེ་འབདཝ་ད་ད་ལྟོ་ཚུན་ཚོད་གདོང་ལེན་གནམ་མེད་ས་མེད་ཚབས་ཆེ་དྲགས་སྦེ་ར་འདི་མ་བྱུང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལོག་སྟེ་ར་རྒྱལ་ཡོངས་ཚོགས་སྡེ་གུ་ལགས་ཏེ་བཀའ་དྲིན་བསྐྱང་དགོ་ནི་མས་ཟེར། ད་ད་རིས་དུས་ཚོད་དང་འཁྲིལ་འབདཝ་ད་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཁྱེན་རྒྱ་ལས་འཁྲུངས་པའི་གི་དགོངས་གཏེར་འདྲཝ་མ་འདྲཝ་ལེ་ཤ་བྱུངམ་ཨིན་པས་ཟེར། ད་གཞུང་གིས་ར་འབད་རུང་ད་དཔལ་འབྱོར་གྱི་གནས་སྟངས་འབདན་བཅུ་ལྡབ་སྦེ་བཟོ་དགོ་ཟེར་ནཱ་ལས་ཕར་ལོ་ལྔ་གི་རིང་ལུ་ང་བཅས་ར་གི་ནང་འཁོད་ཐོན་ཁུངས་ཡོངས་འབོར་འདི་ལོག་ལྡབ་སྦེ་རྐྱབ་དགོ་ཟེརཝ་ད་རྒྱལ་ཡོངས་ཚོགས་སྡེ་ལུ་ཡང་ཆ་རྐྱེན་སྦོམ་སྦེ་འདུག་ཟེར། ག་ནི་བ་རྩ་ཆེ་གི་ཆ་རྐྱེན་ཚུ་ཨ་ནི་སྦེ་མཇལཝ་ཨིན་པས་ལགས། མི་རྗེ་ཁྱོད་ར་གིས་ད་ཅི་བཀའ་གནང་དོ་བཟུམ་སྦེ་ཨིན་པས། ཁྲིམས་བཟོ་གི་ཁ་ཐུག་ལས་ཐབས་ཤེས་འདྲ་མི་འདྲ་བཏོན་ཏེ་གིས་སྦེ་ཕྱག་ལཱ་གནང་དགོ་ནི་མས། སྲིད་བྱུས་བསྐྱར་ཞིབ་ཀྱི་གནས་སྐབས་འདྲ་མི་འདྲ་བཏོན་དགོ་ནི་ཨིན་པས། ཏེ་ངོ་ཚབ་ཀྱི་འགན་ཁུར་ཕྱག་ལཱ་གནང་ཐངས་ཚུ་ཡང་དུམ་གྲ་ཅིག་ལེགས་བཅོས་འབད་དེ་གིས་སྦེ་དུས་ཚོད་དང་འཁྲིལ་ག་མི་འཁྲིལ་ག་གནས་ཚུལ་ཡང་གཟིགས་ཞིབ་གནང་སྟེ་གིས་སྦེ་ཕྱག་ལཱ་ལྟ་རྟོག་གི་ཐད་ཁར་ལྷོད་པ་ཅིན་ཐད་ཀར་ཉེས་སྐྱེལ་སྦེ་འགན་ཁུར་དང་འགན་འཁྲི་བསྣམས་ཏེ་གིས་སྦེ་ཕྱག་ལཱ་གནང་དགོ་པའི་གི་གཙུག་སྡེ་ག་ནི་བ་རྩ་ཆེ་ཏོག་ཏོ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་དུས་ཚོད་ཅིག་ཁར་ལུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྲིད་དང་འབྲེལ་གཏོགས་མེད་པའི་གི་ཚོགས་སྡེ་བསྐྱར་ཞིབ་ཀྱི་ཚོགས་ཁང་གི་ཁ་ཐུག་ལས་གཙོ་རིམ་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་མི་རྗེ་ཁྱོད་ར་གཙུག་སྡེ་ཅིག་གི་དབུ་ཁྲིདཔ་འབདཝ་ད་འདི་མི་རྗེ་ལུ་རག་ལས་ནི་འདྲས་ཟེར་དེ་ཅིག། ལགས། བཀའ་དྲིན་ཆེ་ལགས། ད་མ་པ་ནཱ་གིས་གསུངས་མི་གི་དྲི་བ་འདི་ད་དམིགས་བསལ་སྦེ་ཏེ་ང་བཅས་ཚོགས་སྡེ་རྐྱངམ་ཅིག་མེན་པར་ལྷན་ཁག་དགུ་ག་ར་གིས་ར་ཏེ་འདི་གི་འགན་ཁུར་འབག་དགོཔ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། འདི་རྐྱངམ་ཅིག་མེན་པར་ཞིནམ་ད་རྫོང་ཁག་20གི་རྒྱལ་བློན་འབངས་གསུམ་གྱི་ཏེ་འགན་ཁུར་བཟུམ་ཅིག་སྦེ་ཏེ་འབངས་རི་བའི་སྤྱིལ་ཅིག་སྲིད་ཏེ་བོན་སྲིད་པའི་ཕངས་པའི་གི་ཏེ་བཀའ་སློབ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་དབུ་ཁྲིད་བཟང་པོའི་གི་མངའ་འོག་ལུ་མི་དབང་རིམ་བྱོན་ཚུ་གིས་ང་བཅས་མི་སེར་ཆ་ཁྱབ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་གིས་སྦེ་རོགས་གཞན་མི་རྒྱལ་ཁབ་ནང་ལས་ཕར་ལུ་ལོ་ངོ་བརྒྱ་སྦེ་འགོར་མི་འདི་ང་བཅས་ར་ནང་ལུ་འབད་བ་ཅིན་ལོ་ངོ་དག་པ་ཅིག། རོགས་གཞན་ཁ་ལས་ཕར་ལུ་ལོ་ལོ་སྦེ་འགོར་མི་འདི་ང་བཅས་ནང་ལུ་ཟླ་ངོ་དག་པ་ཅིག། རོགས་གཞན་ཁ་ལས་ཕར་ཟླ་ངོ་སྦེ་འགོར་མི་འདི་ཚུ་ང་བཅས་ར་ནང་ལུ་བདུན་ཕྲག་སྦེ་འགོར་འགྱོ་མི་འདི་ཚུ་ང་བཅས་ར་རྒྱལ་བློན་འབངས་གསུམ་ཐ་དམ་ཚིག་ལས་རྒྱུ་འབྲས་གཅིག་ཁར་སྦེ་མཉམ་འབྲེལ་སྦེ་འགྱོ་ཡི་གི་ཏེ་གྲུབ་འབྲས་མེན་ན་ཟེར་མནོ་བཏངམ་མས་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་མི་དབང་མངའ་ཞབས་མཆོག་གིས་ང་བཅས་ར་གི་རྒྱལ་ཁབ་འདི་ས་གནས་ལས་འབད་རུང་ཆུང་ཀུ་ཅིག། མི་རླབས་ལས་འབད་རུང་ཉུང་སུ་ཅིག། རྒྱུ་སྟོབས་ལས་འབད་རུང་ག་དང་དོ་འགྲན་འབད་མ་ཚུགས་པའི་གི་གནས་སྟངས་ཅིག་སྦེ་འབདཝ་ད་ལུ་གྱངས་ཁ་འདི་ཉུང་པ་ཅིན་འདི་གི་སྤུས་ཚད་འདི་ཏེ་གཞན་བ་ལྷགཔ་སྦེ་འབད་དགོ་ཟེར། རོགས་ཀྱིས་འབད་མ་ཚུགས་མི་འདི་ང་བཅས་ཀྱིས་གདོང་ཁར་ཐོན་འགྱོ་དགོ་ཟེར། ང་བཅས་ཨ་ནི་སྤུས་ཚད་འདི་གུ་ལུ་རྩ་འགེངས་དགོ་ཟེར་བའི་གི་ཐུགས་ཀྱི་དགོངས་བཞེད་གནང་བཞིན་དུ་ད་འདི་དང་གཅིག་ཁར་ལུ་ཏེ་ང་བཅས་ར་GMC་ཟེར་དགེ་ལེགས་ཕུག་གི་དྲན་ཤེས་ཁྲོམ་ཚོགས་འདི་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ལས་འགུལ་ཨིན་ཟེར་ཞུ་ནི། ང་བཅས་ར་ག་གིས་ད་མངོན་སུམ་སྦེ་མཇལ་ནི་འདི་ཕར་བཞག། ཉེ་བའི་གཉིད་ལམ་ནང་ལུ་མ་མཐོང་པའི་གི་བདེ་སྲུངཔ་གི་ལས་འགུལ་འདི་ཚུ་རྒྱལ་སྲུང་གི་ཏེ་ལས་འགུལ་འདི་ཚུ་ང་བཅས་སྔོན་མ་འགོ་ག་དེ་སྦེ་བཙུགས་འོང་ག། གྲུབ་འབྲས་ག་དེ་སྦེ་ཐོན་འོང་ག་མནོ་བའི་གི་དོགས་པ་ཟ་མི་རེ་རེ་གཉིས་གཉིས་སྡོད་ནུག་ཟེར་ཞུ་ནི་ལགས། ཨིན་རུང་ད་ལྟོ་གྲུབ་འབྲས་མང་ཧེང་བཟུམ་ཅིག་ཐོན། རྒྱལ་ཁབ་གོམ་པ་མདུན་དུ་སྤོ་བའི་གི་གནས་སྟངས་ནང་ལུ་ཁག་ཆེ་ཤོས་ཀྱི་འབྲས་བུ་ཅིག་སྦེ་ཡར་སོང་པའི་སྒང་ལས་ཡ་མཚན་ཆེ་བས་ཟེར་ཞུ་ནི། ད་ཨ་ནི་སྦེ་འགྱོ་སྦེ་འབདཝ་ད་ལུ་ང་བཅས་ར་གཙུག་སྡེ་རེ་རེ་བཞིན་དུ་གི་ཁ་ཐུག་ལས་འབད་རུང་ཚ་གྱང་ཐེབས་སྦེ་ར་བཞེས་དགོཔ་ཁག་ཆེ་ཟེར། དཔེ་སྦེ་ཆུང་ཀུ་ཅིག་ཞུ་བ་ཅིན་ལགས། ད་ང་བཅས་ར་ལཱ་གཡོག་གི་གནས་སྟངས་ལུ་ཡར་སོང་པ་ཅིན་ཕྱིའི་རྒྱལ་ཁབ་ལེ་ཤ་འགྱོ་དོ། ད་ཨ་ནི་འདི་ཚུ་ང་བཅས་ར་གི་ཧོངས་ལས་འཇམ་སམ་གྱི་ཧོངས་ལས་བཏང་ནི་མི་འོང་ཟེར་ཞུ་ནི་ལགས། ད་ང་བཅས་ཀྱིས་མནོཝ་མས་པ་ལགས། རྡོ་རྗེ་ཡར་སོང་པ་ཅིན་ཚབ་དཔལ་འབྱོར་བཙུགས་ད་ནི་ཟེར། སོ་ནམ་ཡར་སོང་པ་ཅིན་ཚབ་འདི་ཚེ་རིང་བཙུགས་ད་ནི་ཟེར། འདི་ཚབ་ཀྱི་ལོ་རྒྱུས་མེན་ལགས། འདི་གཅིག་ཡར་སོངམ་ད་སོ་སོ་བཙུགས་མ་ཚུགསཔ་དང་མ་ཚུགས་པའི་གི་ལོ་རྒྱུས་མེན་པར་ཞིནམ་ད་ལུ་ད་ལྟོ་ཚུན་ཚོད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཤེས་ཡོན་འདི་ཚུ་མ་བཏུབ་བཏུབ་སྦེ་མངའ་བདག་རིན་པོ་ཆེ་རིམ་བྱོན་ཚུ་གིས་སྦེ་སྟོང་པ་སྦེ་གནང་། གསོ་བའི་གི་ཁ་ཐུག་ལས་ནཝ་ཚཝ་ཁོ་བས་ཟེར་བ་ཅིན་ཏེ་གསོ་བའི་གི་ཞབས་ཏོག་འདི་ཚུ་གནང་། ཨ་ལོ་སྨན་སྐྱེལ་ལས་འགོ་བཙུགས་ཏེ་གིས་སྦེ་ཏེ་ཡར་ང་བཅས་ར་མཐོ་རིམ་ཤེས་ཚད་ཚུན་ཚོད་ར་ཤེས་ཡོན་སྟོང་པ་སྦེ་གནང་། འདི་གིས་མ་ཚད་པར་ཞིནམ་ད་ལུ་ཞི་གཡོགཔ་གི་གོ་སྐབས་ཅིག་ཐོབ་ཚར་ཏེ་གིས་སྦེ་ད་རུང་འདི་ནང་ལས་ཤེས་ཡོན་སྦྱང་དགོ་པས་ཟེར་བ་ཅིན་རང་གི་དངུལ་ཁུག་ནང་ལས་ཤི་ཁི་ཅིག་བཏང་མ་དགོ་པར་སྦེ་གཞུང་གིས་སྦེ་རྒྱབ་སྐྱོར་མཛད་གནང་། མི་དབང་མངའ་ཞབས་མཆོག་གིས་རྒྱབ་སྐྱོར་མཛད་གནང་སྦེ་འབདཝ་ད་འདི་ང་བཅས་ར་འབྲུག་རྒྱལ་ཁབ་མི་སེར་ཡོངས་ཀྱི་ཁ་ཐུག་ལས་ར་འབད་རུང་ཏེ་ད་རེས་ནངས་པ་གི་ཕྱི་ཁ་ལས་ཕར་འགྱོ་མི་གི་འདི་ཚུ་ལུ་གནམ་མེད་ས་མེད་ཚ་གྱང་ལང་དགོ་ཟེར་ཞུ་ནི། ཨིན་རུང་ཚ་གྱང་ལང་དགོ་ཟེརཝ་ད་ལུ་ད་ཕྱི་ཁར་འགྱོ་མི་འདི་འདི་ཚུ་ག་ར་སྒོ་བསྡམ་དགོ་ཟེར་མེན་ལགས། ད་ཨ་ནི་བཞག་ཐབས་ཀྱི་གནས་སྟངས་ག་དེ་སྦེ་བཟོ་ནི་ན་ཟེར་མི་ཚུ་ཚ་གྱང་བཞེས་དགོ། དཔྱེ་འབད་བ་ཅིན་ལཱ་གཡོག་མེད་པའི་གི་དཀའ་ངལ་ལཱ་གཡོག་མེད་པའི་གི་ཚད་གཞི་འདི་ཏེ་སྤྱིར་བཏང་གི་འབད་བ་ཅིན་2.9ཟེརཝ་ད་འདི་ཉུང་དྲགས་སྦེ་མཇལཝ་མས་པ་ལགས། ཨིན་དེ་ར་འབད་ས་ཅིག་རུང་ན་གཞོན་ལཱ་གཡོག་མེད་པའི་གི་ཚད་གཞི་འདི་བལྟ་བ་ཅིན་བརྒྱ་ཆ་ལས་17ཟེརཝ་ད་འདི་ཚ་གྱང་ལང་དགོ་པའི་གནས་སྟངས་ཨིན་ཟེར། འདི་དང་གཅིག་ཁར་ལུ་ད་ལྟ་བཤལ་གྱི་ནང་ལུ་ཏེ་ད་ཅི་ནཱ་གི་དཔལ་འབྱོར་གྱི་ལོ་རྒྱུས་ཅིག་ཐོན་དེས་པ། ལྟ་བཤལ་གྱི་ནང་ལུ་ར་འབད་དེ་འབད་རུང་དུས་ཅི་སྤྱི་ལོ་2025འདི་འགོ་བཙུགས་པའི་གི་ལྟ་བཤལ་གྱི་གྱངས་ཁ་བལྟ་བ་ཅིན་ཏེ་གྱངས་ཁ་འདི་25000དེ་ཅིག། ད་ད་རེས་ཀྱི་ང་བཅས་ར་དབྱིན་ཟླ་བདུན་མཇུག་མ་བསྡུ་ཅིག་གི་བར་ན་གི་གྱངས་ཁ་བལྟ་བ་ཅིན་ ཏེ་ང་བཅས་ར་ལྟ་བཤལ་ཏེ་ནང་འཁོད་བྱོན་བྱོན་མི་གི་གནས་སྟངས་བལྟ་བ་ཅིན་ཏེ་གྱངས་ཁ་ལས་འབད་རུང་767,000ལྷགཔ་ཅིག་འབད་འབདཝ་ད་ཡར་དྲག་འདི་འགྱོ་དེས་ལགས། འདི་གིས་བཏུབ་ག་ཟེར་བ་ཅིན་འདི་མི་བཏུབ་ཟེར་ཞུ་ནི་ལགས། ནཱ་ལས་ཕར་འབད་རུང་ང་བཅས་ར་འཆར་གཞི་རྩོམ་སྟེ་འབད་རུང་ག་ཅི་ར་འབད་རུང་ཏེ་རྒྱལ་ཁབ་ནང་ལུ་མི་དབང་མངའ་ཞབས་མཆོག་གི་ཐུགས་ཀྱི་དགོངས་བཞེད་ནང་ལུ་ཏེ་འོག་ལས་ཕར་འཆར་གཞི་བཟོ་འགྱོ་ནི་རྐྱངམ་རྐྱངམ་ཅིག་མ་གཏོགས་གསརཔ་སྦེ་ཐེབས་སྦེ་ལྷབ་དགོཔ་ག་ནི་མིན་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་དམིགས་བསལ་སྦེ་ར་རྒྱལ་ཡོངས་ཚོགས་སྡེ་གི་དབང་དུ་ལུ་བཏང་པ་ཅིན་ད་ང་བཅས་ར་གི་མ་གཞི་གི་འདི་ལོ་ངོ་ལྔ་གི་གནས་ཡུན་ནང་ལུ་བཙག་འཐུ་ལས་གྲུབ་སྟེ་གི་སྦེ་ནཱ་ལྷོདཔ་ཅིག་ལོ་ལྔ་གི་འཆར་གཞི་བཟོ་ནི་ཡོད་ཟེར་ཞུ་ནི་ལགས། ང་བཅས་འདི་འཛིན་སྐྱོང་གི་ཁེ་དབང་མེད་ནི་འདི་གིས་སྦེ་ཏེ་འདི་ནང་ལུ་ང་བཅས་ར་ཏེ་ག་ར་བསྐྱར་ཞིབ་ཀྱི་ཁྲིམས་དོན་གྱི་འགན་ཁུར་ཙང་ཙ་འབད་ནི་འདི་གིས་སྟབས་གཅིག་ལུ་ལོ་ལྔ་གི་འཆར་གཞི་བཟོ་ད་པ་ཁྱད་མིན་ནུག་པ་ལགས། དེ་ལས་འབདན་ཏེ་ཚོགས་ཐེངས་རེ་རེ་མཇུག་བསྡུཝ་ད་ལུ་ང་བཅས་ར་ལོ་ལྔ་གི་འཆར་གཞི་བཟོ་མི་འདི་ནང་ལུ་གཙོ་རིམ་སྒྲིག་དགོཔ་ཡོད་པ་ཅིན་བར་ན་ལས་ཏེ་ཚབས་ཆེན་གྱི་གནས་སྟངས་བཙུགས་དགོཔ་ཡོད་པ་ཅིན་ཨ་ནི་ཚུ་བཙུགས་ཅི་བཙུགས་ཅི་ར་འགྱོ་སྦེ་འབདཝ་ད་ལུ་མདང་ཞག་ང་བཅས་ར་ཚོགས་ཐེངས་35པ་མཇུག་བསྡུ་ཅི། ཉིན་གྲངས་གསུམ་གྱི་འཆར་གཞི་གི་ཞལ་འཛོམས་འདི་ཚོགས་ཅི་ཟེར་ཞུ་ནི། ཨ་ནཱ་ཚོགས་ཏེ་སྦེ་འབདཝ་ད་ལུ་ང་བཅས་ར་ཚོགས་ཆུང་ཡོངས་བསྡོམས་ཀྱི་བདུན་ཡོད། ཨིན་རུང་དམིགས་བསལ་གྱི་ཚོགས་ཆུང་ལྔ་ལུ་ཏེ་ང་བཅས་ད་ཅི་ནཱ་གིས་ཞུ་དོ་བཟུམ་སྦེ་ར་ཏེ་ཕྱག་ལཱ་གི་བགོ་བཀྲམ་འདི་ཚུ་སྔོན་མ་བསྐྱར་ཞིབ་རྒྱལ་ཁབ་ནང་ལུ་གནས་སྟངས་ཚབས་ཆེན་འདི་ཚུ་གནང་སྟེ་གི་སྦེ་མཛད་ཅི་ག་ཟེར་བ་ཅིན་ལེ་ཤ་ར་མཛད་ཅི་ལགས། འདི་ཚུ་གི་གྲོས་འདེབས་འདི་ཚུ་གཞུང་ལུ་ཕུལ་ཏེ་གི་སྦེ་ཡོད། ད་འདི་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་པའི་གི་ས་གོ་ནང་ལས་ཕར་མི་སེར་ལུ་ཕན་ཐོགས་པའི་གི་གྲོས་འདེབས་འདི་ཚུ་ག་དེ་སྦེ་ངོས་ལེན་གྲུབ་ཅི་ག། ཏེ་ནངས་པ་གནངས་ཚེ་ཚོགས་ཐེངས་36པ་མ་རནམ་པའི་གི་ཉིན་གྲངས་30གི་སྔོན་མ་ལས་ལས་སྡེ་དང་ལས་ཁུངས་ཏེ་ལྷན་ཁག་འདི་ཚུ་གིས་སྦེ་ང་བཅས་ལུ་འགྱོ་དགོ་ཟེར་ཞུ་ནི་ལགས། ད་ད་ལྟོ་དམིགས་བསལ་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་ར་གི་འདི་ནང་ལུ་མི་མང་སྙན་སེང་གི་ལས་རིམ་ཁག་གཉིས་དེ་ཅིག་ཡོད་ཟེར་ཞུ་ནི། འགོ་འདྲེན་འཐབ་ནི། འགོ་འདྲེན་འཐབ་ནི་གི་འཆར་གཞི་ཁག་གཉིས་དེ་ཅིག་ཡོད། དེ་བཟུམ་སྦེ་ང་བཅས་ར་ད་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་གཟུགས་ཁམས་འདི་མས། འདི་རུང་ང་བཅས་ར་མངའ་བདག་རིན་པོ་ཆེ་གི་བཀའ་སློབ་ལྟར་དུ་སྦེ་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་གནང་སྟེ་ར་ཨིན། དེ་ར་འབད་ས་ཅིག་རུང་ད་ས་གནས་ཐམས་ཅད་ཁ་ལས་ཕར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ་ཡོདཔ་ད་ལུ་འདི་ནང་ལུ་ཧེང་སྐལ་ར་ལེགས་ཤོམ་སྦེ་ཕུལ་དགོ་པའི་གི་གནས་སྟངས་བཟོ་ནི་གི་དོན་ལུ་ང་བཅས་ཀྱི་མི་མང་གསོ་བའི་གི་ལས་སྡེ་ནང་ལས་ཕར་ལུ་བསྐྱར་ཞིབ་ཀྱི་འགན་ཁུར་ཅིག་བསྣམས་ཏེ་གི་སྦེ་ང་བཅས་ཚོགས་ཆུང་ཅིག་གིས་སྦེ་ཧ་ལམ་ཅིག་རྫོང་ཁག་དཔེ་ཁོ་བརྒལ་ཏེ་གི་སྦེ་གྲོས་བསྟུན་ཞལ་འཛོམས་ཚོགས། ང་བཅས་ར་དབུ་ཁྲིདཔ་འདི་ཚུ་དང་མཇལ་ཏེ་གི་སྦེ་ཨ་ནི་གྲ་སྒྲིག་རྐྱབ་དོ་ཟེར་ཞུ་ནི་ལགས། མི་མང་སྙན་སེང་འདི་ཨ་ནི་ མེན་ལགས། འདི་མི་མང་སྙན་སེང་འདི་སོ་སོ་སྦེ་ར་ཡོད་ལགས། ད་ལྟོ་འདི་ང་བཅས་ཀྱི་གསོ་བའི་གི་ཞབས་ཏོག་ལུ་བསྐྱར་ཞིབ་ཀྱི་འགན་ཁུར་ཅིག་ཨ་ནི་གཙོ་རིམ་སྒྲིག་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་ཏེ་ང་བཅས་ར་གི་ཁ་ཐུག་ལས་གཞན་མི་ཅིག་ག་ཅི་ཡོད་གོ་ཟེར་བ་ཅིན་ད་རྒྱལ་ཁབ་འདི་ཆུང་སུ་ཅིག་ར་འབད་འདི་ནང་ལུ་ཏེ་རྒྱུ་སྟོབས་འདི་གནམ་མེད་ས་མེད་ཅིག་མེད། མང་ཤོས་ར་ཏེ་ང་བཅས་ར་ཆུ་ལས་བརྟེན་པའི་གི་ཏེ་ལས་འགུལ་འདི་ཚུ་ནང་ར་འབད་འབདཝ་ད་གནམ་གཤིས་འགྱུར་བ་ལས་བརྟེན་ཏེ་གི་སྦེ་མ་འོངས་རྒྱལ་ཁབ་ནང་ལུ་ཐོ་ག་དེ་སྦེ་ཕོག་འོང་ག། ཏེ་ཨ་ནི་བཟུམ་འབད་འབདཝ་ད་ཆུ་འདི་ཚུ་ང་བཅས་ཀྱིས་འཛིན་སྐྱོང་འཐབ་ནི། དེ་ལས་ང་བཅས་ཀྱི་གནམ་གཤིས་གནས་སྟངས་འདི་ཚུ་ག་དེ་སྦེ་འཛིན་སྐྱོང་འཐབ་སྟེ་གི་སྦེ་ནཱ་ལས་ཕར་གདོང་ལེན་འདི་ཚུ་སེལ་ཏེ་ང་བཅས་འཕྲལ་ཕུགས་གཉིས་ལུ་ཕན་པའི་གི་བསྐྱར་ཞིབ་ཀྱི་ཏེ་གནས་སྟངས་ཅིག་བཙུགས་ཏེ་གི་སྦེ་ད་ཨ་ནི་ང་བཅས་ར་ཚོགས་ཆུང་ཅིག་གིས་སྦེ་འགོ་འདྲེན་འཐབ་སྟེ་གི་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མར་ལས་ང་བཅས་ར་དད་པ་གཉིས་པ་གི་དཀའ་ངལ་འདི་ཚུ་ཏེ་ང་བཅས་ཀྱིས་དྲི་བཀོད་ཀྱི་མཛད་རིམ་འདི་འགོ་འདྲེན་འཐབ་འཐབ་ས་ར་སྡོད་འོང་། འདི་བཟུམ་སྦེ་ཏེ་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལས་ཕར་འབད་མི་གི་ཏེ་ཐའི་ལེནཌ་རྒྱལ་ཁབ་དང་གཅིག་ཁར་ལུ་ཏེ་མདང་ཞག་གི་ཏེ་ང་བཅས་ར་སྤྱི་ཚོགས་བཞི་པའི་གི་ཚོགས་ཐེངས་གསུམ་པ་ནང་ལུ་ཆ་འཇོག་གྲུབ་པའི་གི་ཐའི་ལེནཌ་རྒྱལ་ཁབ་དང་ང་བཅས་ར་འབྲུག་རྒྱལ་ཁབ་གཉིས་ཀྱི་བར་ན་གི་ཚོང་འབྲེལ་གྱི་ལམ་འདི་ཚུ་ཏེ་ལེགས་ཤོམ་སྦེ་སེལ་ནི་ཏེ་ཡར་ལས་ཆ་འཇོག་གྲུབ་སྟེ་གི་སྦེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལྷོད་དེ་གི་སྦེ་ཡོད། འདི་ཚུ་ང་བཅས་ཀྱིས་ཚོགས་ཆུང་ལུ་ཕུལ་ཏེ་གི་སྦེ་ད་འདི་བསྐྱར་ཞིབ་འདི་ཚུ་འགོ་བཙུགས་དོ་ཟེར་ཞུ་ནི་ལགས། ཏེ་མ་གཞི་གི་འདི་ཚ་གྱང་འདི་ལེ་ཤ་ར་འདུག། ཨིན་དེ་ར་འབད་ས་ཅིག་རུང་བཅུད་བསྡུ་བ་ཅིན་ད་ནཱ་ལས་ཕར་གཙོ་རིམ་སྒྲིག་སྟེ་གི་སྦེ་ང་བཅས་ར་གི་ཧོངས་ལས་འཐུས་ཤོར་མེདཔ་སྦེ་ར་ཏེ་རྩ་འགེངས་ནི་གི་ཐབས་ལམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི། མི་མང་སྙན་སེང་ཁག་གཉིས་འགོ་འདྲེན་འཐབ་ནི་སྦེ་ཡོད་ཟེར་བཀའ་གནང་མི་འབད་མི་ཅིག་ཨ་ནི་མི་མང་སྙན་སེང་གི་ག་ཅི་དང་ག་ཅི་གུ་སྦེ་འགོ་འདྲེན་འཐབ་ནི་ཨིན་ན་ཟེར་མི་ཅིག། ལགས། མ་པ་ད་ལྟོ་ང་བཅས་ཀྱི་དོན་ཚན་འདི་ར་འདི་ཐད་ཀར་ད་འདི་དང་འདི་འབད་ནི་ཟེར་མི་ཅིག་འདི་བཀོད་དེ་གི་སྦེ་ཡོད། དེ་ར་འབད་རུང་ད་འདི་ཚུ་ང་བཅས་ཀྱིས་གྲོས་བསྟུན་ཞལ་འཛོམས་འབད་འབདཝ་ད་འཕྲལ་འཕྲལ་འགྱུར་བ་ཡང་འགྱོ་ནི་འདུག་ལགས། ཏེ་ཁ་ཙ་གི་ཚབས་ཆེན་འདི་ཏེ་ད་རིས་ཚབས་ཆེན་བཟུམ་སྦེ་མི་ཚུགས་པས། ཨ་ནི་འབདཝ་ད་གཅིག་འདི་ང་བཅས་ར་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་མཛད་པ་མཛད་བཞིན་དུ་འགྱོ་སྦེ་འབདཝ་ད་རང་བཞིན་གནས་སྟངས་འདི་ཏེ་སྒྲིང་སྒྲིང་སྦེ་ར་བཞག་དགོ་པའི་གི་དཀའ་ངལ་ཅིག་འདུག་ཟེར། ལོགས་གཅིག་ལས་རང་བཞིན་གནས་སྟངས་འདི་སྲུང་སྐྱོབ་འབད་དགོ་པས། ལོགས་གཅིག་ལས་མཐུན་རྐྱེན་འདི་དགོ་པས་འབདཝ་ད་ཨ་ནི་གཉིས་ཀྱི་བར་ན་གྲོས་མཐུན་འདི་ག་དེ་སྦེ་འབདཝ་དྲག་ག་ཟེར་བའི་གི་གནས་སྟངས་ཅིག་ཨ་ནི་སྦེ་འགྱོ་དོ་ཟེར་ཞུ་ནི་ལགས། དེ་ལས་གཉིས་པ་སོངམ་ད་ལུ་ད་འདི་དཔལ་འབྱོར་དང་རིགས་འབྲེལ་བའི་གི་ར་ཨིན། ང་བཅས་ར་ད་ཚོང་ལཱ་འདི་ཚུ་མཛད་དེ་འབད་རུང་ག་ཅི་ར་འབད་དེ་འབད་རུང་འདི་གི་ཏེ་མཐུན་རྐྱེན་འདི་ཚུ་དང་མར་ལས་དགོ་མི་གི་གནས་སྟངས་འདི་དང་ང་བཅས་ཀྱིས་གནང་མི་གི་གནས་སྟངས་འདི་དུམ་གྲ་རེ་ཨ་ནི་སྦེ་འགྱོ་སྦེ་འབདཝ་ད་འདི་ཚུ་གི་ནང་ལུ་ཏེ་ང་བཅས་ཀྱིས་བཟོ་གྲྭ་འབད་དེ་འབད་རུང་འདྲ། འདི་བཟུམ་སྦེ་མཐའ་ཟུར་ལས་ཕར་གྱི་ང་བཅས་ཀོ་ཊེཇ་ཨིན་ཌསི་ཊི་རི་ཟེར་མས་པ་ལགས། ཨ་ནི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་འདི་ཚུ་ཕུལ་དགོ་པའི་གི་གནས་སྟངས་འདི་ཚུ་ད་ལྟོ་འཐུས་མི་ཚུ་གི་ཁ་ཐུག་ལས་འདི་ད་ཨ་ནི་ཚུ་ཏེ་བཏུབ་པས་ཟེར་མནོ་བའི་གི་དོན་ཚན་འདི་ཚུ་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་འདི་ང་བཅས་ཀྱི་མི་མང་སྙན་སེང་འདི་གོ་སྒྲིག་མ་འཐབ་པའི་གི་ཏེ་དུས་ཚོད་དུམ་གྲ་ཅིག་གི་སྔོན་མ་ལས་ཏེ་ང་བཅས་ར་གི་ཧོངས་ལས་ད་དོན་ཚན་ལེ་ཤ་ཡོད་མི་ནང་ལས་གཙོ་རིམ་འདི་ག་འགྱོ་འོང་ག་ད་ལྟོ་ང་གིས་ཏན་ཏན་ཅིག་ཏེ་ནཱ་ལུ་ཞུ་མི་ཤེས་ཟེར་ཞུ་ནི། ལགས་སོ། མི་རྗེ་གི་ཁ་ཐུག་ལས་ད་མི་མང་སྙན་སེང་རིམ་པ་གཉིས་འགོ་འདྲེན་འཐབ་ནི་ཡོད་པའི་གི་ཁར་ལུ་གཙོ་རིམ་དག་པ་ཅིག་མ་ཚད་གསལ་བོ་སྦེ་བཀའ་དྲིན་བསྐྱངས་ཡི་ཟེར་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་འདི་དམངས་གཙོའི་རིང་ལུགས་ནང་ལུ་གཙུག་སྡེ་ག་ར་གི་མཉམ་འབྲེལ་འདི་ཁག་ཆེ་ཏོག་ཏོ་སྦེ་མཇལཝ་ཨིན་པས་ཟེར། དེ་གི་ནང་དོན་ནི་ལས་ཁྲིམས་བཟོ་གི་ག་ནི་བ་དབུ་འཕང་མཐོ་བའི་གི་གཙུག་སྡེ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གཉིས་ཀྱི་མཉམ་འབྲེལ་འདི་མེད་ཐབས་མེདཔ་ཅིག་སྦེ་ར་མཇལཝ་ཨིན་པས་ཟེར། ཏེ་རེ་ཆེ་སྐབས་རང་ཡང་བརྡ་བརྒྱུདཔ་ཅིག་སྦེ་ཕྱག་ཞུ་མི་ཅིག་སྦེ་རང་གི་ཁ་ཐུག་ལས་འགན་ཁུར་ཅིག་འབག་ཨ་ནི་སྦེ་མཇལ་འབདཝ་ད་ལུ་དུམ་གྲ་ཅིག་མཉམ་འབྲེལ་ཅིག་མེད་དོ་བཟུམ་སྦེ་དཔྱེ་འབདན་འདས་པའི་གི་ཚོགས་བཞུགས་ནང་ལུ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ན་ཧིང་གི་ཚོགས་བཞུགས་ནང་ལུ་ར་གྲོས་དོན་ཅིག་ཕུལ། ཏེ་གཙོ་རིམ་གོང་འཕེལ་མ་དངུལ་ཅིག་དགོ་པས་ཟེར། དགོ་པ་གིས་མ་ཚད་དུས་ཅི་གྲོས་དོན་གུ་གསུང་གྲོས་གནང་སྟེ་གི་སྦེ་ཕྱག་ཞུ་གྲུབ། རྒྱལ་ཡོངས་ཚོགས་སྡེ་ནང་ལྷོདཔ་ད་ལུ་ཏེ་མི་བཏུབ་པས་ཟེར། རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་རྒྱབ་ཁུངས་ག་དེ་སྦེ་ར་བཀོད་ལོག་ཡར་བཏང་སྟེ་གི་སྦེ་འབད་རུང་ཡར་སྐར་ཆ་གཅིག་གཉིས་ཅིག་བ་བརྒལ་མི་དགོ་པས་ཟེར། སླབ་ཐུབ་ཅིན་རོགས་ག་ཡར་ནཱ་འབད་མི་འདི་ར་གསུང་གྲོས་ཐག་བཅདཔ་མས་ཟེར། གྲོས་ཐག་དེ་སྦེ་བྱུང་འབདཝ་ད་ལུ་ཝའི་རྒྱལ་ཡོངས་ཚོགས་སྡེ་འདི་དགོཔ་ཅིག་ཡོད་ག་མས་ཟེར་གྱི་དོགས་པ་རེ་ཆགསཔ་མས། མ་གཞི་འདི་ཚུ་བློ་མགུ་འདོགས་པའི་གི་མནོ་བསམ་ཨིན་པས་ལགས། ཨིན་རུང་གནས་སྟངས་ཨ་ནི་བཟུམ་མཇལཝ་ད་ལུ་ཏེ་ཨ་ནི་སྦེ་མནོ་བསམ་བཏངམ་མས་ཟེར། ཨ་ནི་གུ་ལྷོདཔ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གིས་མ་བཏུབ་པས་ཨིན་པས། རྒྱལ་ཡོངས་ཚོགས་འདུ་གིས་བཏུབ་པས་ཨིན། ལོག་ཅིག་ཁ་ལས་གསུང་གྲོས་ཀྱི་རིམ་པ་ཚུ་ཉནམ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོ་ཟེར། རྒྱལ་ཡོངས་ཀྱི་དམིགས་ཡུལ་སྒྲུབ་ནི་ནང་ལུ་ང་བཅས་ག་ར་དམིགས་ཡུལ་གཅིག་ཨིན་ཟེར། དམིགས་པ་གཅིག་ཨིན་ཟེར་ག་ར་གིས་དེ་སྦེ་གསུངམ་མས་ཟེར། དེ་བར་མེནམ་བཟུམ་སྦེ་ཨ་ནི་བཟུམ་མའི་གི་ཚོར་སྣང་ཡང་བྱུང་ཨིན་པས་ཟེར། ཨ་ནི་བཟུམ་མའི་གི་གནས་སྟངས་རེ་བྱུང་འབདཝ་ད་ཚོགས་ཁང་ཕན་ཚུན་གཉིས་ཀྱི་དབུ་ཁྲིདཔ་ལུ་གནམ་མེད་ས་མེད་རག་ལསཔ་མས་ཟེར། མི་རྗེ་ཚོགས་དཔོན་དང་མི་རྗེ་ཁྲི་འཛིན་གྱི་བར་ན་གསུང་གྲོས་རེ་ག་དེ་སྦེ་གནང་དོ་ག་ཟེར། འཐུས་མི་ཚུ་གི་ནང་འཁོད་ནང་མཉམ་འབྲེལ་དང་གཅིག་གཅིག་ལུ་རྒྱབ་སྐྱོར་རེ་ག་དེ་སྦེ་འབད་དོ་ག་ཟེར། གཅིག་གཅིག་ལུ་རྒྱབ་སྐྱོར་དང་མཉམ་འབྲེལ་འབད་དགོ་ཟེརཝ་ད་སྲིད་ཀྱི་དབང་ལུ་ཐལ་ནི་མེན་པས། ངན་ལྷད་ཀྱི་དབང་ལུ་ཐལ་ནི་མེན་པས། དགག་བཤེར་དང་ཚད་མཉམ་གྱི་སྒོ་ལས་སྦེ་རྒྱལ་ཁབ་ལུ་ཕན་པའི་གི་ཐག་ཅིག་ག་དེ་སྦེ་བཅད་མ་ཚུགས་པར་ལུས་དོ་ག་ཟེར། ལན་མཇུག་ཁར་ལྷོདཔ་ད་ལུ་ཏེ་སྟབས་མ་བདེཝ་མི་སྡེ་གི་བར་ན་ལུ་ཨ་ནི་བཟུམ་མའི་གི་གནས་སྟངས་ཐོན་འབདཝ་ད་ཝའི་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་ཟེར་འབད་མི་ཡང་ཐོན་དོ་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་མི་རྗེ། ལགས། བཀའ་དྲིན་ཆེ་ལགས། ད་མ་པ་ནཱ་གི་ད་ལྟོ་གི་དྲི་བ་གི་དམིགས་བསལ་ནང་དོན་འདི་འབད་བ་ཅིན་ད་ཚོགས་ཁང་ཕན་ཚུན་གཉིས་ཀྱི་མཉམ་འབྲེལ་གྱི་ཐོག་ལས་མས་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ཏེ་གཞན་མི་རྒྱལ་ཁབ་ནང་འབད་བ་ཅིན་ཚོགས་ཁང་གོངམ་དང་འོགམ་ཟེར་འབོ་སྲོལ་འདུག་ལགས། ཏེ་ང་བཅས་ར་ནཱ་ལུ་འདི་ཏེ་ཚོགས་ཁང་ཕན་ཚུན་གཉིས་ཟེར་འབོ་དགོ་མི་འདི་དབུ་ཁྲིདཔ་བཟུམ་ང་བཅས་ར་མངའ་བདག་རིན་པོ་ཆེ་བཞུགས་པ་ལས་བརྟེན་སྤྱི་ཚོགས་ནང་ལུ་མངའ་བདག་རིན་པོ་ཆེ་གི་མངའ་འོག་ལུ་སྦེ་ཏེ་ང་བཅས་ཚོགས་ཁང་ཕན་ཚུན་གཉིས་ཏེ་རང་རང་སོ་སོ་གི་འགན་ཁུར་འདི་ཚུ་ཏེ་བཅའ་ཁྲིམས་ཏེ་དམིགས་བསལ་སྦེ་ར་ཡོད་པ་ལས་བརྟེན་ཏེ་འདི་ལུ་ཚོགས་ཁང་ཕན་ཚུན་གཉིས་ཟེར་བརྗོད་དོ། ད་ང་བཅས་ར་ལེགས་ཤོམ་སྦེ་ར་མཇལ་བལྟ་བ་ཅིན་ཏེ་གཞན་མི་རྒྱལ་ཁབ་ནང་ལས་ཕར་གྱི་ཚོགས་ཁང་གཉིས་ཀྱི་བར་ན་གི་འབྲེལ་བ་འདི་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཚོགས་ཁང་ཕན་ཚུན་གཉིས་ཏེ་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་འདུ་གི་འབྲེལ་བ་ང་བཅས་ཀྱིས་ཏེ་དུམ་གྲ་ཅིག་ག་བསྡུར་འབད་བལྟ་བ་ཅིན་གནམ་དང་ས་གི་ཁྱད་པར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཏེ་དཔྱེ་བཟངམ་བཟུམ་ཅིག་སྦེ་ར་ཏེ་དེ་སྦེ་མཇལ་དོ་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་རུང་ཡང་ཏེ་མ་གཞི་གིས་ང་བཅས་སྲིད་དང་མཐའ་འབྲེལ་ཨིན་ལགས། ང་བཅས་ཀྱི་སྲིད་དང་མཐའ་འབྲེལ་ཏེ་ང་བཅས་ར་གི་འགན་ཁུར་འདི་ཚུ་ཡང་ང་བཅས་ར་གི་བཅའ་ཁྲིམས་2008ཅན་མ་ལྟར་དུ་སྦེ་ར་ཏེ་ཕྱག་ཞུ་དགོ། འདི་བཟུམ་སྦེ་ང་བཅས་ར་ཚོགས་ཁང་ནང་ལུ་ཚོགས་ཐེངས་ཀྱི་སྐབས་ལུ་འབད་དེ་འབད་རུང་ཡང་ང་བཅས་ར་གི་སྲིད་བྱུས་དང་ལམ་ལུགས་འདི་ཚུ་གསུང་གྲོས་གནངམ་ད་ལུ་ཡང་ང་བཅས་ར་གི་སྒྲིག་གཞི་ཏེ་2016ཅན་མ་ལྟར་དུ་སྦེ་ར་འགྱོ་དགོ་ཟེར་ཞུ་ནི། ད་འདི་ཅོག་གཅིག་སྦེ་ར་རུང་རྒྱལ་ཡོངས་ཚོགས་འདུ་ནང་ལུ་ཡང་ཏེ་ཁོང་ར་གི་བཅའ་ཁྲིམས་དང་ཏེ་སྒྲིག་གཞི་འདི་ཚུ་ཏེ་བྱ་བའི་གནད་སྤྱོད་འདི་ཚུ་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ད་དང་ཞག་གི་ཏེ་ནཱ་གི་ད་ཅི་དཔེ་བཟུམ་ཅིག་སྦེ་ཏེ་ད་གཙོ་རིམ་གོང་འཕེལ་མ་དངུལ་གྱི་སྐོར་ལས་གསུང་གནང་སྟེ་ཏེ་འདི་ནང་འདི་གནམ་མེད་ས་མེད་འབྲེལ་བ་ཡོདཔ་བཟུམ་སྦེ་ར་ཨིན་ལགས། འབྲེལ་བ་གཞན་མི་བ་ལྷགཔ་སྦེ་ཡོདཔ་བཟུམ་སྦེ་ར་ཨིན་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ད་འདི་ནང་ལུ་ཚོགས་ཁང་ཕན་ཚུན་གཉིས་ཀྱིས་ད་ང་བཅས་གསུང་གྲོས་གནང་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ར་བཅའ་ཡིག་ལས་བཅའ་ཁྲིམས་ལུ་འགྱུར། བཅའ་ཁྲིམས་འདི་ཚོགས་ཁང་གཅིག་ནང་ལས་ཏེ་འཕྲི་སྣོན་འདི་ཚུ་དུམ་གྲ་རེ་ཏེ་ཞལ་འཆམ་རེ་མ་བྱུང་པར་བྱུང་འབད་རུང་འདི་སྤྱི་ཚོགས་ལྷན་བཞུགས་ཟེར་ ཏེ་ནཱ་ལུ་ཚོགས་ཆུང་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འཐུས་མི་ལྔ་དེ་ཅིག་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་བདུན་དེ་ཅིག་འབདཝ་ད་ལུ་ཡོངས་བསྡོམས་ཀྱི་འཐུས་མི་12ཀྱིས་སྦེ་ཏེ་མཉམ་འབྲེལ་ཚོགས་ཆུང་ཅིག་ཚོགས་ཏེ་གིས་སྦེ་ད་འདི་གི་སྙན་ཞུ་འདི་ཚུ་ང་བཅས་ར་སྤྱི་ཚོགས་ལྷན་བཞུགས་ནང་ཕུལ་ཏེ་གིས་སྦེ་ར་ཏེ་མ་བཏུབ་བཏུབ་སྦེ་འགྱོ་སྦེ་འབདཝ་ད་ལུ་ད་ཡོདཔ་ཅིག་ལས་ཏེ་ད་འདི་ནང་ལུ་ང་བཅས་གསུང་གྲོས་གནངམ་ད་ལུ་ཏེ་ད་ཞལ་འཆམ་ང་བཅས་ཀྱིས་མ་བྱུངམ་ཟེར་ཐད་ཀར་དོན་ཚན་སྦོམ་གུ་མི་བྱུང་པ་ལགས། ཏེ་རང་རང་སོ་སོ་ད་ཡར་གྱི་འདི་འགྲོ་རྒྱལ་ཡོངས་ཚོགས་འདུ་མས། སྲིད་དང་གཅིག་ཁར་འབྲེལ་བ་ཡོད་མི་མས། ཏེ་འདི་རང་རང་སོ་སོ་འཐུས་མི་47འདུག། ཏེ་ང་བཅས་མར་ཏེ་སྲིད་དང་མཐའ་འབྲེལ་སྦེ་འབད་ཡར་སོངམ་ད་ཏེ་དུམ་གྲ་ར་འདི་དེ་སྦེ་འགྱོ་འོང་ཟེར་ཞུ་ནི་ལགས། ག་ར་ཅོག་གཅིག་སྦེ་ཡར་སོང་པ་ཅིན་ཏེ་ཁྲེ་ཁྲེ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་ཏེ་ཡར་སྲིད་ནང་ལུ་འཛུལ་སོངམ་མེན་ན་མནོ་བའི་གི་སྣང་བ་ཤར་ཏེ་འོང་ཟེར་ཞུ་ནི་ལགས། འདི་ཚུ་ཨ་ནེ་སྦེ་དུམ་གྲ་རེ་ང་བཅས་ར་ཏེ་བཅོ་ཁ་རྐྱབ་དགོ་པའི་གི་གནས་སྟངས་རེ་ཐོན། ཏེ་འདི་ནང་ལུ་ཞལ་འཆམ་མ་བྱུང་སྦེ་འབད་བ་ཅིན་ཏེ་མི་སེར་ངལ་རངས་དགོ་ཟེར་ཞུ་ནི། ཨ་ནི་འབདཝ་ད་ཏེ་དང་ཞག་གི་འདི་ར་འདི་ང་བཅས་ར་འདི་ནང་ཞལ་འཆམ་མ་བྱུང་སྦེ་མེན་པར་མཇུག་གི་དགོ་པའི་གི་གྲུབ་འབྲས་འདི་ང་བཅས་ར་ཚོགས་ཁང་ཕན་ཚུན་གཉིས་ཀྱིས་མནོ་དོ་བཟུམ་སྦེ་ར་བྱུང་ཚུགས་ནི་འདི་གིས་སེམས་དགའ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་འདི་གུ་ང་འཕྲོ་མཐུད་དེ་གིས་སྦེ་གཞན་ག་ནི་མི་ཞུ་ཟེར། ལོག་ཤུལ་ལས་ཚོགས་ཁང་ཕན་ཚུན་གཉིས་ཀྱི་དབུ་ཁྲིདཔ་ཚུ་གཅིག་ཁར་སྦེ་འཛོམས་འབདཝ་ད་ལུ་ལོག་གྲོས་བསྡུར་གྱི་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གི་ཁ་ཐུག་ལས་ནཱ་མི་རྗེ་ཁྲི་འཛིན་གྱིས་གསུངས་མི་ཚུ་སེམས་ཁར་བཞག་སྟེ་གིས་སྦེ་ང་བཅས་ར་གི་འཐུས་མི་ཚུ་ལུ་གུས་ཞབས་དང་ངོས་ལེན་ཕུལ་དགོཔ་ཡང་ཁག་ཆེ་ནི་བཟུམ་སྦེ་ཨ་ནེ་སྦེ་མཇལཝ་ཨིན་པས་ཟེར། ད་རིས་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་དགུ་པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མ་ཡིང་ཨར་ཨའི་ཟེར་བའི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རང་ཟླ་བརྒྱད་པའི་སྔར་སྲོལ་འབུམ་ཐེར་ཚེས་10གནང་སྲོལ་ཡོད་མི་འདི་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་ཀྱི་བར་ཆད་བཟློག་ཐབས་དང་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་བརྟན་ཅིང་སངས་རྒྱས་ཀྱི་བསྟན་པ་ཡུན་རིང་གནས་ཐབས་དང་འཛམ་གླིང་གི་དམག་འཁྲུག་ཞི་ཐབས་སྒོས་སུ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་དང་ལྷག་པར་དུ་སྤུ་ན་ཁ་ཆ་འོག་གི་མི་སེར་ཡོངས་ཀྱི་རྐྱེན་ངན་བར་ཆད་ཚུ་བཟློག་ཐབས་ལུ་དམིགས་ཏེ་སློབ་མ་ཆེན་གཟིམ་དཔོན་དང་སློབ་རྩེ་གཟིམ་དཔོན་དབུ་བཞུགས་ཐོག་ཡར་ཞུ་དམངས་དང་ཕོ་ཆུ་ལྡུམ་རའི་སློབ་གྲྭ་ནང་ལས་ཞལ་གྲངས་100ཙམ་གྱིས་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་བརྒྱད་པའི་ཚེས་6ལུ་འབུམ་བཀྲ་ཤིས་བསྐྱལ་ནི་དང་ཚེས་7དང་8 9ཉིནམ་གསུམ་གྱི་རིང་ཀུན་ར་ཆེན་མོའི་ནང་ལུ་ཚེས་10གསུང་ཆོག་ཚུ་གནང་ནི། རང་ཟླ་བརྒྱད་པའི་ཚེས་10སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་2ལུ་རྒྱབ་སྐྱོར་ཞབས་དྲུང་དག་སྣང་མའི་གསུང་ཆོག་དང་ཉི་མ་ཆུ་ཚོད་11ལུ་མི་མང་ལུ་སྔར་བཞིན་ཞབས་དྲུང་དག་སྣང་མའི་ཚེ་དབང་དང་ནང་རྟེན་མཇལ་ཁ་ཚུ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་དབང་ཞུ་བར་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་10དང་སྐར་མ་30ལུ་རྫོང་གི་མདོ་ཆེན་ནང་འཛོམས་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་དེ་ནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10ཐམ་དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Prime Minister Tshering Tobgay calls for international action to eliminate lead exposure in children at UN General Assembly High Level Week. Global Peace Prayer Festival to feature Vajrayana prayers, bringing together all sects of Vajrayana Buddhism and other traditions. And lack of safety measures along Paro's Nemjo Highway sparks concern after dozens of accidents involving vehicles, pedestrians and animals. And now the details. Bhutan's first national blood lead level survey has revealed that 76% of young children have unsafe levels of lead in their blood. Acknowledging the urgency, Prime Minister Tshering Tobgay addressed global leaders at a high-level event at the 80th UN General Assembly in New York today. He highlighted Bhutan's swift response and called for urgent international action to eliminate childhood lead poisoning. He also reiterated Bhutan's commitment to eliminate childhood lead exposure. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead absorption. We know that global support is essential to succeed at scale. To country representatives in this room, I urge you, make lead a priority. Take immediate action and raise your voice in every international and regional forum. The YDF Hall in Thimphu came alive today with laughter, music, and the vibrant spirit of inclusion as the Disabled People's Organization of Bhutan and the Wangyal Institute for the Deaf hosted a fundraising event. This is to mark the International Week of the Deaf and the International Day of Sign Languages. From 11 in the morning, the balcony of the hall buzzed with food stalls run by the members of the deaf community. Visitors lined up for steaming dumplings and snacks prepared by the members. So, for this Deaf Week, I woke early in the morning, I cooked and prepared. and then we have, like, food stalls there. I prepared momo, and then there are many people coming here. They bought, I sold, so I'm happy. Further, games such as dart, balloon shooting, ball toss, and many more prepared by the deaf community kept the visitors engaged. The one-day program, priced at 200 ngultrum per ticket, aimed at raising funds and also raising awareness of deaf culture. It also highlighted the abilities of Bhutan's deaf community. Volunteers from various colleges and organizations such as YPA, students from Service with Care and Compassion Initiative or SCCI Plus clubs in Paro, and the College of Natural Resources joined the event. རང་གིས་ད་ཕྲང་སྟེ་ར་ཞུ་དགོ། ཆ་རོགས་འདི་རྐྱབ་ཅི་ག་ནི་འབད་མི་ཚུགས་པས་ལགས། ཨིན་དེ་ར་འབད་ཅི་རུང་། To be honest, we haven't been able to do much. However, we have contributed by selling tickets and preparing food and game stalls. Additionally, many youth volunteers are helping in their own little ways, demonstrating unity and inclusivity. སྟོན་པའི་གི་ཏེ་གོ་སྐབས་ཅིག་ཨ་ནི་བཟུམ་སྦེ་མཇལ་ཚུགསཔ་ཅིག་ཞུ་ནི་ལགས། An interpreter highlighted the challenges in Bhutanese deaf community, such as limited access to tertiary education, lack of workplace opportunities, and communication barriers in public services. When we make it inclusive for the deaf, it is always the language. So when we have a community, society speaking the same language, so we can break that barrier. And another is, like, we have to put in places like colleges and schools and other services where they are accessible for the deaf people. A participant highlighted what he believed would make the biggest difference. So the support that we need is, like, empowerment, and then, like, we hope that the Deaf Organization of Bhutan will be independent one day. The day-long celebration culminated in a live fundraising concert in the evening. In Bhutan, it is estimated that more than 2% of the population have some form of hearing loss. This is Kinley Bidha for BBS News. The second day of the Bathing Carnival Bhutan Festival, which is happening in Pemagatshel, started at 6 p.m. today. The Industry, Commerce and Employment Minister and the opposition leader inaugurated the Tibeb Park, which will be handed over to the people. Later, the Pemagatshel Lamnepe performed a cleansing ceremony with hundreds of people gathered to receive blessings and take a shower, marking the blessed rainy day. It was followed by an open swimming competition and other water-based events, with winners having the chance to win prizes. The festival will end tomorrow. Bhutan is gearing up for the two-week Global Peace Prayer Festival this November. A key feature of the festival is the inclusive Vajrayana Buddhist Global Peace Prayer in Thimphu, bringing together all sects of Vajrayana Buddhism and other Buddhist traditions. The festival will also feature the profound Kala Chakra empowerment, also known as the Prayer for World Peace. So far, over 60 eminent Buddhist masters have confirmed their participation. The Vajrayana Buddhist Global Peace Prayer will be conducted at the Changlimithang ground from 4th till 10th of November. The prayers will be conducted in the languages preferred by devotees. The Buddhist community, though we belong to different traditions, different methods or different way of practices, however, we share a collective efforts, a commitment, which is aimed in general for the preservation of Buddha Dharma, and also it is for a common aspiration that contributes for the nation building. This spiritual gathering will begin on the 4th of November with Jabzhi Dechok ritual at Kuensel Phodrang alongside Vajrayana prayers at Changlimithang in Thimphu. འཛམ་གླིང་ཞི་བདེ་གི་ཏེ་སྨོན་ལམ་འདི་ང་བཅས་ར་ཆ་ཁྱབ་ཀྱིས་ད། The Global Peace Prayer Festival aims to bring universal peace in the short term, while in the long run, it seeks to help participants attain enlightenment. Therefore, it is crucial to take part in these events and offer prayers for the well-being of all sentient beings. སེམས་ཅན་གྱི་འགྲོ་དོན་རྒྱ་ཆེ་དྲགས་སྦེ་འབྱུང་ནི་གི་ཏེ་བསྔོ་བ་དང་སྨོན་ལམ་ མཚམས་བཞག་དགོ། ད་གནམ་མེད་ས་མེད་ཁག་ཆེ་དྲགས་ཨིན། During a talk on the festival in the capital yesterday, a story on Lord Indra's realm once facing chaos and unrest was shared. Seeking answers, the deities approached Lord Buddha, who explained that the turmoil was caused by the harm of four Maras, bringing misfortune. In Buddhism, the word Mara is often considered a metaphor of the inner defilements, desires, temptations, and illusions. The Buddha then advised Jabzhi Dechog ritual, after which peace and harmony was restored. And since then, the ritual has been performed to overcome such challenges. This Jabzhi Gyab is particularly a kind of the ritual in generally to ward off misfortunes and obstacles, natural disasters, wars and conflict among nations, and also it particularly in general or in wider sense for universal peace and happiness for the nation, people and sentient being. Meanwhile, His Holiness the Je Khenpo will preside over the three-day Kala Chakra from 12th till 14th of November. Meaning the wheel of time, it was taught by Buddha Shakyamuni. Kala Chakra illustrates how everything is interconnected, the body, the mind, the earth, and even the stars. Kala Chakra being one of the supreme tradition or the teachings of the Buddha has been preserved through unbroken lineages, from generations to generation, from successive lineage holders to one, to until the present promulgator who is going to preside the Kala Chakra initiation. Meanwhile, a Vajraguru recitation will take place coinciding with His Majesty the Fourth Druk Gyalpo's birthday on 11 November at Changlimithang. Preparations are also underway for 400 offerings, including effigies, ritual cakes, miniature stupas, and butter lamps, which will be set up at Kuensel Phodrang in Thimphu. The festival will conclude with His Holiness conferring nuns' ordination or Gelongma vows to nuns from 15th till 19th of November at Tselu Maphe in Thimphu. Kinzang Lhaden, BBS News. People in Dagana's Laja Gewog are looking forward to a new bypass connecting their Gewog to Wangdue Phodrang Tsirang Highway. Without a bypass, it takes over 5 hours to reach the highway currently. The bypass is expected to not only shorten the journey but also provide better road conditions. The new road will connect almost all the 21 villages of Laja and Sankha Gewogs with Taksha of the Wangdue Phodrang. The road will ease transportation of vegetables to town and in accessing healthcare services, which is currently challenging due to the long hours of travel. हामीलाई दुःख चाहिँ के को छ हाम्रो गेवकमा भने चाहिँ The one problem we have is it is difficult to deliver vegetables, and also when we are sick, it is hard to travel. बिमारीहरू यहाँनिर कोही दुख बिमार हुँदाखेरि ཏེ་ཐག་རིང་འབད་ནི་མངམ་དཀའ་ངལ་འདི་ཉིནམ་ཟཝ་ད་ལུ་ཚེ་ཚེ་འདི། Since the road is far, the vegetables rot by the time we arrive to sell them in the market. When we are not able to sell them, we incur losses. This is because the sun dries them up during the long journey. ང་བཅས་ལམ་ཁ་ལས་འགྱོཝ་ད་ར་སྐམ་འགྱོཝ་མས་པ་ལགས་ཚེ་ཚེ་འདི་ཚུ་འདི། ད་ང་བཅས་ར་ན་ཚ་ཅིག་གི་སྐོར་ལས་འབད་དེ་འབད་ཟེར་ཅི་རུང་ཏེ་འདི་མ་ཚད་ཅིག་དོ་རུང་ཨ་ནི་ང་བཅས་ར་གི་ཚོང་འབྲེལ་ལགས། For our medical checkup and business, about four or five vehicles travel to Thimphu weekly. The new road will benefit these ventures and it will bring lots of opportunities to the people. མི་སེར་ཚུ་ལུ་ཏེ་འོང་འབབ་འབོར་ཆེ་ཏོག་ཏོ་འོང་ནི་གི་གོ་སྐབས་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། About 30 million ngultrum has been allocated for the construction of the road. A preliminary feasibility study has been conducted. The district administration will conduct a detailed study next month. The construction is expected to start by the end of this year. ད་ལྟོ་གི་ལམ་འདི་ང་བཅས་ནཱ་རྒེད་འོག་ལས་སྦེ་གཙང་ཁ་ཅིག། To reach Thimphu, we have to travel via Tsangkha Gewog and then Sunkosh, which is about 85 kilometers long. But if we construct the new road from Balung, it will be only 29 kilometers. It will be a difference of about 56 kilometers. 56 དེ་ཅིག་གིས་ཐུང་ནི་མས་ཟེར་ཞུ་ནི་ཨིན་ལགས། He added that there are several sacred sites in the Gewog attracting hundreds of visitors every year. With the new road, people expect improved livelihoods and smoother rides. Singye Dema, BBS News. Concerned over frequent accidents, residents of Paro are urging authorities to install proper safety infrastructure along the 4-kilometer highway stretch from the district court to Lamgo. They say measures such as street lights, speed bumps, pedestrian walkways and zebra crossings are urgently needed to make the busy road safer for commuters, pedestrians and cattle. The highway connecting Paro town to Drugyel, highlighted in blue on the map, caters to a high volume of traffic, including office goers, students, taxis, buses, tourists, and cattle. In total, 62 accidents along the stretch were recorded in the past 5 years. These included 17 single vehicle accidents, 17 two vehicle collisions, 16 vehicle animal collisions, nine hit and run cases, and three pedestrian accidents. The lack of infrastructure, such as designated pedestrian lanes, forces individuals to walk along the edge of the road, often in close proximity to speeding vehicles. Cattle walk freely on the busy highway, blocking traffic and risking collisions with vehicles. The situation worsens after sunset. This is what the road looks like from the driver's seat. Visibility drops significantly due to the absence of street lights. Drivers say they are compelled to use low beam headlights to avoid blinding oncoming traffic, which results in poor visibility. On the other hand, they say using high beams impairs the vision of oncoming drivers. This has led to growing concerns about the safety of both commuters and pedestrians. Residents and regular commuters are calling for immediate intervention from relevant authorities. ད་མང་ཆེ་ཤོས་ཅིག་ད་ཕྱི་རུ་གནམ་མེད་ས་མེད་གཟབ་གཟབ་འབད་དགོ་པའི་ཁར་ལུ་ཏེ་ང་བཅས་ Most accidents happen at night, but even daytime driving is risky. We urgently need speed bumps and street lights, especially for night travel. ད་ཨ་ནི་མེ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་མས་ལགས། མར་ལས་མར་ག་རི་ཅིག་འོང་འབདཝ་ད་ལུ་ང་བཅས་ནཱ་ལས་འགྱོ་འབདཝ་ད་ལུ་དེ་ལས་ཏེ་ལམ་བདའ་སྟེ་ཏེ་ནོར་འདི་ཚུ་དང་རྟ་འདི་ཚུ་ཨ་ནི་སྦེ། When cars approach from the opposite direction, we cannot see the cattle and horses along the roadside. At night, with headlights glaring, visibility drops to zero. Street lights would make a huge difference. ཏེ་ད་ལམ་བདའ་སྟེ་སི་ཊིརིཊ་ལའིཊ་ཟེར་ད་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་རྟ་འདུག་ཟེར་ང་བཅས་མཐོང་ནི་མས་པ་ལགས། སྟབས་མ་བདེཝ་གཉིས་བྱུངམ་མས་ལགས་འདི་ནང་ལུ་ལགས། ཏེ་དང་པ་སེམས་ཅན་འདི་ཚེ་འདས་ཡར་སོང་སྟེ་འདི་ལུ་ལས་ཅིག་བྱུངམ་མས་སྨོ་ལགས། It is a lose-lose situation for drivers. If you hit a cattle, the owner demands compensation, and you still have to pay to fix your own car. ཏེ་ངེས་པར་དུ་ཁོ་རའི་ག་རི་འདི་མེདཔ་བཏངམ་མས། ཁོ་རའི་ག་རི་འདི་ཁོ་ར་གིས་བཟོ་དགོ་པས་ལགས། ཏེ་ཨ་ནི་འབདཝ་ད་དཀའ་ངལ་འདི་ཨ་ནེམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། Police say they conduct speed checks and inspections regularly, noting accidents have declined in the past 2 years. However, residents argue that the highway still poses risks. Officials said no formal discussions have been held yet regarding the construction of new infrastructure along the stretch. With no concrete decision yet on installing safety infrastructure, police urged drivers to remain cautious, citing speeding, drunk driving as major causes of accidents on the stretch. For Karma Samten Wangda in Paro, this is Kipchu for BBS News. In a move to make school meals healthier and more nutritious, cooks and mess in-charges from schools and colleges in Chukha came together at the College of Science and Technology recently for a training. It not only equipped them with practical skills but also raised awareness on food security and nutrition. The training is aimed at enhancing skills in preparing nutritious meals while also improving institutional food planning. Officials from the Department of Agriculture stressed the importance of food safety, sustainable food production, and balanced nutrition in schools and institutions. Participants were not only given theoretical insights but also hands-on experience in preparing balanced and nutritious meals. The training was initiated by the Japan Alumni Association of Bhutan in collaboration with the Health Ministry, College of Science and Technology, and Japan International Cooperation Agency. བཞེས་སྒོ་གི་རིགས་འདི་ཚུ་མཁོ་སྒྲུབ་འབད་བའི་སྐབས་སུ་ལུ་ཟས་བཅུད་ཀྱི་རིགས་འདི་ག་དེ་སྦེ་མཁོ་སྒྲུབ། Aside from preparation, a balanced diet and nutritious food planning is very important. This is important not just at schools and institutions, but also at individual homes. One should plan what to eat and prepare varieties of nutritious food. ཟ་ནི་ན་ཟས་བཅུད་ཧམ་པ་སྦེ་ཟ་གཟུགས་ཁར་ཕན་པའི་གི་ཟས་བཅུད་ཟ་ནི་ན་དེ་གི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། Bhutanese dish is delicious, but I would be better to add more vegetable to jajur and curry. And protein also please take more, like meat and chana and soya chana. And please take balanced diet, not only little amount vegetable curry. So please take more variety of food. We were not aware of how important it is to prepare nutritious food. We knew very little about eating a variety of healthy foods and the importance of food preparation. But this training was eye-opening, giving us a lot of knowledge. The participants were trained in preparing meals using local vegetables and meat, focusing on proper food handling, preparation techniques, and institutional meal planning strategies. For Kinley Dema in Chhukha, this is Kipchu for BBS News. Bhutan's under-17 boys ended their SAFF Championship campaign with a 1-0 win over the Maldives in Sri Lanka yesterday. Bhutan scored the only goal in the 10th minute from a penalty. The Maldives had a chance to level with a penalty in the final minute, but the Bhutanese goalkeeper saved it to secure the victory. Despite the result, both Bhutan and the Maldives exited the tournament. The semi-finals on Thursday will see Bangladesh face Pakistan and India play Nepal. The final is set for Saturday. Incredible work. This young man. Save. A reminder of the headlines. Prime Minister Tshering Tobgay calls for international action to eliminate lead exposure in children at UN General Assembly High-Level Week. Global Peace Prayer Festival to feature Vajrayana prayers, bringing together all sects of Vajrayana Buddhism and other traditions. And lack of safety measures along Paro's Nimru Highway sparks concern after dozens of accidents involving vehicles, pedestrians and animals. In the weather forecast, mostly cloudy weather with light rainfall is expected over the country during the next 3 days. Most places in the country are very likely to experience thunderstorms with mild wind gusts during this period. That's all from the newsroom. For news and updates, visit our website bbs.bt or follow us on social media. Thank you for joining us. See you next time. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. The Druk Air Corporation Limited announces that the interview for the post of cabin cleaner and written test for trainee engineer will be held on 25th of September 2025. Candidates must present their citizenship identity card in original, failing which they will not be allowed to sit for the interview and written test. Please visit Druk Air website www.drukair.com.bt for venue, time and other details. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 AM and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stance. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations, and hypervigilance is also a sign of mental, I don't want to say illness, but really, it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship, because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it, because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, Just your personal opinion. extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the, one is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, so do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. Properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, though they know who I am, and they can fix me. And there are instances that people have come after me. And that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, oh, nothing will happen to me. Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think, when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral. The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, wow, the world has come to me. And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish, and you've really not done anything to the person who is sending you these comments. It's anonymous, right? Yeah, and anonymous. Many of them. No, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange, or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, and you don't have to, like, my Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So now, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself. The Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, If it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at Any particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the policymakers? So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, Thank you so much for joining us. We'll see you next time. Thank you so much. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective gewog or thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. The Druk Air Corporation Limited announces that the interview for the post of cabin cleaner and written test for trainee engineer will be held on 25th of September 2025. Candidates must present their citizenship identity card in original, failing which they will not be allowed to sit for the interview and written test. Please visit Druk Air website www.drukair.com.bt for venue, time and other details. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 AM and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Prime Minister Tshering Tobgay calls for international action to eliminate lead exposure in children at UN General Assembly High Level Week. Global Peace Prayer Festival to feature Vajrayana prayers, bringing together all sects of Vajrayana Buddhism and other traditions. And lack of safety measures along Paro's Nemju Highway sparks concern after dozens of accidents involving vehicles, pedestrians and animals. And now the details. Bhutan's first national blood lead level survey has revealed that 76% of young children have unsafe levels of lead in their blood. Acknowledging the urgency, Prime Minister Tshering Tobgay addressed global leaders at a high-level event at the 80th UN General Assembly in New York today. He highlighted Bhutan's swift response and called for urgent international action to eliminate childhood lead poisoning. He also reiterated Bhutan's commitment to eliminate childhood lead exposure. We will build on these actions through a national task force that will set and enforce standards for lead in products, soil, water, and the environment. We will also establish a surveillance system to test blood levels for pregnant women and children, especially in the high-risk areas. And we will continue mass awareness campaigns to prevent lead exposure, alongside education on healthy nutrition for children and pregnant women to reduce lead absorption. We know that global support is essential to succeed at scale. To country representatives in this room, I urge you, make lead a priority. Take immediate action and raise your voice in every international and regional forum. The YDF Hall in Thimphu came alive today with laughter, music, and the vibrant spirit of inclusion as the Disabled People's Organization of Bhutan and the Wangyal Institute for the Deaf hosted a fundraising event. This is to mark the International Week of the Deaf and the International Day of Sign Languages. From 11 in the morning, the balcony of the hall buzzed with food stalls run by the members of the deaf community. Visitors lined up for steaming dumplings and snacks prepared by the members. So, for this Deaf Week, I woke early in the morning, I cooked and prepared, and then we have, like, food stalls there. I prepared momo, and then there are many people coming here, they bought, I sold, so I'm happy. Further, games such as dart, balloon shooting, ball toss, and many more prepared by the deaf community kept the visitors engaged. The one-day program, priced at 200 ngultrum per ticket, aimed at raising funds and also raising awareness of deaf culture. It also highlighted the abilities of Bhutan's deaf community. Volunteers from various colleges and organizations such as YPA, students from Service with Care and Compassion Initiative or SCCI Plus clubs in Paro, and the College of Natural Resources joined the event. རང་གིས་ད་ཕྲང་སྟེ་ར་ཞུ་དགོ། ཆ་རོགས་འདི་རྐྱབ་ཅི་ག་ནི་འབད་མི་ཚུགས་པས་ལགས། ཨིན་དེ་ར་འབད་ཅི་རུང་། To be honest, we haven't been able to do much. However, we have contributed by selling tickets and preparing food and game stalls. Additionally, many youth volunteers are helping in their own little ways, demonstrating unity and inclusivity. སྟོན་པའི་གི་ཏེ་གོ་སྐབས་ཅིག་ཨ་ནི་བཟུམ་སྦེ་མཇལ་ཚུགསཔ་ཅིག་ཞུ་ནི་ལགས། An interpreter highlighted the challenges in Bhutanese deaf community, such as limited access to tertiary education, lack of workplace opportunities, and communication barriers in public services. When we make it inclusive for the deaf, it is always the language. So when we have a community, society speaking the same language, so we can break that barrier. And another is, like, we have to put in places like colleges and schools and other services where they are accessible for the deaf people. A participant highlighted what he believed would make the biggest difference. So, the support that we need is, like, empowerment, and then, like, we hope that the Deaf Organization of Bhutan will be independent one day. The day-long celebration culminated in a live fundraising concert in the evening. In Bhutan, it is estimated that more than 2% of the population have some form of hearing loss. This is Kinley Bidha for BBS News. The second day of the Bathing Carnival Bhutan Festival, which is happening in Pema Gatshel, started at 6 p.m. today. The Industry, Commerce and Employment Minister and the opposition leader inaugurated the Tibet Park, which will be handed over to the people. Later, the Pema Gatshel Lamnepe performed a cleansing ceremony with hundreds of people gathered to receive blessings and take a shower, marking the blessed rainy day. It was followed by an open swimming competition and other water-based events, with winners having the chance to win prizes. The festival will end tomorrow. Bhutan is gearing up for the two-week Global Peace Prayer Festival this November. A key feature of the festival is the inclusive Vajrayana Buddhist Global Peace Prayer in Thimphu, bringing together all sects of Vajrayana Buddhism and other Buddhist traditions. The festival will also feature the profound Kalachakra empowerment, also known as the Prayer for World Peace. So far, over 60 eminent Buddhist masters have confirmed their participation. The Vajrayana Buddhist Global Peace Prayer will be conducted at the Changlimithang ground from 4th till 10th of November. The prayers will be conducted in the languages preferred by devotees. The Buddhist community, though we belong to different traditions, different methods or different way of practices, however, we share a collective efforts, a commitment, which is aimed in general for the preservation of Buddha Dharma, and also it is for a common aspiration that contributes for the nation building. This spiritual gathering will begin on the 4th of November with Jabzhi Dechok ritual at Kuensel Phodrang alongside Vajrayana prayers at Changlimithang in Thimphu. འཛམ་གླིང་ཞི་བདེ་གི་ཏེ་སྨོན་ལམ་འདི་ང་བཅས་ར་ཆ་ཁྱབ་ཀྱིས་ད། The Global Peace Prayer Festival aims to bring universal peace in the short term, while in the long run, it seeks to help participants attain enlightenment. Therefore, it is crucial to take part in these events and offer prayers for the well-being of all sentient beings. སེམས་ཅན་གྱི་འགྲོ་དོན་རྒྱ་ཆེ་དྲགས་སྦེ་འབྱུང་ནི་གི་ཏེ་བསྔོ་བ་དང་སྨོན་ལམ་མཚམས་སྦྱར་དགོ། གནམ་མེད་ས་མེད་ཁག་ཆེ་དྲགས་ཨིན། During a talk on the festival in the capital yesterday, a story on Lord Indra's realm once facing chaos and unrest was shared. Seeking answers, the deities approached Lord Buddha, who explained that the turmoil was caused by the harm of four Maras, bringing misfortune. In Buddhism, the word Mara is often considered a metaphor of the inner defilements, desires, temptations, and illusions. The Buddha then advised Jabzhi Dechok ritual, after which peace and harmony was restored. And since then, the ritual has been performed to overcome such challenges. This Jabzhi Gyab is particularly a kind of the ritual in generally to ward off misfortunes and obstacles, natural disasters, wars and conflict among nations, and also it particularly in general or in wider sense for universal peace and happiness for the nation, people and sentient being. Meanwhile, His Holiness the Je Khenpo will preside over the three-day Kala Chakra from 12th till 14th of November. Meaning the wheel of time, it was taught by Buddha Shakyamuni. Kala Chakra illustrates how everything is interconnected, the body, the mind, the earth, and even the stars. Kala Chakra being one of the supreme tradition or the teachings of the Buddha has been preserved through unbroken lineages from generations to generation, from successive lineage holders to one, to until the present promulgator who is going to preside the Kala Chakra initiation. Meanwhile, a Baza Guru recitation will take place coinciding with His Majesty the Fourth Druk Gyalpo's birthday on 11 November at Changlimithang. Preparations are also underway for 400 offerings, including effigies, ritual cakes, miniature stupas, and butter lamps, which will be set up at Kuensel Phodrang in Thimphu. The festival will conclude with His Holiness conferring nuns' ordination or Gelongma vows to nuns from 15th till 19th of November at Tselu Maphe in Thimphu. Kinzang Lhaden, BBS News. People in Dagana's Laja Gewog are looking forward to a new bypass connecting their Gewog to Wangdue Phodrang Tsirang Highway. Without a bypass, it takes over 5 hours to reach the highway currently. The bypass is expected to not only shorten the journey but also provide better road conditions. The new road will connect almost all the 21 villages of Laja and Sangkha Gewogs with Taksha of the Wangdue Phodrang. The road will ease transportation of vegetables to town and in accessing healthcare services, which is currently challenging due to the long hours of travel. हामीलाई दुःख चाहिँ के को छ हाम्रो गेवकमा भने चाहिँ The one problem we have is it is difficult to deliver vegetables, and also when we are sick, it is hard to travel. बिमारीहरू यहाँनिर कोही दुख बिमार हुँदाखेरि ཏེ་ད་རིས་འབད་ནི་མངམ་དཀའ་ངལ་འདི་ཉིནམ་ཟཝ་ད་ལུ་ཚེ་ཚེ་འདི། Since the road is far, the vegetables rot by the time we arrive to sell them in the market. When we are not able to sell them, we incur losses. This is because the sun dries them up during the long journey. ང་བཅས་ལམ་ཁ་ལས་འགྱོཝ་ད་ར་སྐམ་འགྱོཝ་མས་པ་ལགས་ཚེ་ཚེ་འདི་ཚུ་འདི། ད་ང་བཅས་ར་ན་ཚ་ཅིག་གི་སྐོར་ལས་འབད་དེ་འབད་ཟེར་ཅི་རུང་ཏེ་འདི་མ་ཚད་ཅིག་དོ་རུང་ཨ་ནི་ང་བཅས་ར་གི་ཚོང་འབྲེལ་ལགས། For our medical checkup and business, about four or five vehicles travel to Thimphu weekly. The new road will benefit these ventures and it will bring lots of opportunities to the people. མི་སེར་ཚུ་ལུ་ཏེ་འོང་འབབ་འབོར་ཆེ་ཏོག་ཏོ་འོང་ནི་གི་གོ་སྐབས་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། About 30 million ngultrum has been allocated for the construction of the road. A preliminary feasibility study has been conducted. The district administration will conduct a detailed study next month. The construction is expected to start by the end of this year. ད་ལྟོ་གི་ལམ་འདི་ང་བཅས་ནཱ་རྒེད་འོག་ལས་སྦེ་གཙང་ཁ་རྗེ་ To reach Thimphu, we have to travel via Tsangkha Gewog and then Sunkosh, which is about 85 kilometers long. But if we construct the new road from Balung, it will be only 29 kilometers. It will be a difference of about 56 kilometers. 56 དེ་ཅིག་གིས་ཐུང་ནི་མས་ཟེར་ཞུ་ནི་སྦེ་ལགས། He added that there are several sacred sites in the Gewog attracting hundreds of visitors every year. With the new road, people expect improved livelihoods and smoother rides. Singye Dema, BBS News. Concerned over frequent accidents, residents of Paro are urging authorities to install proper safety infrastructure along the 4-kilometer highway stretch from the district court to Lamgo. They say measures such as street lights, speed bumps, pedestrian walkways and zebra crossings are urgently needed to make the busy road safer for commuters, pedestrians and cattle. The highway connecting Paro town to Drugyel, highlighted in blue on the map, caters to a high volume of traffic, including office goers, students, taxis, buses, tourists, and cattle. In total, 62 accidents along the stretch were recorded in the past 5 years. These included 17 single vehicle accidents, 17 two vehicle collisions, 16 vehicle animal collisions, nine hit and run cases, and three pedestrian accidents. The lack of infrastructure, such as designated pedestrian lanes, forces individuals to walk along the edge of the road, often in close proximity to speeding vehicles. Cattle walk freely on the busy highway, blocking traffic and risking collisions with vehicles. The situation worsens after sunset. This is what the road looks like from the driver's seat. Visibility drops significantly due to the absence of street lights. Drivers say they are compelled to use low beam headlights to avoid blinding oncoming traffic, which results in poor visibility. On the other hand, they say using high beams impairs the vision of oncoming drivers. This has led to growing concerns about the safety of both commuters and pedestrians. Residents and regular commuters are calling for immediate intervention from relevant authorities. ད་མང་ཆེ་ཤོས་ཅིག་ད་ཕྱི་རུ་གནམ་མེད་ས་མེད་གཟབ་གཟབ་འབད་དགོ་པའི་ཁར་ལུ་ཏེ་ང་བཅས་ Most accidents happen at night, but even daytime driving is risky. We urgently need speed bumps and street lights, especially for night travel. ད་ཨ་ནི་མི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་མས་ལགས། མར་ལས་མར་ག་རི་ཅིག་འོང་འབདཝ་ད་ལུ་ང་བཅས་ནཱ་ལས་འགྱོ་འབདཝ་ད་ལུ་དེ་ལས་ཏེ་ལམ་བདའ་སྟེ་ཏེ་ནོར་འདི་ཚུ་དང་རྟ་འདི་ཚུ་ཨ་ནེ་སྦེ། When cars approach from the opposite direction, we cannot see the cattle and horses along the roadside. At night, with headlights glaring, visibility drops to zero. Street lights would make a huge difference. ཏེ་ད་ལམ་བདའ་སྟེ་སི་ཊ੍ރིཊ་ལའིཊ་ཟེར་ད་ཡོདཔ་བཟུམ་ཅིག་འབད་བ་ཅིན་ཏེ་ད་རྟ་འདུག་ཟེར་ང་བཅས་མཐོང་ནི་མས་པ་ལགས། སྟབས་མ་བདེཝ་གཉིས་བྱུངམ་མས་ལགས་འདི་ནང་ལུ་ལགས། ཏེ་དང་པ་སེམས་ཅན་འདི་ཚེ་འདས་ཡར་སོང་སྟེ་དེ་ལུ་ལས་ཅིག་བྱུངམ་མས་སྨོ་ལགས། It is a lose-lose situation for drivers. If you hit a cattle, the owner demands compensation and you still have to pay to fix your own car. ཏེ་གཉིས་པ་འདི་ཁོ་རའི་ག་རི་འདི་མེདཔ་བཏངམ་མས། ཁོ་རའི་ག་རི་འདི་ཁོ་ར་གིས་བཟོ་དགོ་པས་ལགས། ཏེ་ཨ་ནི་འབདཝ་ད་དཀའ་ངལ་འདི་ཨ་ནི་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། Police say they conduct speed checks and inspections regularly, noting accidents have declined in the past 2 years. However, residents argue that the highway still poses risks. Officials said no formal discussions have been held yet regarding the construction of new infrastructure along the stretch. With no concrete decision yet on installing safety infrastructure, police urged drivers to remain cautious, citing speeding, drunk driving as major causes of accidents on the stretch. For Karma Samten Wangda in Paro, this is Kipchu for BBS News. In a move to make school meals healthier and more nutritious, cooks and mess in-charges from schools and colleges in Chukha came together at the College of Science and Technology recently for a training. It not only equipped them with practical skills but also raised awareness on food security and nutrition. The training is aimed at enhancing skills in preparing nutritious meals while also improving institutional food planning. Officials from the Department of Agriculture stressed the importance of food safety, sustainable food production, and balanced nutrition in schools and institutions. Participants were not only given theoretical insights but also hands-on experience in preparing balanced and nutritious meals. The training was initiated by the Japan Alumni Association of Bhutan in collaboration with the Health Ministry, College of Science and Technology, and Japan International Cooperation Agency. བཞེས་སྒོ་གི་རིགས་འདི་ཚུ་མཁོ་སྒྲུབ་འབད་བའི་སྐབས་སུ་ལུ་ཟས་བཅུད་ཀྱི་རིགས་འདི་ག་དེ་སྦེ་མཁོ་སྒྲུབ། Aside from preparation, a balanced diet and nutritious food planning is very important. This is important not just at schools and institutions, but also at individual homes. One should plan what to eat and prepare varieties of nutritious food. ཟ་ནི་ན་ཟས་བཅུད་ཧམ་པ་སྦེ་ཟ་གཟུགས་ཁར་ཕན་པའི་གི་ཟས་བཅུད་ཟ་ནི་ན་དེ་གི་ལས་རིམ་འདི་ཨིན་ཟེར་ཞུ་ནི་ཨིན་ལགས། Bhutanese dish is delicious, but I would be better to add more vegetable to jajur and curry. And protein also please take more, like meat and chana and soya chana. And please take balanced diet, not only little amount vegetable curry. So please take more variety of food. We were not aware of how important it is to prepare nutritious food. We knew very little about eating a variety of healthy foods and the importance of food preparation. But this training was eye-opening, giving us a lot of knowledge. The participants were trained in preparing meals using local vegetables and meat, focusing on proper food handling, preparation techniques, and institutional meal planning strategies. For Kledem in Chukha, this is Kipchu for BBS News. Bhutan's under-17 boys ended their SAFF Championship campaign with a 1-0 win over the Maldives in Sri Lanka yesterday. Bhutan scored the only goal in the 10th minute from a penalty. The Maldives had a chance to level with a penalty in the final minute, but the Bhutanese goalkeeper saved it to secure the victory. Despite the result, both Bhutan and the Maldives exited the tournament. The semi-finals on Thursday will see Bangladesh face Pakistan and India play Nepal. The final is set for Saturday. Incredible work. This young man. Save. A reminder of the headlines. Prime Minister Tshering Tobgay calls for international action to eliminate lead exposure in children at UN General Assembly High-Level Week. Global Peace Prayer Festival to feature Vajrayana prayers, bringing together all sects of Vajrayana Buddhism and other traditions. And lack of safety measures along Paro's Nemju Highway sparks concern after dozens of accidents involving vehicles, pedestrians and animals. In the weather forecast, mostly cloudy weather with light rainfall is expected over the country during the next 3 days. Most places in the country are very likely to experience thunderstorms with mild wind gusts during this period. That's all from the newsroom. For news and updates, visit our website bbs.bt or follow us on social media. Thank you for joining us. See you next time. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87, per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective gewog or thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. The Druk Air Corporation Limited announces that the interview for the post of cabin cleaner and written test for trainee engineer will be held on 25th of September 2025. Candidates must present their citizenship identity card in original, failing which they will not be allowed to sit for the interview and written test. Please visit Druk Air website www.drukair.com.bt for venue, time and other details. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 AM and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when, you know, public platform. Like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship, because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's Because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. So we have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just, now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they just ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the, one is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. we don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? So are you saying the children should not be allowed to use the apps? Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. What do you mean not handled properly? What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, though they know who I am, and they can fix me. And there are instances that people have come after me. And that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, Anything critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think, when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really, that somebody will come. Do you still write? I mean, yeah, I mean, if there's something I feel very Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, what did you write about cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? Of course. And the words are going to have an impact. But I feel like when people are online, they just seem to forget that all decency and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral. The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish. And you've really not done anything to the person who is sending you these comments. It's anonymous, right? Yeah, and anonymous. There are many of them. No, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, right? And you don't have to, like, Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. Sonam, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to you know, legally regulate. Because this is a virtual space and it depends on which country you are in. As I told you, let's say you are in United States, you have the control over the entire corporate itself, the Instagram corporate or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyber bullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyber bullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the policymakers? So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. The Druk Air Corporation Limited announces that the interview for the post of cabin cleaner and written test for trainee engineer will be held on 25th of September 2025. Candidates must present their citizenship identity card in original, failing which they will not be allowed to sit for the interview and written test. Please visit Druk Air website www.drukair.com.bt for venue, time and other details. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 AM and it will be open on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ཧེ་མ་འགྱོ་མི་འདི་དང་ཤུལ་མ་འོང་མི་ཚུ་ཡུདཔ་ཧ་ལམ་མར་གཅིག་ཤུལ་གཉིས་ཤུལ་ཚ་སུ་ཅིག་སྦེ་དེ་ལས་ཏེ་མར་གླིང་གི་དེ་ལས་ཏེ་ས་ཆ་ནང་ལུ་འདྲ་འདྲ་ཚ་སུ་ཅིག་ཨིན་པས་ཟེར་ཨིན་པས་ལགས། དེ་ལས་ཏེ་དེ་ནང་ལུ་དམག་གི་རུ་སྒྲིག་ཟེར་བ་མེད། དེ་བ་ཅིག་ཁབ་ཏོ་རྐྱབ་ཅི་འོ་ཅི་ཨ་ནི་སྦེ་སྦེ་ཏེ་མར་ལྷོད་ཅི་ཨིན་ཟེར་ཨིན་པས་ལགས་ཕྱི་རུ། ད་གནམ་ནངསམ་ད་ལུ་དེ་ལས་ཏེ་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་སེང་ལྕམ་འབྲུག་མོ་གི་ཕོ་བྲང་ད་ཨ་ནི་བྱ་མཁར་ཟེར་མི་འདི་གི་ཤར་གྱི་ཏེ་ཨ་ནི་གི་རབ་གསལ་གྱི་སྒོ་གི་ནང་ལས་ཕར་འབད་ཞིནམ་སྐད་རྐྱབ་སྟེ་གི་སྦེ་དེ་ལས་འབོ་ཅི་ཨིན་ཟེར་མས་ལགས། ད་ཆུ་ཕར་གྱི་ལོགས་ལུ་སྡོད་པ་ཅིན་ཏེ་ཚུར་བཏང་མི་བཏུབ་པར་སྡོད་དོ་འདུག་སྨོ་ཤིག། ད་དེ་ཏེ་ཧོར་གྱི་དམག་གིས་ཏེ་ཤ་ཏེ་ཧེམ་ར་ནཱ་རྫོང་གི་སྦོ་ལོགས་ཁར་བཞག་མི་ཏེ་སེང་ལྕམ་འབྲུག་མོ་གིས། ད་ཨ་ནི་སྦེ་བཞག་སྟེ་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་སྐད་རྐྱབ་སྟེ་གི་སྦེ་འབོ་ཅི་ཨིན་ཟེར་ཨིན་པས་ལགས། སེང་ལྕམ་འབྲུག་མོ་ཟེར་སླབ་དོ་བཟུམ་སྦེ་ཨ་ཞེ་ཨ་ཞེ་སེང་ལྕམ་ཟེར། ཨ་ནི་སྦེ་བལྟཝ་ད་ལུ་སེང་ལྕམ་འབྲུག་མོ་འདི་ག་ཅི་ཟེར་མི་འདི་ཨིན་ན་ཟེར་ཤར་གྱི་རབ་གསལ་གྱི་སེ་གོལ་ཅིག་ཕར་ཕྱེ་བལྟཝ་ད་འབད་བ་ཅིན་ད་དེ་ལས་ཏེ་ཤན་པ་རྨེ་རུ་རྩེ་འདི་གིས་ཏེ་ནེའུ་ཆུང་མགྲོན་གཉེར་འདི་ཚུ་འཁྱིད་སྦེ་ཨ་ནི་སྦེ་མཐོང་ཞིནམ་ལས་ཝའི་ད་འབདན་ང་བཅས་ཀྱི་ཇོ་ཁོ་འདི་འགྱོ་མ་བཏུབ་པས་སྨ་རེ་ཟེར། ང་བཅས་ཀྱི་ལཱ་འགོ་འདི་འགྱོ་མ་བཏུབ་པས་ཟེར། ད་ནེའུ་ཆུང་འདི་གིས་ངེ་གི་ཚབ་མ་སྦེ་གོ་མ་ཆོད་པས་ཟེར་ཞིནམ་ད་ཧོར་གྱི་དམག་འདི་ཚུར་ལོག་ཨིནམ་ཧ་གོ་ཞིནམ་ལས་དེ་ལས་མོ་གནམ་མེད་ས་མེད་ཐུགས་མ་བདེ་ཁག་ཁ་སྦེ་ད་ཨ་ནི་སྦེ་འགྱོ་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་ནཱ་ལས་ཕར་ལུ་ཏེ་གླུ་ཅིག་བཏང་ཡི་ཟེར་མས། ཡ་ཟེར་ནཱ་ལས་ཉན་ད་ཟེར། སེང་ལྕམ་འབྲུག་མོ་ལགས་ཟེར། ད་ཧོར་གྱི་མི་མི་ཚ་བ་ལུ་རྟ་རྟ་ཚ་བ་ལུ་སྦེ་ཨ་ནི་སྦེ་འོང་དགོ་མི་འདི་རྩ་བ་ག་ལུ་ཐུགཔ་ཨིནམ་ཁྱོད་ཀྱིས་ཤེས་ཤེསཔ་འོང་ཟེར། ཡང་ཅིན་མ་ཅིན་ཧོར་ལུ་ཁྱོད་ར་གིས་ར་ཁས་བླངས་ཀྱི་ཐོག་ལས་སྦེ་དམག་རྐྱབ་མི་དགོ་པར་ ཧོར་ལུ་འགྱོ་ནི་ཅིག་ཁྱོད་ཀྱིས་འབད་ད་ཟེར། དེ་མེན་པ་ཅིན་ཁྱོད་ཀྱིས་མེན་ཟེར་ཁ་བཟེད་མ་བཏུབ་པ་ཅིན་ང་བཅས་ཀྱི་བྱ་མཁར་འདི་ཁྱོད་ཀྱི་ཕོ་བྲང་འདི་ཁྱོད་རའི་གི་གཟིམ་ཅུང་འདི་བརྡལ་ཏེ་གི་སྦེ་ང་བཅས་ཀྱིས་ཁྱོད་ཧོར་ལུ་འཁྱིད་ར་འཁྱིད་ནི་ཨིན་སྨ་རེ་ཟེར། ཧོར་ལུ་མ་འཁྱིད་པར་ཟེར་ཞིནམ་ཏེ་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་སེང་ལྕམ་འབྲུག་མོ་ལུ་གོ་བརྡ་སྤྲོད་པའི་གི་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ལྟོ་ཞུ་ཚར་མི་གླིང་གེ་སར་རྒྱལ་པོའི་གི་གཏམ་རྒྱུད་ནང་ལུ་ཨ་ཁུ་ཁྲོ་ཐུང་གིས་ཏེ་བརྡ་དང་སྦྲགས་ཏེ་སྦེ་ཡི་གུ་བཏང་མི་དེ་ཧོར་གུར་དཀར་གྱི་གཟིམ་ཁྱིམ་ནང་ལས་ལོ་རྒྱུས་ལེ་ཤ་ཐོན་ཏེ་ཧོར་གྱི་ཤན་པ་བཞི་དང་དམག་དང་གཅིག་ཁར་ཏེ་ལོག་གླིང་ལུ་ལྷོད་དེ་སྦེ་ཤན་པ་རྨེ་རུ་རྩེ་གིས་ཏེ་སེང་ལྕམ་འབྲུག་མོ་ལུ་ཏེ་གླུ་ཅིག་བཏང་མི་ཚུན་ཞུ་ཚརཝ་ཨིན། བཀའ་དྲིན་ཆེ། ད་ད་ལྟོ་གཏམ་རྒྱུད་ཀྱི་ལས་རིམ་ནང་ལུ་ཏེ་གླིང་གེ་སར་རྒྱལ་པོའི་གཏམ་རྒྱུད་འདི་ཏེ་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཉིནམ་ཆུ་ཚོད་2་གཏོང་དོ་ཡོད་ལགས། ཏེ་ད་ད་ལྟོ་ཆུ་ཚོད་2་ལས་སྦེ་འགོ་བཙུགས་ཏེ་ཏེ་ད་མ་ཆུ་ཚོད་6་ཚུན་ཚོད་ཀྱི་རིང་ལུ་ཏེ་ལས་རིམ་ཚུ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་བཀྲ་ཤིས་ཆོས་སྐྱིད་ཀྱི་ཁ་ཐུག་ལས་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་སྙན་གསན་གནང་མི་ག་ར་ལུ་ཏེ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་ལྟོ་ཆུ་ཚོད་2་ཀྱི་ལས་རིམ་འདི་འབད་བ་ཅིན་ཏེ་རྩ་ཁྲིམས་ཆེན་མོའི་ལས་རིམ་ཨིན་མས་ལགས། ཏེ་འདི་ནང་ལུ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་4་ལས་9་ཚུན་གྱི་ལས་རིམ་འདི་ཕུལ་དོ་གསན་གནང་།